ܒܫܝܢܐ ܐܬܝܬܘܢ ܥܠ ܚܘܪܙܐ ܕܫܒܥܐ ܒܕܒܚ ܐܕܠܝܠܐ، ܗܘܝܬܘܢ ܒܣܝܡ̈ܐ ܩܕ ܐܬܝܬܘܟܘܢ ܡܢ ܓܒܐ ܕܫܘܬܦܘܬܐ، ܩܒܘܠܘܟܘܢ ܝܘܚ ܒܫܝܢܐ. ܡܢ ܩܕܡ ܚܘܪܙܢ ܫܪܐ، ܒܥܝܚ ܚܕܟܡܐ ܡܚܒܪܝܬܐ ܩܪܚ ܠܘܟܘܢ ܡܢ ܡܕܝܢܬܐ ܕSan Jose ܘܡܢ Santa Clara County. ܩܕܡܝܬܐ ܒܐܬܝܐ ܝܠܗ ܡܢܢ ܡܢ ܡܝܩܪܬܐ Representative Anna Eshoo، ܣܒܒ ܚܕ minor hip surgery ܐܝܬ ܗܘܐ ܠܐ ܡܨܐ ܗܘܐ ܐܕܠܝܠܐ ܡܡܛܝܐ ܗܘܐ ܠܗ ܓܢܗ، ܐܝܢܐ ܚܕ letter ܩܬܢ ܦܝܫܬܐ ܝܠܗ ܟܬܝܒܬܐ، ܐܢܐ ܐܕܝܐ ܒܩܪܝܢ ܠܗ ܒܝܕ Anna Eshoo. Dear friends, you have my best wishes as you gather today to commemorate the 104th anniversary of the Assyrian genocide and the 100th anniversary of the Assyrian exile from Urmi. Today serves as a memorial for those who gave their lives in the pursuit of freedom, justice, and liberty for the Assyrian people. Today's anniversaries commemorate issues of significant personal and historical importance for all of us. So many of my family members were persecuted for their Christian faith and were forced to flee their homes to survive the cruelties perpetuated against them, and it's why I've consistently stood as a staunch advocate of humanitarian efforts and Assyrian recognition in Congress. We must raise awareness of these tragedies and look to those Assyrians who once again face oppression and persecution. Now more than ever, we need to come together and advocate on their behalf. Let's use today as an opportunity to observe a time of renewal, rededication, and recommitment to our people's great ideals. Thank you for your faith, your advocacy, your leadership, and your commitment to our critical cause, and may God bless our people always. Warm regards, Representative Anna Eshoo. ܐܝ ܡܚܒܪܬܐ ܕܬܪܝ ܒܐܬܝܐ ܝܠܗ ܡܢ ܓܒܐ ܕSanta Clara County. ܒܥܝܚ ܡܕܟܪܚ ܠܘܟܘܢ ܩܕ ܫܒܬܐ ܕܒܐܬܝܐ ܝܠܗ ܝܘܡܐ ܕܬܠܬܒܫܒܐ، August 15th، ܣܥܬ ܕ4 ܓܘ Santa Clara County ܦܝܫܬܐ ܒܕܘܝܐ ܡܘܚܒܪܬܐ ܩܕ ܐܗܐ ܝܪܚܐ ܝܠܗ ܝܪܚܐ ܕAssyrian Memorial Month. ܐܝܓܗ ܕܣܗܕܢ ܕܗܘܝ ܡܘܕܟܪܐ ܓܘ county ܩܐ ܚܕ ܝܪܚܐ. ܗܪ ܒܕܗܝ ܥܕܢܐ ܐܢ ܐܙܠܝܬܘܢ ܓܘ county building ܡܢ ܐܕܝܐ، ܩܐ ܣܗܡܐ ܕܦܝܫܐ ܕܐܗܐ ܝܪܚܐ، ܚܕ public display ܐܝܬܠܢ، ܐܪܒܥܐ ܕܐܢܝ infographics ܩܕ ܡܕܟܘܪܐ ܝܢܐ 100 ܫܢ̈ܐ ܕܩܛܠܐ ܦܪ̈ܝܫܐ ܦܪ̈ܝܫܐ ܩܕ ܦܝܫܐ ܝܢܐ ܗܘܝܐ ܩܐ ܒܢܝ̈ ܐܘܡܬܢ. ܐܢ ܐܝܬܠܘܟܘܢ ܥܕܢܐ، ܫܒܬܐ ܕܒܐܬܝܐ ܝܠܗ ܪܒܐ ܒܬ ܚܕܚ ܐܢ ܐܬܝܬܘܢ ܥܠ Santa Clara County، ܗܪ ܒܕܗܝ ܥܕܢܐ ܐܢ ܥܕܢܐ ܠܐ ܗܘܝ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ، ܐܝܡܢ ܕܐܙܠܝܬܘܢ ܓܘ ܕܐܗܐ ܝܪܚܐ ܐܗܐ public display ܒܬ ܚܙܝܬܘܢ ܠܗ. ܐܕܝܐ ܚܘܪܙܢ ܫܪܚ ܠܗ ܒܪܘܡܪܡܐ. ܦܩܕܝܬܘܢ. ܐܕܝܐ، ܥܠ ܐܝܩܪܐ ܕܣܗܕ̈ܐ، ܐܢ ܒܣܡܐ ܠܘܟܘܢ ܚܕ ܕܩܝܩܐ ܒܬ ܢܛܪܚ ܠܗ ܕܫܠܝܘܬܐ. ܗܘܝܬܘܢ ܒܣܝܡ̈ܐ. ܫܡܥܚ ܚܕܐ ܙܡܪܬܐ ܐܚܪܬܐ ܒܝܕ choir، ܘܚܪܬܐ ܒܬ ܛܠܒܚ ܡܢ ܩܫܐ ܠܘܪܢܣ ܢܡܬܘ ܨܠܘܬܐ ܩܕܡܝܬܐ ܒܬ ܨܠܝ ܠܗ ܩܬܢ. ܩܕܡ ܕܐܗܐ ܙܡܪܬܐ، ܦܝܫܐ ܙܡܝܪܬܐ، ܒܥܝܢ ܚܕ ܢܘܗܪܐ ܟܪܝܐ ܩܬܘܟܘܢ ܝܗܒܢ. ܟܡܐ ܫܢ̈ܐ ܡܩܕܡ ܐܕܝ، 11 ܫܢ̈ܐ ܡܩܕܡ ܐܕܝ، ܐܚܘܢܢ ܢܝܢܘ ܚܕܐ ܡܫܘܚܬܐ ܟܬܝܒ ܠܗ ܒܫܡܐ ܨܠܘܬܐ ܕܐܘܡܬܐ، ܨܠܘܬܐ ܕܚܐܪܘܬܐ ܕܐܘܡܬܐ. ܡܫܘܚܬܐ ܐܚܟܝ ܫܦܝܪܬܐ ܝܗܘܐ، ܩܫܐ ܦܪܝܕܘܢ ܐܝܣܚܩ ܚܕ music ܪܒܐ ܫܦܝܪܬܐ ܥܠܘܗ ܡܘܬܝ ܠܗ. ܗܡܙܡܢ ܕܠܐܟܐ ܩܕ ܒܬ ܫܡܥܝܬܘܢ ܠܗ ܡܢ solo ܚܬܢ ܒܝܠܡܐ ܒܬ ܙܡܪܐ ܠܗ ܘchoir ܘܢܝܘ ܗܪ ܬܢܝܬܐ ܒܬ ܥܒܕ ܠܗ. ܒܬ ܫܡܥܝܬܘܢ ܚܕܟܡܐ ܡܬܠ̈ܐ ܩܕ ܚܕܟܡܐ ܟܬܝܒ̈ܬܐ ܕܟܬܒܐ ܩܕܝܫܐ ܓܘܗ ܐܬܝܢܐ، ܩܐ ܛܘܦܣܐ، ܐܚܢܢ ܝܘܚ ܚܘܛܪܐ ܕܐܠܗܐ، ܫܡܢ ܦܝܫܐ ܝܢܐ ܡܘܕܟܪܐ ܓܘ ܟܬܒܐ ܩܕܝܫܐ. ܘܡܪܢ ܒܠܫܢܐ ܕܝܢ ܗܘܡܙܡ ܠܗ. ܬܪܝ ܢܩܒ̈ܐ ܐܝܬܢ ܓܘ ܟܬܒܐ ܩܕܝܫܐ ܩܕ ܚܕ ܡܢܝܗܝ ܝܠܗ ܡܪܝܡ ܚܬܐ ܕܠܥܙܪ ܘܡܪܬܐ ܩܕ ܒܐܬܝܐ ܝܠܗ ܥܬܪ ܛܝܡܢܐ ܡܝܐ ܝܠܗ، ܐܩܠܬ̈ܐ ܕܡܪܢ ܚܠܘܠܐ ܝܠܗ. ܘܚܕܐ ܚܕܐ ܒܟܬܐ ܚܛܝܬܐ ܝܠܗ ܩܕ ܒܐܬܝܐ ܝܠܗ ܐܝ ܙܐ ܒܥܬܪ ܒܕܡܥ̈ܐ ܕܥܝܢ̈ܐ، ܐܝܢܐ ܬܪܘܢܬܝܗܝ ܒܟܘܣܝܗܝ ܐܩܠܬ̈ܐ ܕܡܪܢ ܐܣܦܐ ܡܒܪܘܙܐ ܝܢܐ. ܘܠܐܟܐ ܓܘ ܕܐܗܐ ܨܠܘܬܐ ܐܚܘܢܢ ܢܝܢܘ ܡܕܟܘܪܐ ܝܠܗ ܩܕ ܐܚܢܢ ܩܘܠܐ ܕܐܠܗܐ ܝܠܗ ܩܕ ܬܓܒܘܪܢ ܝܠܗ ܘܝܘܚ ܓܘ ܟܬܒܐ ܩܕܝܫܐ. ܐܝܢܐ ܐܝܟ ܕܗܝ ܡܪܝܡ، ܐܝܟ ܕܐܢܝ ܒܟܬܬ̈ܐ ܒܬ ܢܦܠܚ ܬܚܘܬ ܐܩܠܬ̈ܐ ܕܡܪܢ، ܘܡܢ ܕܗܘ ܚܕܐ ܓܗܐ ܐܚܪܬܐ ܚܐܪܘܬܢ ܒܬ ܛܠܒܚ ܠܗ. So ܥܕܢܐ ܕܐܗܐ ܒܫܡܥܐ ܝܬܘܢ، ܐܢܝ ܓܪܓ ܟܬܒܐ ܩܕܝܫܐ ܘܩܘܠܐ ܕܐܠܗܐ ܩܐ ܡܠܬܐ ܕܝܢ ܬܟܪܝܬܘܢ ܠܗ ܩܕ ܡܠܬܢ ܠܐ ܡܝܬܐ. ܬܘܚܘܪܐ ܕܡܨܪܝܢ ܠܐܬܘܪ ܥܬܝܩܬܐ، ܡܢ ܒܝܫܐ ܥܒܝܪܬܐ، ܒܫܘܦܪܐ ܟܪܝܟܬܐ، ܐܗܐ ܝܠܗ ܩܘܠܘܟ، ܦܪܦܘܠܢ ܒܝܘܟ، ܬܟܪܬ ܠܗ ܐܘܡܬܢ ܗܠ ܚܐܪܘܬܢ، ܡܘܚܫܚ ܠܘܟ ܫܡܘܟ ܓܘ ܟܬܒܘܟ ܚܐܪܐ، ܡܪܢ ܡܫܘܪܪ ܠܫܢܘܟ ܓܡܝܪܐ، ܒܬ ܚܝܐ ܠܥܠܡ، ܠܝܬ ܩܬܘ ܡܘܬܐ، ܦܘܪܩܢܢ ܡܢܘܟ ܗܠ ܚܐܪܘܬܢ، ܗܠ ܚܐܪܘܬܢ. ܐܢܬ ܒܘܪܟܐ ܠܘܟ ܒܬܫܥܝܬܐ ܚܩܝܪܬܐ، ܕܟܪܘ ܦܝܫܐ ܝܢܐ ܓܘ ܟܠܗ ܒܪܝܬܐ، ܒܕܡܥ̈ܐ ܕܥܝܢ̈ܝ ܒܚܠܠܐ ܢܩܠܘܟ، ܡܬܫܒܚܢ ܫܡܘܟ ܗܠ ܚܐܪܘܬܢ، ܘܒܕܝܘܟ ܚܝܠܐ ܡܪܕܘܬܐ، ܕܘܢܝܐ ܫܘܪܝܐ ܠܘܟ ܡܬܘܪ ܓܢܒܪܬܐ، ܟܘܣܝ ܕܒܪܝܘܬܐ ܡܒܪܙܢ ܐܩܠܘܟ، ܚܘܕܪܐ ܕܝܕܘܟ ܡܙܝܓܐ ܓܘ ܕܘܢܝܐ، ܠܝܬ ܠܗ ܡܪܘܬܐ ܐܢܬ ܒܘܚܪܐ ܠܘܟ. ܥܬܝܪ̈ܐ ܕܢܪܕܝܢ ܕܒܚܝ ܠܗ ܩܬܘܟ، ܩܒܠ ܠܗ ܨܠܘܬܝ، ܗܒܠ ܚܐܪܘܬܢ، ܗܝܪ ܕܡܬܒܚ ܠܗ ܒܢܝܬܐ ܕܐܘܡܬܢ، ܫܘܪܐ ܙܪܒܢܐ ܒܢܚ ܠܗ ܒܝܬܢ، ܗܝܓܗ ܠܐ ܬܠܚ ܡܢ ܕܪܐ ܠܕܪܐ، ܣܒܪܢܐ ܕܝܒܬ ܠܝܬ ܠܢ ܚܕ ܐܚܪܢܐ، ܗܒܠ ܚܐܪܘܬܢ. ܐܕܝܐ ܒܬ ܝܕܥܚ ܩܐ، ܡܢ ܩܫܐ ܠܘܪܢܣ ܢܡܬܘ ܦܩܕ ܩܐ ܨܠܘܬܐ ܘܩܐ ܚܕ ܡܕܟܪܬܐ ܕ100 ܫܢ̈ܐ ܕܩܛܠܐ ܕܡܪܝ ܫܡܥܘܢ ܒܢܝܡܝܢ. ܪܡܫܐ ܕܡܪܢ ܗܘܐ ܒܪܝܟܐ ܥܠ ܟܠܘܟܘܢ. ܐܗܐ ܨܠܘܬܐ ܥܠ ܪܘܚܐ ܕܣܗܕ̈ܐ ܐܬܘܪ̈ܝܐ. ܒܫܡ ܒܒܐ ܒܪܘܢܐ ܪܘܚ ܩܘܕܫܐ ܠܥܠܡܝܢ. ܡܪܝܐ ܐܠܗܐ ܚܝܠܢܐ ܐܚܝܕ ܟܠ، ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܒܣܓܕܐ ܝܘܚ ܠܫܡܐ ܡܫܘܒܚܐ ܕܬܠܝܬܝܘܬܘܟ ܡܫܘܒܚܬܐ. ܒܕܟܪܐ ܝܘܚ ܐܕܝܘܡ ܠܟܠ ܣܗܕ̈ܐ ܒܢܝ̈ ܐܘܡܬܢ ܐܬܘܪܝܬܐ، ܐܢܝ ܕܣܗܕܘ ܡܕܪܐ ܕܕܥܒܪ ܒܘܬ ܗܝܡܢܘܬܝܗܝ ܘܩܐ ܫܘܒܚܐ ܕܫܡܘܟ ܩܕܝܫܐ. ܡܘܚܒ ܠܗܘܢ ܫܘܒܚܐ ܕܝܘܟ ܒܘܫ ܡܢ ܚܩܪܐ ܣܪܝܩܐ ܕܥܠܡܐ. ܗܘܡܢ ܠܗܘܢ ܒܫܪܝܪܘܬܐ ܕܗܡܙܡܢ̈ܐ ܕܒܪܘܢܘܟ ܚܒܝܒܐ ܡܪܢ ܝܫܘܥ ܡܫܝܚܐ ܓܘ ܐܘܢܓܠܝܘܢ ܩܕܝܫܐ، ܕܐܡܪܐ ܝܠܗ: ܡܢܝ ܕܣܪܘ ܠܝ ܩܡ ܒܢܝ̈ܢܫܐ، ܐܘܦ ܐܢܐ ܒܬ ܣܪܘܢ ܠܗ ܩܡ ܒܒܝ ܕܒܫܡܝܐ. ܗܐ ܒܒܐ، ܩܡ ܡܚܒܝ ܠܘܟ ܘܠܒܪܘܢܘܟ ܝܚܝܕܝܐ ܘܠܪܘܚܘܟ ܩܕܝܫܐ ܒܘܫ ܡܢ ܟܠ ܡܢܕܝ، ܘܠܐ ܩܡ ܣܪܒܝ ܠܘܟ ܒܐܘܠܨܢ̈ܐ ܘܓܘܢܓܪ̈ܐ ܕܩܘܒܠ ܠܗܘܢ ܡܢ ܣܢܝܢ̈ܐ ܕܫܡܘܟ ܩܕܝܫܐ، ܒܥܠܕܒܒ̈ܐ ܕܐܘܢܓܠܝܘܢ ܕܚܝ̈ܐ. ܢܛܠ ܠܗܘܢ ܝܪܬܘܬܝܗܝ ܥܬܝܩܬܐ ܘܠܫܡܐ ܕܐܢܬ ܝܗܒܠ ܠܘܟ ܩܬܝܗܝ ܡܢ ܩܕܡܝܬܐ. ܡܢܝܚ ܪ̈ܘܚܬܐ ܕܣܗܕܢ ܓܒܪ̈ܐ ܘܢܫ̈ܐ ܥܡ ܛܠܝ̈ܐ ܩܠܝܪ̈ܝܩܐ ܥܡ ܒܢܝ̈ ܥܠܡܐ، ܐܢܝ ܕܕܒܚ ܠܗܘܢ ܚܝܝܗܝ ܒܘܬ ܚܛܪ ܫܡܘܟ ܩܕܝܫܐ ܘܩܕ ܢܛܪܝ ܠܐܗܐ ܝܪܬܘܬܢ ܥܬܝܩܬܐ ܘܝܩܝܪܬܐ. ܒܒܢ ܘܐܠܗܐ، ܗܠ ܡܢܝܚܬܐ ܥܠܡܢܝܬܐ ܪ̈ܘܚܬܐ ܕܪ̈ܓܘܬܘܟ ܡܫܘܢܝ̈ܐ ܘܣܗܝܕ̈ܐ، ܗܒܠܢ ܕܐܚܢܢ ܚܝܚ ܠܦܛܘܣܐ ܛܒܐ ܘܫܪܝܪܐ ܕܐܢܝ ܫܒܝܩ ܠܗܘܢ ܩܬܢ، ܘܩܐ ܟܠ ܒܢܘܢܝ̈ܗܝ ܘܒܢܬܝܗܝ ܡܢ ܕܪ̈ܐ ܒܬ ܐܬܝ. ܗܒܠܢ ܚܝܕܚ ܥܡ ܚܕܕܐ ܠܚܕ ܢܝܫܐ ܒܚܘܒܐ ܓܡܝܪܐ ܘܫܪܝܪܐ ܕܠܝܬ ܒܝܗ ܦܘܠܓܐ، ܠܝܘܬܪܢܐ ܓܘܢܝܐ ܕܐܘܡܬܢ ܐܬܘܪܝܬܐ ܒܘܪܒܙܬܐ ܓܘ ܐܪܒܥ ܦܢܝ̈ܬܐ ܕܬܒܝܠ. ܓܡܥܝ ܠܐܗܐ ܦܣܩܐ ܒܙܝܩܐ ܐܬܘܪܝܐ ܠܚܕ ܓܘܡܐ ܘܬܚܘܬ ܚܕ ܓܪܐ ܕܐܢܬ ܝܗܒܬ ܘܡܚܫܚܬ ܩܬܗ، ܒܘܬ ܚܛܪ ܕܐܒܗ̈ܬܢ ܕܦܪܣ ܠܗܘܢ ܢܘܗܪܐ ܕܐܘܢܓܠܝܘܢ ܓܘ ܐܡܘ̈ܬܐ ܦܪ̈ܝܫܐ، ܡܡܛܝ ܠܢ ܠܒܢܕܪ ܒܗܪܢܐ ܕܝܗܒܠ ܡܢܝܚܬܐ ܩܐ ܐܘܡܬܢ ܟܫܝܚܬܐ ܘܫܝܬܐ ܡܢ ܬܚܘܬ ܛܘܩܪܐ ܕܦܪܡܐ ܘܛܪܛܝܬܐ ܡܢ ܒܝܬܢ ܫܪܫܝܐ ܒܝܬ ܢܗܪܝܢ. ܒܒܐ ܩܕܝܫܐ، ܥܒܘܕ ܪ̈ܚܡܐ ܥܠ ܦܣܩܐ ܒܪܝܟܐ ܕܐܬܘܪ ܡܗܘܡܢܬܐ. ܗܘ ܕܩܪܝ ܠܘܟ ܦܘܠܚܢܐ ܘܩܛܝܥܐ ܕܐܝܕܬܘܟ ܩܕܝܫܬܐ. ܠܐ ܡܢܫܬ لن ܘܠܐ ܬܠܡܬ لن ܒܟܐܢܘܬܘܟ ܙܕܝܩܬܐ، ܐܠܐ ܡܫܦܩ ܪ̈ܚܡܘܟ ܣܓܝܐ ܥܠ ܐܘܡܬܢ، ܦܪܘܩ ܠܥܡܘܟ ܘܒܪܟ ܠܝܪܬܘܬܘܟ، ܘܚܘܪ ܒܝܢ ܘܢܨܘܠ ܠܗ ܠܥܩܪܢ ܛܝܡܢܐ، ܣܒܒ ܕܝܘܟ ܝܢܐ ܚܢܢܐ ܘܪ̈ܚܡܐ ܕܠܐ ܣܚܐ. ܟܕ ܡܘܕܘܝܐ ܝܘܚ ܠܡܪܘܬܘܟ ܘܒܣܓܕܐ ܝܘܚ ܠܡܪܚܡܢܘܬܘܟ ܡܪܐ ܕܟܠ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܝܟ ܒܝܕܥܝܐ ܝܬܘܢ ܐܗܐ ܫܢܬܐ ܒܗܘܝܐ ܝܠܗ 100 ܫܢ̈ܐ ܕܩܛܠܐ ܕܣܗܕܐ ܩܕܝܫܘܬܗ ܡܪܝ ܒܢܝܡܝܢ ܫܡܥܘܢ. ܦܝܫܠܗ ܛܠܝܒܬܐ ܡܢܝ ܩܕ ܗܡܙܡܢ ܒܘܬ ܕܐܗܐ ܢܣܒܬ، ܘܗܝ ܗܡܙܡܬܐ ܒܘܫ ܠܚܘܡܬܐ ܘܫܪܝܪܬܐ ܕܚܙܝܐ ܠܝ ܕܗܡܙܡܢ ܠܗ ܝܠܗ ܩܨܬ ܚܝ̈ܐ ܕܡܪܝ ܒܢܝܡܝܢ. ܦܝܫܬܐ ܝܠܗ ܗܘܩܝܬܐ ܒܝܕ ܢܚܢܘܫܐ ܩܕܝܫܘܬܗ ܡܪܝ ܕܢܚܐ ܒܓܢܗ، ܓܘ ܡܡܠܠܗ ܕܝܗܘܐ ܣܝܡܝܕܐ ܕܝܗ ܩܐ 11 ܫܢ̈ܐ، ܓܘ ܒܒܐ ܣܝܡܝܕܐ ܕܝܗ، ܚܕ ܚܘܪܙܐ ܝܗܘܐ، ܡܕܟܘܪܐ ܝܠܗ ܐܗܐ ܡܡܠܠܐ ܝܢ ܐܡܪܐ ܝܠܗ ܐܗܐ ܡܡܠܠܐ ܒܫܢܬܐ 1987 ܓܘ ܫܝܟܓܘ. ܘܐܗܐ ܒܕܘܙܘܬܐ ܝܠܗ ܚܕ ܣܗܡܐ ܕܐܗܐ ܡܡܠܠܐ. ܡܪܝ ܒܢܝܡܝܢ ܦܝܫܐ ܝܗܘܐ ܝܠܝܕܐ ܫܢܬܐ 1887 ܓܘ ܡܬܐ ܕܩܘܓܢܘܣ، ܒܐܬܪܐ ܕܗܟܪܝ ܬܘܪܟܝ. ܒܒܘܗ ܝܗܘܐ ܝܫܝ ܒܝܬ ܡܪܝ ܫܡܥܘܢ ܘܝܡܗ ܐܣܝܐ ܒܪܬܐ ܕܩܢܒܪ ܕܐܝܠ. ܡܪܝ ܒܢܝܡܝܢ ܦܝܫܐ ܝܗܘܐ ܣܝܡܐ ܡܝܛܪܦܘܠܝܛܐ ܒܝܕ ܡܡܘܢܗ ܡܪܝ ܪܘܒܝܠ ܩܬܘܠܝܩܐ ܦܛܪܝܪܟܐ ܓܘ ܡܬܐ ܕܩܘܓܢܘܣ 1 ܒܐܕܪ 1903. ܡܪܝ ܪܘܒܝܠ ܦܛܪܝܪܟܐ ܡܘܢܝܚ ܠܗ 16 ܒܐܕܪ 1903، ܝܥܢܝ 14 ܝܘܡܢ̈ܐ ܡܢ ܒܬܪ ܣܝܡܝܕܐ ܕܡܪܝ ܒܢܝܡܝܢ ܠܕܪܓܐ ܕܡܝܛܪܦܘܠܝܛܐ. ܚܒܪܐ ܦܝܫܐ ܝܠܗ ܝܗܒܐ ܩܐ ܡܪܝ ܐܝܣܚܩ ܚܢܢܝܫܘܥ ܡܝܛܪܦܘܠܝܛܐ ܕܪܘܣܬܩܐ ܓܘ ܡܪܝ ܝܫܘܥ. ܕܡܪܝ ܪܘܒܝܠ ܡܘܢܝܚ ܠܗ، ܒܫܩܠܐ ܝܢܐ ܓܒܪܐ ܠܡܪܝ ܚܢܢܝܫܘܥ ܓܘ ܕܗܘ ܣܬܘܐ ܪܒܐ ܬܠܓܢܐ، ܛܪܘܨܐ ܝܢܐ ܟܪܫܐ ܘܠܒܘܠܐ ܝܢܐ ܠܡܝܛܪܦܘܠܝܛܐ ܠܩܘܓܢܘܣ ܘܒܓܡܥܐ ܝܢܐ ܟܠܗ ܪ̈ܫܢܐ ܕܥܕܬܐ ܘܕܡܠܬ، ܡܠܟ̈ܐ ܘܪ̈ܐܝܣܐ ܓܘ ܡܬܐ ܕܩܘܓܢܘܣ. ܡܪܝ ܒܢܝܡܝܢ ܡܝܛܪܦܘܠܝܛܐ ܒܕܗܝ ܥܕܢܐ ܦܝܫܐ ܝܠܗ ܓܘܒܝܐ ܘܣܝܡܐ ܦܛܪܝܪܟܐ ܒܝܬ ܡܪܝ ܐܝܣܚܩ ܚܢܢܝܫܘܥ ܡܝܛܪܦܘܠܝܛܐ، ܒܡܥܕܪܢܘܬܐ ܕܡܪܝ ܐܣܛܦܢܘܣ ܐܦܣܩܘܦܐ ܕܓܒܪ ܒܝܘܡܐ ܕܚܕܒܫܒܐ ܕܐܘܫܥܢܐ 30 ܒܝܪܚܐ ܕܐܕܪ 1903، ܓܘ ܥܘܡܪܐ ܕܡܪܝ ܫܠܝܛܐ ܒܡܬܐ ܕܩܘܓܢܘܣ. ܐܝܟ ܩܪܝܐ ܝܘܢ ܘܫܡܝܥܐ ܝܘܢ ܒܘܬ ܡܪܝ ܒܢܝܡܝܢ، ܚܕ ܡܕܒܪܢܐ ܝܗܘܐ ܪܝܙܢܝܐ ܘܚܙܝܢܐ ܪܚܩܐ، ܘܚܕ ܡܗܕܝܢܐ ܝܗܘܐ ܪܒܐ ܡܪܕܐ ܘܙܪܢܓ ܓܢܒܪܐ. ܐܦܢ ܕܐܝܡܢ ܦܝܫܠܗ ܣܝܡܐ ܦܛܪܝܪܟܐ ܐܝܬ ܗܘܐ ܠܗ 16 ܫܢ̈ܐ، ܣܒܒ ܓܘܪܘܣܐ ܝܗܘܐ ܓܘ ܒܝܬܐ ܦܛܪܝܪܟܝܐ، ܐܝܬ ܗܘܐ ܠܗ ܢܣܝܢܐ ܘܝܕܥܬܐ ܒܡܕܒܪܢܘܬܐ ܘܡܗܕܝܢܘܬܐ. ܐܝܟ ܡܕܟܘܪܐ ܝܠܗ ܡܪܝ ܝܘܣܦ ܚܢܢܝܫܘܥ ܓܘ ܟܬܝܒ̈ܬܗ ܒܘܬ ܡܪܝ ܒܢܝܡܝܢ، ܒܐܡܪܐ ܝܠܗ: ܫܢܬܐ 1914 ܦܛܪܝܪܟܐ ܡܪܝ ܒܢܝܡܝܢ ܫܡܥܘܢ ܟܕ ܒܚܙܝܐ ܝܠܗ ܕܥܕܬܐ ܕܡܕܢܚܐ ܝܘܡܐ ܠܚܒܪܐ ܘܒܦܝܫܐ ܝܠܗ ܙܒܘܢ ܡܢ ܝܘܠܦܢܐ، ܒܗܝ ܕܠܝܬ ܠܗ ܡܨܝܬܐ ܠܫܬܘܣܐ ܡܕܪ̈ܫܝܬܐ ܒܡܨܪܦܐ ܕܓܢܗ، ܘܡܫܘܕܪܐ ܕܐܢܓܠܣܢܝ̈ܐ، ܡܫܕܪܘܬܐ ܕܐܢܓܠܣܢܝ̈ܐ ܫܘܪܝܬܐ ܝܠܗ ܪܦܝܐ ܡܢ ܗܝܪܬܐ ܕܐܬܘܪ̈ܝܐ ܘܒܢܝ̈ ܥܕܬܐ، ܟܕ ܒܪܥܫܐ ܠܐܗܘܠ ܕܥܬܝܕ، ܘܠܐ ܒܥܝ ܕܫܒܩܝ ܠܗܘܢ ܝܠܕܝܗܝ ܕܩܝܡܝ ܕܠܐ ܡܪܕܘܬܐ ܥܠܡܢܝܬܐ ܘܝܘܠܦܢܐ ܕܕܘܢܝܐ. ܟܕ ܠܝܬ ܠܗܘܢ ܡܕܪܣܐ ܓܢܝܗܝ، ܡܓܒܘܪ ܝܢܐ ܗܘܝܐ ܠܫܕܘܪܐ ܝܠܕܝܗܝ ܠܡܕܪܣܐ ܕܢܘܟܪ̈ܝܐ. ܒܘܬ ܕܐܗܐ ܚܫܝܒܐ ܠܗ ܐܢܢܩܝܬܐ ܠܥܒܕܐ ܡܨܠܚܬ ܥܡ ܐܦܣܩܘܦ̈ܐ ܕܐܘܪ̈ܣܢܝܐ ܘܠܩܛܝܐ ܚܕ ܩܘܠܐ ܥܡܝܗܝ ܕܐܢܝ ܗܝܪܝ ܠܡܠܬ ܐܬܘܪܝܬܐ ܒܡܕܪܣܐ ܕܡܪܕܘܬܐ ܥܠܡܢܝܬܐ، ܘܐܢ ܡܘܡܟܢ ܕܗܝܪܝ ܐܘܦ ܥܕܬܢܐܝܬ ܘܡܩܪܝ ܝܘܠܦܢܐ ܕܥܕܬܐ ܕܡܕܢܚܐ ܓܘ ܚܕܟܡܐ ܡܕܪ̈ܫܝܬܐ ܕܥܕܬܢܝ̈ܐ. ܩܛܥܬܐ ܕܐܗܐ ܡܨܠܚܬ ܡܪܝ ܒܢܝܡܝܢ ܟܬܝܒܐ ܠܗ ܩܐ ܡܪܝ ܣܪܓܝܣ ܐܦܣܩܘܦܐ ܕܐܘܪ̈ܣܢܝܐ ܐܪܬܘܕܘܟܣܝ̈ܐ ܒܐܘܪܡܝ، ܐܬܝ ܠܩܘܓܢܘܣ. ܗܪ ܒܕܗܝ ܥܕܢܐ ܙܐ ܟܬܒ ܠܗ ܐܘܦ ܩܐ ܡܪܝ ܐܝܣܚܩ ܚܢܢܝܫܘܥ ܡܝܛܪܦܘܠܝܛܐ ܘܩܐ ܟܠܗ ܐܦܣܩܘܦ̈ܐ ܕܥܕܬܐ ܕܡܕܢܚܐ ܕܓܡܥܝ ܠܟܣ ܦܛܪܝܪܟܐ ܩܐ ܕܐܗܐ ܡܨܠܚܬ. ܐܦܣܩܘܦ̈ܐ ܟܠܗ ܓܡܝܥ ܠܗܘܢ ܓܘ ܩܘܓܢܘܣ، ܐܝܢܐ ܡܝܛܪܦܘܠܝܛܐ ܡܪܝ ܐܝܣܚܩ ܡܢ ܙܚܡܬܐ ܕܐܘܪܚܐ ܘܣܝܒܘܬܐ ܠܐ ܡܨܝ ܠܗ ܠܐܙܠܐ، ܫܘܕܪܗ ܠܡܪܝ ܝܘܣܦ ܐܝܟ ܘܟܝܠܗ. ܕܗܝ ܥܕܢܐ ܩܫܝܫܐ ܝܗܘܐ. ܡܪܝ ܣܪܓܝܣ ܐܦܣܩܘܦܐ ܕܐܘܪ̈ܣܢܝܐ ܟܕ ܩܘܒܠ ܠܗ ܟܬܒܐ ܕܦܛܪܝܪܟܐ، ܦܫܛ ܠܗ ܒܐܘܪܚܐ ܗܠ ܬܪܓܒܪ، ܬܡܐ ܦܝܫ ܠܗ ܡܘܟܠܝܐ ܒܚܘܟܡܐ ܕܬܘܪܟܝ، ܘܕܥܪܗ ܡܢܕܪܫ ܠܐܘܪܡܝ، ܒܗܝ ܕܦܘܠܝܛܝܩܐܝܬ ܬܘܪܟܝܐ ܘܐܘܪ̈ܣܢܝܐ ܠܐ ܝܗܘܐ ܨܦܝܝ ܡܚܕܕܐ. ܬܘܪ̈ܟܝܐ ܟܕ ܪܓܫ ܠܗܘܢ ܦܛܪܝܪܟܐ ܐܝܬ ܠܗ ܗܡܙܡܬܐ ܡܢ ܐܦܣܩܘܦܐ ܕܐܘܪ̈ܣܢܝܐ، ܩܪܐ ܠܗܘܢ ܠܘܐܢ. ܐܘܦ ܡܪܝ ܐܠܝܐ ܐܦܣܩܘܦܐ ܕܬܝܡܢܐ ܕܘܐܢ ܘܡܪܝ ܝܘܣܦ ܙܝܠ ܠܗܘܢ ܥܡ ܦܛܪܝܪܟܐ. ܦܛܪܝܪܟܐ ܡܪܝ ܒܢܝܡܝܢ ܦܝܫ ܠܗ ܐܪܚܐ ܕܘܠܝ ܬܚܣܝܢ ܦܫܐ. ܗܘ ܒܘܩܪܗ ܡܢ ܦܛܪܝܪܟܐ: ܕܘܙ ܝܠܗ ܕܐܦܣܩܘܦܐ ܕܐܘܪ̈ܣܢܝܐ ܒܐܬܝܐ ܝܗܘܐ ܠܟܣܠܘܟܘܢ؟ ܓܘܘܒ ܠܗ ܦܛܪܝܪܟܐ: ܗܐ، ܕܘܙ ܝܠܗ. ܐܡܝܪܗ ܘܠܝ: ܩܡܘ ܠܐ ܝܕܥܝܬܘܢ ܕܐܚܢܢ ܐܘܪ̈ܣܢܝܐ ܠܐ ܝܘܚ ܒܣܝܡ̈ܐ ܡܘܚܕܕܐ، ܘܐܚܬܘܢ ܩܡܘܕܝ ܒܥܝܬܘܢ ܕܥܒܕܝܬܘܢ ܕܘܣܬܘܬܐ ܥܡ ܕܫܡܢܢ؟ ܦܛܪܝܪܟܐ ܓܘܘܒ ܠܗ: ܐܚܢܢ ܠܐ ܝܘܚ ܥܒܕܐ ܕܘܣܬܘܬܐ ܥܡ ܚܘܟܡܐ ܕܪܘܣܝܐ ܦܘܠܝܛܝܩܐܝܬ، ܐܝܢܐ ܐܚܟܝ ܒܫܘܠܐ ܥܕܬܢܝܐ ܒܥܝܐ ܝܘܚ ܕܥܕܬܐ ܕܐܘܪ̈ܣܢܝܐ ܐܪܬܘܕܘܟܣܝܐ ܗܝܪܐ ܠܢ ܒܡܕܪܣܐ، ܗܪ ܐܝܟ ܕܝܢܐ ܒܦܠܚܐ ܡܕܪ̈ܫܝܬܐ ܕܡܥܪܒܝܐ ܓܘ ܬܘܪܟܝ. ܣܒܒ ܓܢܢ ܠܝܬ ܠܢ ܡܨܝܬܐ ܫܬܘܣܐ ܡܕܪܣܐ ܩܐ ܒܢܘܢ̈ܐ ܕܡܠܬܢ ܕܝܠܦܝ ܝܘܠܦܢܐ ܥܠܡܝܐ ܘܨܢܥܬܐ ܘܝܘܠܦܢܐ ܕܥܕܬܐ. ܟܡܐ ܓܗ̈ܐ ܛܠܒ ܠܢ ܡܢ ܚܘܟܡܐ ܕܬܘܪܟܝ ܘܠܐ ܦܝܫ ܠܗ ܫܡܝܥܐ ܩܠܢ. ܒܘܬ ܕܐܗܐ ܐܢܢܩܝܐ ܝܠܗ ܚܫܒ ܠܢ ܕܥܒܕܚ ܡܨܠܚܬ ܥܡ ܐܦܣܩܘܦ̈ܐ ܕܐܪܬܘܕܘܟܣܝ̈ܐ، ܐܢܝ ܗܝܪܝ ܠܢ ܡܕܪܣܐ. ܗܝ ܥܕܢܐ ܓܘܘܒ ܠܗ ܘܠܝ ܩܐ ܦܛܪܝܪܟܐ ܘܐܡܝܪܗ: ܩܐ ܕܐܗܐ ܐܝܬ ܠܘܟܘܢ ܗܩܘܬܐ. ܐܝܢܐ ܐܢ ܚܘܟܡܐ ܕܬܘܪܟܝ ܗܝܪܘܟܘܢ ܡܕܪܣܐ ܘܡܢܕܝܢ̈ܐ ܐܚܪ̈ܢܐ ܕܣܢܝܩܐ ܝܬܘܢ ܐܠܗ، ܒܬ ܩܒܠܝܬܘܢ ܕܠܐ ܚܒܛܝܬܘܢ ܐܚܪܢܐ ܒܫܘܠܢ̈ܐ ܕܐܘܪ̈ܣܢܝܐ؟ ܦܛܪܝܪܟܐ ܓܘܘܒ ܠܗ: ܒܬ ܝܗܒܚ ܟܠ ܩܘܠܐ ܩܐ ܕܐܗܐ ܡܢܕܝ. ܕܗܝ ܥܕܢܐ ܘܠܝ ܗܘܡܙܡ ܠܗ ܥܡ ܚܘܟܡܐ ܕܐܣܛܢܒܘܠ ܒܬܠܓܪܦ، ܘܓܘܘܒ ܠܗ ܩܐ ܦܛܪܝܪܟܐ ܕܚܘܟܡܐ ܕܬܘܪܟܝ ܩܒܘܠܐ ܝܠܗ ܐܢܐ ܡܢܕܝܢ̈ܐ ܐܝܟ ܕܒܐܬܝܐ ܝܢܐ. ܚܕ، ܚܘܟܡܐ ܕܬܘܪܟܝ ܒܬ ܫܬܐܣ 40 ܡܕܪܣܐ ܓܘ ܡܠܬ ܐܬܘܪܝܐ، ܡܩܪܝ ܠܫܢܐ ܕܬܘܪܟܝ ܘܠܫܢܐ ܐܬܘܪܝܐ ܓܘ ܟܠ ܡܬܐ ܕܦܛܪܝܪܟܐ ܡܚܫܚ. ܕܬܪܝ، ܟܠ ܡܠܟ ܕܚܕ ܫܒܛܐ ܗܘܝ ܪܘܫܡܐܝܬ ܡܕܒܪܢܐ ܘܫܩܠ ܐܦܣܘܢܝܬܐ، ܐܦܣܘܢܝܬܐ ܝܥܢܝ معاش، ܙܘܙ̈ܐ، ܕܚܕ ܡܕܒܪܢܐ ܪܘܫܡܝܐ، ܘܗܘܝ ܠܗ 15 ܫܘܪ̈ܛܐ ܝܢ ܦܘܠܝܣ̈ܐ ܡܢ ܐܢܫ̈ܐ ܕܓܢܗ ܬܚܘܬ ܐܝܕܗ، ܘܗܩܐ ܘܠܒܫܬܐ ܡܢ ܚܘܟܡܐ. ܐܝܢܐ ܠܐܙܡ ܟܠ ܚܕ ܡܠܟ ܗܘܝ ܚܕ ܦܠܚܐ، ܗܘܝ ܠܗ ܚܕ ܦܠܚܐ ܬܘܪܟܝܐ ܩܐ ܡܠܦܬܐ ܕܫܘܪ̈ܛܐ، ܬܘܠܡܕܐ ܘܪܝܙܐ ܕܓܝܣܘܬܐ، ܘܩܐ ܟܬܒܬܐ ܕܟܬܒ̈ܐ ܘܩܒܠܬܐ ܕܓܘܘܒ̈ܐ ܡܢ ܚܘܟܡܐ ܒܠܫܢܐ ܬܘܪܟܝ. ܕܬܠܬܐ، ܗܩܘܝܬ̈ܐ ܕܐܬܘܪ̈ܝܐ ܒܬ ܦܝܫܝ ܢܛܝܪ̈ܐ ܒܘܫ ܙܘܕܐ ܡܢ ܗܠ ܗܕܝܐ. ܒܐܗܐ ܡܢܕܝ ܦܛܪܝܪܟܐ ܡܪܝ ܒܢܝܡܝܢ ܦܝܫ ܠܗ ܪܙܝ ܘܩܘܒܠ ܠܗ ܕܐܘܡܬܐ ܐܬܘܪܝܬܐ ܒܬ ܗܘܝܐ ܡܗܘܡܢܬܐ ܩܐ ܚܘܟܡܐ ܕܬܘܪܟܝ ܟܡܐ ܕܬܘܪܟܝܐ ܗܘܝ ܬܡܡܢ̈ܐ ܕܐܢܝ ܩܘܠ̈ܐ. ܝܘܡܐ ܕ16 ܒܬܡܘܙ 1914، ܦܛܪܝܪܟܐ ܘܐܢܝ ܕܥܡܗ ܒܕܝܪܐ ܝܢܐ ܠܩܘܫܢܘܣ. ܒܝܘܡܐ ܕܚܕܒܫܒܐ 10 ܒܛܒܚ 1914، ܡܪܝ ܝܘܣܦ ܦܝܫܐ ܝܠܗ ܣܝܡܐ ܐܦܣܩܘܦܐ ܒܝܕ ܡܪܝ ܒܢܝܡܝܢ، ܘܐܦܣܩܘܦ̈ܐ ܓܡܝܥܐ ܝܗܘܘ ܠܟܣ ܦܛܪܝܪܟܐ، ܟܠ ܚܕ ܒܕܝܪܐ ܝܠܗ ܠܡܪܥܝܬܗ. ܒܐܗܐ ܫܢܬܐ 1914، ܦܠܫܐ ܩܕܡܝܐ ܬܒܝܠܝܐ ܫܪܘܝܐ ܝܠܗ ܓܘ ܝܘܪܘܦ. ܒܠܒܛ̈ܐ ܡܛܝܐ ܝܢܐ ܓܘ ܡܕܢܚܐ ܡܨܥܝܐ، ܐܘܦ ܬܘܪܟܝ ܒܚܒܛܐ ܝܠܗ ܓܘ ܦܠܫܐ. ܟܕ ܬܘܪܟܝ ܘܪܘܣܝܐ ܠܐ ܝܗܘܘ ܒܣܝܡ̈ܐ ܡܘܚܕܕܐ، ܘܪܘܣܝܐ ܒܕܗܝ ܥܕܢܐ ܪܒܐ ܝܗܘܐ ܡܫܝܚܝܬܐ، ܘܡܫܝܚܝ̈ܐ ܕܬܘܪܟܝ ܦܝܫܐ ܝܗܘܘ ܙܠܝܡ̈ܐ ܘܠܝܬ ܗܘܐ ܠܗܘܢ ܗܩܘܬܐ ܐܢܫܝܬܐ ܐܝܟ ܒܢܘܢ̈ܐ ܕܐܬܪܐ، ܣܒܒ ܚܘܟܡܐ ܝܗܘܐ ܡܫܠܡܢܐ، ܗܩܘܬܐ ܒܪܒܪ ܠܝܬ ܗܘܐ ܒܝܠ ܡܫܠܡܢ̈ܐ ܘܡܫܝܚܝ̈ܐ. ܐܗܐ ܝܗܘܐ ܚܕ ܡܢ ܗܓܬ̈ܐ ܓܘܪ̈ܐ ܕܐܪ̈ܡܢܝܐ ܘܐܬܘܪ̈ܝܐ ܕܬܘܪܟܝ ܐܝܬ ܗܘܐ ܠܗܘܢ ܣܘܡܦܬܝܐ ܠܟܣ ܐܘܪܘܣܢܝܐ، ܒܓܓܠܛܐ ܙܥܘܪܐ ܡܢ ܡܫܝܚܝ̈ܐ ܟܐ ܩܒܠܝ ܗܘܘ ܬܢܒܐ ܪܒܐ ܓܘܪܐ. ܓܘ ܟܠ ܚܕ ܡܠܬ ܟܐ ܡܫܟܚܝ ܐܢܫ̈ܐ ܐܢܢܝ̈ܐ، ܐܢܫ̈ܐ ܡܚܪܒܢ̈ܐ، ܐܢܫ̈ܐ ܒܚܝܠ̈ܐ. ܕܗܝ ܥܕܢܐ ܡܪܝ ܒܢܝܡܝܢ ܬܦܩ ܠܗ ܒܘܠܝ ܕܘܐܢ، ܬܚܣܝܢ ܦܫܐ، ܐܝܟ ܕܡܘܕܟܪܢ ܒܥܠܠ. ܚܕܟܡܐ ܗܩܘܝܬ̈ܐ ܦܝܫ ܠܗܘܢ ܩܘܒܠܐ ܩܐ ܡܪܝ ܒܢܝܡܝܢ ܒܫܘܠܛܢܐ ܬܘܪܟܝ، ܡܨܥܝܘܬܐ ܕܘܠܝ ܕܘܐܢ. ܐܗܐ ܦܝܫ ܠܗ ܫܡܝܥܬܐ ܒܪܒܐ ܐܢܫ̈ܐ. ܐܢܝ ܦܪ̈ܨܘܦܐ ܕܐܝܬ ܗܘܐ ܠܗܘܢ ܡܪܥܐ ܕܦܘܠܓܐ ܘܚܪܒܐ، ܫܘܪܐ ܠܗܘܢ ܡܫܟܘܚܐ ܐܘܪ̈ܚܬܐ ܕܡܚܪܒܝ ܗܘܘ ܠܕܗܘ ܡܢܕܝ ܕܡܪܝ ܒܢܝܡܝܢ ܒܢܝܗ ܗܘܐ ܩܐ ܛܒܬܐ ܕܒܢܝ̈ ܥܕܬܐ ܘܐܘܡܬܐ. ܫܘܕܪܗܘܢ ܐܢܫ̈ܐ ܒܕܒܩܐ ܐܘܪ̈ܚܬܐ ܕܫܢܕܪܡܐ، ܝܥܢܝ ܦܘܠܝܣܐ ܬܘܪܟܝܐ، ܘܒܕܪܝܐ ܬܘܦܐ ܒܝܗ، ܘܡܚܫܘܒܐ ܩܕ ܪ̈ܓܘܬܐ ܕܡܪܝ ܒܢܝܡܝܢ ܝܢܐ. ܚܕ ܡܢܗ، ܟܬܝܒܐ ܝܗܘܐ ܚܕܐ ܐܓܪܬܐ ܡܢ ܦܘܡܐ ܕܡܪܝ ܒܢܝܡܝܢ ܘܚܬܡܐ، مهر، ܕܡܪܝ ܒܢܝܡܝܢ ܡܛܘܪܨܐ ܗܘܐ ܒܕܘܡܝܐ ܕܗܝ ܐܨܠܝܬܐ ܘܚܬܝܡܐ ܗܘܐ ܗܝ ܐܓܪܬܐ ܘܡܘܬܒܐ ܓܘ ܚܕ ܓܪܕܝܐ ܕܠܚܡܐ ܘܝܗܒܐ ܠܐܝܕܐ ܕܚܕ ܓܘܢܩܐ ܘܫܘܕܪܗ، ܫܕܘܪܗ ܩܐ ܐܘܪܣܢܝܐ. ܟܬܒܐ ܝܢ ܐܗܐ ܐܓܪܬܐ ܚܫܝܒܬܐ ܝܗܘܐ ܒܟܝܕܐ ܩܐ ܐܘܪܣܢܝܐ ܕܐܘܪܡܝ ܓܘ ܬܘܪܟܝܐ ܘܡܢܕܝܢ̈ܐ ܐܚܪ̈ܢܐ. ܡܢ ܕܗܘ ܓܒܐ ܐܚܪܢܐ، ܗܪ ܗܘ ܦܪܨܘܦܐ ܡܕܘܥܐ ܝܠܗ ܩܐ ܬܘܪܟܝܐ ܕܡܪܝ ܒܢܝܡܝܢ ܦܛܪܝܪܟܐ ܫܘܕܪܐ ܝܠܗ ܚܕ ܟܬܒܐ ܩܐ ܐܘܪܣܢܝܐ، ܥܡ ܚܕ ܐܢܫܐ ܕܒܐܙܠܐ ܝܠܗ ܦܠܢ ܐܘܪܚܐ ܘܟܬܒܐ ܦܝܫܐ ܝܠܗ ܛܘܫܝܐ ܓܘ ܓܪܕܝܐ ܕܠܚܡܐ. ܦܘܠܝܣ ܕܬܘܪܟܝܐ ܒܕܒܩܐ ܝܢܐ ܩܐ ܕܗܘ ܦܪܨܘܦܐ، ܡܚܠܝܬܐ ܠܚܡܐ ܡܢܗ، ܒܩܨܝܐ ܝܢܐ ܠܚܡܐ ܘܡܫܟܘܚܐ ܝܢܐ ܟܬܒܐ ܓܘܗ. ܗܘ ܐܢܫܐ ܦܝܫܐ ܝܠܗ ܩܛܝܠܐ. ܗܠܒܬ ܗܘ ܠܒܠܢܐ ܕܟܬܒܐ ܠܝܬ ܗܘܐ ܠܗ ܚܒܪܐ ܒܟܬܒܐ ܕܓܘ ܠܚܡܐ. ܦܝܫܠܗ ܩܛܝܠܐ ܙܟܝܐ خالص. ܐܝܡܢ ܟܬܒܐ ܦܝܫܠܗ ܡܛܝܐ ܩܐ ܘܠܝ ܬܚܣܝܢ ܦܫܐ، ܒܚܙܝܐ ܦܛܪܝܪܟܐ ܒܟܬܒܐ ܩܐ ܐܘܪܣܢܝܐ ܪܒܐ ܟܪܒܠܗ ܘܫܘܕܪܗ ܒܬܪ ܡܪܝ ܦܛܪܝܪܟܐ، ܒܬܪ ܡܪܝ ܐܠܝܐ. ܫܘܕܪܗ ܒܬܪ ܡܪܝ ܐܠܝܐ. ܘܠܝ ܡܘܚܙܐ ܠܗ ܟܬܒܐ ܩܬܗ. ܡܪܝ ܐܠܝܐ ܐܡܪܐ ܝܠܗ: ܠܐ ܝܘܢ ܗܡܘܢܐ ܕܐܗܐ ܟܬܝܒܗ ܝܠܗ ܡܪܝ ܒܢܝܡܝܢ. ܣܒܒ ܦܛܪܝܪܟܐ ܐܢ ܝܗܒܐ ܝܠܗ ܩܘܠܐ ܠܐ ܕܥܪ ܡܢܗ. ܒܫܪܪܐ ܡܪܝ ܒܢܝܡܝܢ ܠܝܬ ܗܘܐ ܠܗ ܚܒܪܐ ܒܕܗܘ ܟܬܒܐ. ܗܝ ܥܕܢܐ ܚܘܟܡܐ ܕܬܘܪܟܝ ܝܗܒܠܗ ܚܒܪܐ ܩܐ ܩܘܪܕܝ̈ܐ ܣܠܒܝ ܘܩܛܠܝ ܩܐ ܡܫܝܚܝ̈ܐ، ܣܒܒ ܠܗܓܬܐ ܝܗܘܐ ܥܠܝܗܝ. ܡܢ ܕܗܝ ܥܕܢܐ ܫܘܪܐ ܠܗܘܢ ܒܦܪܡܐ ܘܒܣܠܒܐ ܓܘܪ ܘܐܠܒܩ. ܓܒܪ̈ܐ ܦܝܫܠܗܘܢ ܩܛܝܠܐ، ܒܟܬܬ̈ܐ ܘܝܠ̈ܐ ܠܘܒܠܐ، ܡܢܕܝܢ̈ܐ ܣܠܝܒܐ، ܒܬ̈ܐ ܡܘܩܕܐ. ܐܢܝ ܕܚܠܨ ܠܗܘܢ ܡܢ ܐܝܕܐ ܕܩܘܪܕܝ̈ܐ ܪܒܐ ܓܘܢܓܪ̈ܐ ܚܙܐ ܠܗܘܢ ܡܢ ܟܦܢ̈ܐ. ܐܝܡܢ ܕܡܪܝ ܒܢܝܡܝܢ ܫܡܥ ܠܗ ܕܓܘܪ ܐܠܒܩ ܦܝܫܐ ܝܢܐ ܡܘܚܪܒܐ ܘܐܢܫ̈ܐ ܩܛܝܠܐ، ܪܒܐ ܦܫܡ ܠܗ. ܐܡܝܪܗ: ܐܚܪܢܐ ܠܝܬ ܦܝܕܐ، ܠܐ ܡܨܚ ܙܘܕܐ ܩܒܠܚ. ܡܪܝ ܒܢܝܡܝܢ ܦܛܪܝܪܟܐ ܟܘܠܫ ܠܗ ܒܟܠܗ ܚܝܠܗ ܠܚܡܘܝܐ ܫܠܡܐ ܒܝܠ ܬܘܪܟܝܐ ܘܐܬܘܪ̈ܝܐ، ܐܝܢܐ ܠܐ ܡܘܢܬܝ ܠܗ. ܐܦܢ ܬܘܪܟܝܐ ܠܐ ܝܗܘܐ ܚܙܝܐ ܗܝܟ ܚܝܢܘܬܐ ܡܢ ܐܬܘܪ̈ܝܐ. ܐܝܢܐ ܐܘ ܓܘܙܐ ܝܗܘܐ ܪܒܐ ܡܢ ܚܒܛܐ ܕܐܪ̈ܡܢܝܐ. ܐܚܪܢܐ ܠܐ ܡܘܬܒ ܠܗܘܢ ܦܘܪܫܘܢܝܐ ܒܝܠ ܐܬܘܪ̈ܝܐ ܘܐܪ̈ܡܢܝܐ ܣܒܒ ܬܪܘܝܗܝ ܡܫܝܚܝ̈ܐ ܝܗܘܘ. ܓܘ ܕܐܗܐ ܦܠܫܐ ܚܘܟܡܐ ܕܬܘܪܟܝ ܒܬܪ ܩܝܡܐ ܕܓܪܡܢ ܝܗܘܐ، ܝܥܢܝ allies ܕܝܗ ܝܗܘܐ. ܓܘ ܥܣܟܪ ܕܬܘܪܟܝ ܐܝܬ ܗܘܐ ܪܒܐ ܐܦܣܪ̈ܐ ܓܪܡܢܝ̈ܐ. ܬܓܒܪܬܐ ܕܓܝܣܐ ܥܣܟܪ ܬܘܪܟܝܐ ܒܐܝܕܝܗܝ ܝܗܘܐ، ܒܐܝܕ ܓܪܡܢܝ̈ܐ. ܓܘ ܟܠ ܡܕܝܢܬܐ ܓܘܪܬܐ ܕܬܘܪܟܝ ܐܝܬ ܗܘܐ ܠܗܘܢ ܩܘܢܨܘܠܐ ܕܓܪܡܢ. ܘܟܠ ܫܘܠܐ ܦܘܠܝܛܝܩܝܐ ܕܬܘܪܟܝ ܒܐܝܕܝܗܝ ܝܗܘܐ. ܡܢ ܩܕܡ ܕܐܬܘܪ̈ܝܐ ܫܪܝ ܗܘܘ ܦܠܫܐ ܥܡ ܬܘܪܟܝܐ، ܡܪܝ ܒܢܝܡܝܢ ܦܩܘܕܐ ܝܠܗ ܩܐ ܡܪܝ ܝܘܣܦ ܟܬܒ ܚܕ ܟܬܒܐ ܡܢ ܦܘܡܐ ܕܡܪܝ ܒܢܝܡܝܢ ܦܛܪܝܪܟܐ ܒܠܫܢܐ ܐܪܡܝܐ ܩܐ ܩܘܢܨܘܠ ܕܓܪܡܢ ܓܘ ܡܘܨܠ. ܗܕܟܐ ܒܟܬܒܐ ܝܠܗ. ܐܡܪܐ ܝܠܗ: ܐܚܢܢ ܐܬܘܪ̈ܝܐ ܡܢ ܪܒܐ ܕܪ̈ܐ ܪܥܝܬܐ ܕܚܘܟܡܐ ܕܬܘܪܟܝܐ ܝܘܚ ܗܘܐ. ܘܕܐܝܡ ܬܘܪܟܝܐ ܝܘܚ، ܘܕܐܝܡ ܗܘܝܐ ܝܘܚ ܡܗܘܡܢ̈ܐ ܩܐ ܚܘܟܡܐ ܕܬܘܪܟܝ. ܗܝܟ ܥܕܢܐ ܠܐ ܝܢܐ ܚܙܝܐ ܚܝܢܘܬܐ ܡܢܢ. ܐܝܢܐ ܒܫܢܬܐ ܕܥܒܪܐ، ܐܬܪܐ ܕܓܘܪ ܐܪܒܩ ܦܝܫ ܠܗܘܢ ܦܪܝܡܐ ܟܠܗ ܐܬܘܪ̈ܝܐ ܕܓܘܗ ܒܐܝܕܐ ܕܬܘܪܟܝܐ. ܘܐܚܢܢ ܗܠܐ ܟܠܝܐ ܝܘܚ ܡܗܘܡܢ̈ܐ ܩܐ ܚܘܟܡܐ ܕܬܘܪܟܝ. ܟܕ ܐܕܝܐ ܒܪ ܩܝܡܘܟܘܢ ܐܝܢܐ ܒܗܝܒܝ ܝܘܚ، ܩܕ ܗܕܝܐ ܐܝܢܐ ܒܪ ܩܝܡܘܟܘܢ، ܒܗܝܒܝ ܝܘܚ ܒܬ ܦܩܕܝܬܘܢ ܠܗܘܢ ܕܗܘܝ ܡܪܚܡܢ̈ܐ ܠܟܣ ܡܠܬ ܐܬܘܪܝܬܐ. ܩܘܢܨܘܠ ܓܪܡܢܝܐ ܓܘܘܒܐ ܝܠܗ ܩܐ ܦܛܪܝܪܟܐ. ܐܡܪܐ ܝܠܗ: ܐܚܬܘܢ ܐܬܘܪ̈ܝܐ ܪܥܝܬܐ ܕܬܘܪܟܝ ܝܬܘܢ. ܟܠ ܡܛܠܒ ܗܘܝ ܠܘܟܘܢ ܡܢ ܐܕܝܐ ܠܒܬܪ، ܛܠܒܝܬܘܢ ܠܗ ܡܢ ܚܘܟܡܐ ܕܬܘܪܟܝ. ܓܪܡܢܝܐ ܠܝܬ ܠܗܘܢ ܫܘܠܐ ܒܝܘܟܘܢ. ܚܘܟܡܐ ܕܬܘܪܟܝ ܘܓܒܘܬܐ ܝܠܗ ܕܛܠܡ ܠܗܘܢ ܪܥܝܬܐ ܚܝܢ̈ܐ. ܕܗܝ ܥܕܢܐ ܕܩܒܘܠܐ ܝܢܐ ܐܗܐ ܓܘܘܒ، ܒܩܛܥܐ ܝܢܐ ܗܝܒܝ ܡܢ ܪ̈ܚܡܐ ܕܬܘܪܟܝܐ ܘܓܪܡܢܝܐ. ܒܐܡܪܐ ܝܢܐ ܐܢ ܢܦܠܚ ܓܘ ܐܝܕܬ̈ܐ، ܒܬ ܥܒܕܝ ܒܘܫ ܚܘܪܒܐ ܡܢ ܡܢܕܝ ܕܥܒܝܕ ܠܗܘܢ ܒܐܪܡܢܝܐ ܘܒܐܬܘܪ̈ܝܐ ܕܒܘܬܢ ܘܣܪܬ ܘܓܙܝܪܐ. ܢܝܫܐ ܕܦܛܪܝܪܟܐ ܕܒܟܬܒܐ ܝܗܘܐ ܩܐ ܓܪܡܢܝܐ، ܒܗܝ ܕܡܫܝܚܝܐ ܝܗܘܐ ܘܬܘܪܟܝܐ ܝܗܘܐ ܒܪ ܩܝܡܐ، allies ܕܝܗ ܝܗܘܐ. 23 ܒܚܙܝܪܢ 1915 ܦܛܪܝܪܟܐ ܥܒܕܐ ܝܠܗ ܚܕ ܟܢܘܫܝܐ ܡܢ ܥܠܢ̈ܐ، ܡܠܟ̈ܐ، ܪ̈ܝܣܐ ܕܡܠܬ ܓܘ ܛܠ، ܠܥܒܕܐ ܚܕ ܬܓܒܪ ܒܘܬ ܐܚܘܠ ܕܦܠܫܐ. ܦܝܫܠܗ ܡܘܚܫܚܬܐ ܒܗܘ ܟܢܘܫܝܐ ܕܦܛܪܝܪܟܐ ܡܢܕܪܫ ܐܙܠ ܠܣܠܡܣ ܘܡܕܥ ܐܗܘܠ ܩܐ ܪܘܣܢܝܐ ܘܛܠܒ ܗܝܪܬܐ. ܐܗܐ ܓܗܐ ܕܬܪܝ ܝܗܘܐ ܕܡܪܝ ܒܢܝܡܝܢ ܡܢ ܓܘ ܛܘܪ̈ܢܐ ܒܨܠܝܐ ܝܗܘܐ ܠܣܠܡܣ ܘܒܬܦܩܐ ܒܪܘܣܢܝܐ ܘܒܛܠܒܐ ܗܝܪܬܐ ܡܢܝܗܝ. ܕܦܪܩ ܠܗܘܢ ܒܢܝ̈ ܡܠܬܗ ܣܠܡܬ. ܐܝܢܐ ܗܝܪܬܐ ܩܘܫܘܢܝܬܐ ܠܐ ܝܢܐ ܝܗܒܠܐ ܒܝܗܒܐ، ܫܒܘܩ ܡܢ ܚܕ ܡܢܝܢܐ ܕܬܘܦ̈ܐ. ܗܠܐ ܦܛܪܝܪܟܐ ܓܘܬܠ ܡܛܐ ܠܗ ܚܕ ܟܬܒܐ ܩܬܗ ܡܢ ܘܠܝ ܕܡܘܨܠ ܚܝܕܪ ܦܫܐ، ܒܐܡܪܐ: ܗܘܪܡܙܕ ܐܚܘܢܘܟ ܡܘܝܐ ܝܘܚ ܡܢ ܐܣܛܢܒܘܠ. ܐܕܝܐ ܓܘ ܡܘܨܠ ܝܠܗ ܓܘ ܐܝܕܢ. ܐܢ ܐܢܬ ܣܦܬ ܠܗ ܓܢܘܟ ܠܚܘܟܡܐ ܕܬܘܪܟܝ، ܘܬܘܦ̈ܐ ܕܟܠܗ ܐܬܘܪ̈ܝܐ ܓܡܥܬ ܠܗܘܢ ܘܣܦܬ ܠܗܘܢ ܠܚܘܟܡܐ، ܐܚܘܢܘܟ ܒܬ ܦܐܫ ܣܠܡܬ. ܐܢ ܠܐ ܥܒܕܬ ܗܕܟܐ، ܐܚܘܢܘܟ ܒܬ ܚܢܩܚ ܠܗ. ܐܗܐ ܟܬܒܐ ܦܝܫܠܗ ܩܪܝܐ ܓܘ ܟܢܘܫܝܐ ܕܪ̈ܫܢܐ ܕܐܬܘܪ̈ܝܐ ܕܓܡܝܥܐ ܝܗܘܐ ܠܟܣ ܦܛܪܝܪܟܐ. ܗܝܟ ܚܕ ܐܢܫܐ ܠܐ ܡܨܐ ܠܗ ܕܗܡܙܡ ܗܘܐ، ܝܢ ܕܝܗܒܠ ܗܘܐ ܠܗܘܢ ܚܝܠܗܘܢ. ܦܛܪܝܪܟܐ ܣܦܪܐ ܪܒܐ ܠܐܢܫ̈ܐ ܕܟܢܘܫܝܐ ܕܝܗܒܝ ܚܝܠܝܗܝ ܘܡܨܠܚܬܝܗܝ، ܘܟܕ ܚܙܐ ܠܗ ܕܗܝܟ ܚܕ ܠܐ ܝܠܗ ܡܨܝܐ ܕܗܡܙܡ، ܐܡܝܪܗ: ܐܢ ܣܦܚ ܠܗ ܓܢܢ ܠܬܘܪܟܝܐ، ܒܙܕܥܝܐ ܝܘܢ ܟܠܢ ܒܬ ܦܪܡܝ ܠܢ. ܐܝܢܐ ܒܘܫ ܨܦܝܝ ܝܠܗ ܕܢܛܪܚ ܠܗ ܓܢܢ. ܐܘܦ ܐܚܢܢ ܚܕܟܡܐ ܐܢܫ̈ܐ ܡܢܢ ܦܝܫܝ ܩܛܝܠܐ ܓܘ ܦܠܫܐ، ܐܝܢܐ ܣܗܡܐ ܙܘܕܐ ܕܡܠܬ ܒܬ ܚܠܨ. ܐܝܢܐ ܠܐܙܡ ܚܠܨܝܬܘܢ ܓܢܘܟܘܢ ܘܗܘܝܬܘܢ ܓܒܪ̈ܐ ܛܢܢ̈ܐ ܘܦܠܫܝܬܘܢ ܩܐ ܦܪܩܬܐ ܕܡܠܬܘܟܘܢ ܡܢ ܣܝܦܐ ܕܕܫܡܢ ܨܗܝܐ ܝܠܗ ܠܕܡܢ. ܐܚܘܢܝ ܚܕ ܐܢܫܐ ܝܠܗ، ܚܘܫ ܗܘܝ ܕܒܚܐ ܩܐ ܡܠܬ، ܘܡܠܬ ܦܝܫܐ ܣܠܡܬ. ܡܢܚܐ ܕܗܘܪܡܙܕ ܐܚܘܢܗ ܒܪ 24 ܫܢ̈ܐ ܝܗܘܐ. ܬܠܬ ܫܢ̈ܐ ܓܘ ܒܝܬ ܨܘܒܐ ܝܗܘܐ ܒܩܪܝܐ ܓܘ ܐܣܛܢܒܘܠ. ܡܪܝ ܒܢܝܡܝܢ ܓܢܒܪܐ ܝܗܘܐ، ܗܝ ܕܚܕ ܡܕܒܪܢܐ ܡܗܘܡܢܐ ܘܛܢܢܐ ܓܘ ܐܘܡܬܗ ܘܥܕܬܗ. ܡܨܝܐ ܝܠܗ ܗܕܟܐ ܩܛܥܬܐ ܥܒܕ ܘܐܡܪ ܒܘܫ ܨܦܝܝ ܝܠܗ ܚܕ ܐܚܘܢܝ ܛܠܩ ܡܢ ܓܒܐ ܕܟܠܗ ܐܘܡܬܐ ܦܝܫܐ ܦܪܡܬܐ. ܐܝܟ ܡܚܫܚܬܐ ܕܟܢܘܫܝܐ ܕܪ̈ܫܐ ܕܡܠܬ، ܕܪ̈ܫܢܐ ܕܡܠܬ، ܡܪܝ ܒܢܝܡܝܢ ܒܫܒܩܐ ܝܠܗ ܛܠܘ ܒܨܠܝܐ ܝܠܗ ܠܣܠܡܣ ܒܗܝܒܝ ܕܫܩܠ ܗܝܪܬܐ ܩܘܫܘܢܝܬܐ ܘܓܟܐ ܩܐ ܐܬܘܪ̈ܝܐ. ܐܝܢܐ ܡܢܕܪܫ ܒܗܝܒܝ ܒܕܝܪܐ ܝܠܗ ܠܗܟܪܝ، ܒܗܝ ܥܕܢܐ ܪܒܐ ܡܢ ܡܬܘܬ̈ܐ ܕܐܬܘܪ̈ܝܐ ܦܝܫܐ ܝܗܘܘ ܡܘܩܕܐ. ܡܠܬ ܦܝܫܬܐ ܕܠܐ ܒܬ̈ܐ ܘܠܐ ܪܙܩܐ، ܓܘ ܚܕ ܐܗܘܠ ܪܒܐ ܚܪܒܐ ܘܐܠܦ̈ܐ ܩܛܝܠܐ. ܦܛܪܝܪܟܐ ܥܒܝܕ ܠܗ ܚܕ ܟܢܘܫܝܐ ܐܚܪܢܐ ܕܪ̈ܫܢܐ ܕܥܫܝܪܬܐ. ܟܠܗ ܗܕܡ̈ܐ ܕܟܢܘܫܝܐ ܡܘܚܫܚ ܠܗܘܢ ܩܝܡܝ ܘܫܒܩܝ ܠܗ ܬܘܪܟܝ ܘܐܙܠܝ ܠܐܝܪܢ ܡܛܝ ܠܪܘܣܢܝܐ، ܡܣܒܒ ܪܘܣܢܝܐ ܠܐ ܝܗܘܘ ܗܝܘܪܐ ܩܐ ܐܬܘܪ̈ܝܐ ܓܘ ܗܟܪܝ. 8 ܒܐܝܠܘܠ 1915، ܡܠܬ ܦܠܛܐ ܝܠܗ ܡܢ ܛܘܪ̈ܢܐ ܕܗܟܪܝ ܒܐܘܪܚܐ ܩܐ ܣܠܡܣ ܐܝܪܢ. ܦܠܫܐ ܦܠܫܐ ܓܘ ܛܘܪ̈ܢܐ ܥܡ ܩܘܪܕܝܐ ܘܬܘܪܟܝܐ. 19 ܒܐܝܠܘܠ ܡܛܝ ܒܢܝ̈ ܛܘܪ̈ܢܐ ܒܥܒܪܐ ܝܢܐ ܡܢ ܗܕܘܕ ܓܘ ܐܝܪܢ، ܘ20 ܒܐܝܠܘܠ ܡܛܝܐ ܝܢܐ ܠܣܠܡܣ، ܘܡܠܬ ܦܝܫܠܗ ܒܘܪܒܙܬܐ، ܚܕ ܣܗܡܐ ܓܘ ܐܘܪܡܝ ܘܚܕ ܣܗܡܐ ܓܘ ܣܠܡܣ ܘܚܕ ܣܗܡܐ ܓܘ ܚܘܝ. ܫܢܬܐ ܩܕܡܝܬܐ ܕܡܛܝܬܐ ܕܐܬܘܪ̈ܝܐ ܕܗܟܪܝ ܠܐܝܪܢ، ܪܒܐ ܐܢܫ̈ܐ ܡܝܬ ܠܗܘܢ ܡܢ ܫܘܚܠܦܐ ܕܗܘܐ ܘܐܬܪܐ ܘܡܝܐ، ܘܪܒܐ ܡܪ̈ܥܐ ܦܪ̈ܝܫܐ ܕܐܝܬ ܗܘܐ ܓܘ ܡܠܬ، ܕܪ̈ܡܢܢܐ ܘܚܟܝܡ̈ܐ ܪܒܐ ܒܨܘܪܐ ܝܗܘܐ. ܩܐ ܡܟܠܝܬܐ ܕܡܪ̈ܥܐ ܡܪܝ ܒܢܝܡܝܢ ܠܐ ܫܠܝܬܐ ܒܠܝܠܐ ܘܒܝܘܡܐ ܘܟܠܫܝܬ̈ܐ ܘܬܦܩܝܬ̈ܐ ܓܘܪ̈ܐ ܒܥܒܕܐ ܝܗܘܐ. ܚܘܟܡܐ ܕܪܘܣܝܐ ܫܬܐܣܐ ܒܝܬ ܟܪ̈ܝܗܐ ܘܝܗܒܠ ܗܘܐ ܥܘܕܪܢܐ ܩܐ ܡܠܬ ܓܘܢܓܪܬܐ ܘܟܦܢܬܐ. ܡܪܝ ܒܢܝܡܝܢ ܦܝܫܠܗ ܟܝܕܐ ܒGrand Duke ܢܝܟܘܠܐ، ܡܡܘܢܐ ܕܐܡܦܪܛܘܪ ܕܪܘܣܝܐ، ܕܝܗܘܐ ܪܒ ܚܝܠܐ ܕܟܠܗ ܓܝܣܐ ܕܪܘܣܢܝܐ ܕܝܗܘܐ ܥܠ ܬܚܘܡܐ ܕܬܘܪܟܝ. ܟܐ ܗܘܝ ܗܘܘ ܒܕܐܗܐ ܥܕܢܐ ܓܘ ܬܦܠܝܣ. 24 ܒܟܢܘܢ 1916 ܡܪܝ ܒܢܝܡܝܢ ܡܛܝܐ ܝܠܗ ܠܬܦܠܝܣ ܘܦܝܫܐ ܝܠܗ ܩܘܒܠܐ ܒܚܕ ܐܝܩܪܐ ܡܠܟܝܐ ܒܚܘܟܡܐ ܕܪܘܣܝܐ. ܘܐܡܦܪܛܘܪ ܕܪܘܣܝܐ ܫܕܘܪܐ ܝܠܗ ܚܕ ܚܘܬ ܒܪܩܐ، ܚܕ telegraph، ܒܛܥܢܐ ܡܢܬܐ ܡܢ ܦܛܪܝܪܟܐ ܩܐ ܚܠܡܬ ܘܡܪܕܘܬܐ ܕܐܬܘܪ̈ܝܐ، ܘܒܐܡܪܐ ܝܠܗ ܐܝܬ ܠܝ ܗܝܒܝ ܒܓܠܕܘܬܐ، ܡܚܠܝܬܐ، ܒܓܠܕܘܬܐ ܒܬ ܕܥܪܝܬܘܢ ܠܕܘܟܢ̈ܐ ܕܓܢܘܟܘܢ. ܡܪܝ ܒܢܝܡܝܢ ܛܠܒ ܠܗ ܡܢ Grand Duke ܢܝܟܘܠܐ ܕܚܘܟܡܐ ܕܪܘܣܝܐ ܡܪܝܙ ܥܘܕܪܢܐ ܙܘܙܢܝܐ ܘܒܝܬ ܟܪ̈ܝܗܐ ܩܐ ܐܘܡܬܐ ܣܢܝܩܬܐ ܘܢܒܝܠܬܐ ܡܢ ܡܪ̈ܥܐ ܦܪ̈ܝܫܐ. 7 ܒܐܝܪ 1917 ܐܬܐ ܠܗ ܚܘܬ ܒܪܩܐ ܩܐ ܝܗܒܠܬܐ ܕܙܘܙ̈ܐ ܝܢ ܥܘܕܪܢܐ ܝܪܚܐܝܬ ܡܢ ܚܘܟܡܐ ܕܪܘܣܝܐ، ܘܥܘܕܪܢܐ ܙܘܙܢܝܐ ܡܛܝ ܠܗ ܩܐ ܡܠܬ. ܟܐ ܦܐܫ ܗܘܐ ܦܘܠܝܐ ܝܪܚܐܝܬ ܟܠ ܪܫܐ ܐܫܬܐ ܡܢܬ̈ܐ ܒܝܪܚܐ، ܕܠܐ ܬܦܘܬ ܩܐ ܟܠܝܗܝ. ܟܕ ܡܠܬܢ ܓܘ ܚܕ ܐܗܘܠ ܪܒܐ ܠܐ ܒܣܡܬܐ ܡܢ ܬܘܪܟܝ، ܟܠܗ ܫܒܝܩܐ ܒܬ̈ܐ ܘܡܢܕܝܗ، ܡܘܩܛܠܐ ܒܐܠܦ̈ܐ ܕܣܘܓܘܠ̈ܐ ܒܗܝܒܝ ܒܬ ܡܢܝܚܝ ܗܘܘ ܓܘ ܐܝܪܢ. ܗܠ ܕܪ̈ܒܬܝܗܝ ܒܣܡܝ ܗܘܘ، ܐܝܢܐ ܕܠܐ ܣܦܪܬܐ ܒܫܢܬܐ 1917 ܒܢܝܣܢ̈ܐ ܚܒܪܐ ܡܛܐ ܠܗ ܠܩܘܫܘܢ ܕܐܘܪ̈ܣܢܝܐ ܓܘ ܐܘܪܡܝ، ܚܘܟܡܐ ܡܠܟܝܐ ܢܦܠ ܠܗ، ܝܠܗ ܒܐܝܕܐ ܕܥܠܡܐ. ܕܗܝ ܥܕܢܐ ܚܝܠܘ̈ܬܐ ܕܪܘܣܝܐ ܦܠܝܛ ܠܗܘܢ ܡܢ ܐܝܪܢ، ܙܝܠ ܠܗܘܢ ܐܬܪܝܗܝ، ܫܒܝܩ ܠܗܘܢ ܩܐ ܐܬܘܪ̈ܝܐ ܘܐܪ̈ܡܢܝܐ ܓܘ ܚܕ ܐܗܘܠ ܩܪܝܛܝܩܝܬܐ ܘܡܨܝܢܬܐ. ܐܝܡܢ ܕܥܣܟܪ ܕܐܘܪ̈ܣܢܝܐ ܗܕܟܐ ܒܪܝܙܐ ܒܓܪܫܐ ܝܗܘܐ ܒܪܚܫܐ ܪܘܣܝܐ، ܐܝܪܢܝܐ ܫܘܕܪܗܘܢ ܚܕ فوج، ܚܕ ܦܠܓܐ ܕܪ̈ܟܒܐ ܡܢ ܬܒܪܝܙ ܠܐܘܪܡܝ، ܩܐ ܡܙܝܕܬܐ ܕܚܝܠܐ ܕܐܝܬ ܗܘܐ ܠܗܘܢ ܬܡܐ، ܘܛܠܒ ܠܗܘܢ ܡܢ ܐܬܘܪ̈ܝܐ ܕܬܘܪܟܝ ܕܦܠܛܝ ܡܢ ܐܝܪܢ. ܡܪܝ ܒܢܝܡܝܢ ܟܬܒ ܠܗ ܩܐ ܐܝܪܢܝܐ ܒܛܠܒܐ ܕܥܒܕܝ ܪ̈ܚܡܐ ܠܡܠܬܗ ܘܫܒܩܝ ܠܗ ܗܠ ܦܫܛ ܬܠܓܐ، ܦܫܪ ܬܠܓܐ، ܘܡܚܠܝܬܐ ܘܦܬܚܝ ܐܘܪ̈ܚܬܐ، ܗܝܓܗ ܒܬ ܦܠܛܝ. ܐܝܢܐ ܐܝܪܢܝܐ ܒܥܐ ܠܗܘܢ ܒܚܝܠܐ ܛܪܕܝ ܠܗܘܢ، ܠܐ ܡܘܢܬܝ ܠܗܘܢ. ܟܠܗ ܐܬܪܐ ܕܐܘܪܡܝ ܘܣܠܡܣ ܦܝܫ ܠܗ ܬܚܘܬ ܐܝܕܐ ܕܐܬܘܪ̈ܝܐ. ܘܒܟܠ ܡܢܕܝ ܕܩܘܫܘܢ ܕܐܘܪ̈ܣܢܝܐ ܦܝܫ ܠܗ ܩܐ ܐܬܘܪ̈ܝܐ. ܐܝܢܐ ܣܒܒ ܠܝܬ ܗܘܐ ܠܗܘܢ ܚܕ ܓܝܣܐ، ܚܕ ܩܘܫܘܢ ܪܝܙܢܝܬܐ، ܠܐ ܝܗܘܐ ܡܨܝܐ ܠܬܓܒܘܪܐ. ܒܘܬ ܕܐܗܐ ܡܪܝ ܒܢܝܡܝܢ ܒܐܙܠܐ ܝܠܗ ܡܢ ܣܠܡܣ ܠܐܘܪܡܝ، ܓܘ ܡܘܬܒܐ ܕܡܠܬ ܒܛܠܒܐ ܝܠܗ ܕܦܝܫܐ ܡܘܪܝܙܬܐ ܚܕ ܩܘܫܘܢ ܪܝܙܢܝܬܐ ܡܢ ܐܬܘܪ̈ܝܐ ܘܐܪ̈ܡܢܝܐ ܬܚܘܬ ܪܫܢܘܬܐ ܕܪܒ ܬܡܝܐ ܕܐܬܘܪ̈ܝܐ ܕܝܪܘܢ، ܕܝܗܘܐ ܐܦܣܝܪܐ ܓܘ ܩܘܫܘܢ ܕܪܘܣܝܐ. ܚܕܟܡܐ ܐܦܣܝܪ̈ܐ ܪܘܣܢܝܐ ܕܐܝܬ ܠܗܘܢ ܢܣܝܢܐ ܘܒܠܕܘܬܐ ܒܡܪܝܙܬܐ ܕܚܕ ܩܘܫܘܢ ܪܝܙܢܝܬܐ ܘܬܘܠܡܬܐ، ܟܠܗ ܗܕܡ̈ܐ ܕܡܘܬܒܐ ܡܘܚܙܐ ܠܗܘܢ ܪܙܝܘܬܗ، ܐܝܢܐ ܚܕܟܡܐ ܦܪ̈ܨܘܦܐ ܐܢܝܐ ܡܘܚܪܒ ܠܗܘܢ ܕܐܗܐ ܚܝܠ، ܣܒܒ ܐܬܘܪ̈ܝܐ ܒܕܗܝ ܥܕܢܐ ܓܘ ܬܘܪܟܝ ܠܐ ܫܩܠܝ ܗܘܘ ܠܗܘܢ ܩܐ ܥܣܟܪ. ܒܘܬ ܕܐܗܐ ܠܝܬ ܗܘܐ ܠܗܘܢ ܒܘܣܡܐ ܘܚܘܒܐ ܕܦܠܫܝ ܗܘܘ ܐܝܟ ܣܪ̈ܒܙܐ ܬܚܘܬ ܩܢܘܢ ܓܝܣܝܐ. ܐܢܝ ܐܢܫ̈ܐ ܝܠܝܦܐ ܝܗܘܘ ܦܠܫܐ ܐܝܟ ܥܫܝܪܬܐ ܒܚܐܪܘܬܐ، ܒܘܬ ܕܐܗܐ ܡܚܪܒܢ̈ܐ ܕܗܘ ܡܛܠܒ ܕܡܪܝ ܒܢܝܡܝܢ ܒܗܣܢܝܘܬܐ ܡܘܢܬܝ ܠܗܘܢ، ܒܗܝ ܕܠܐ ܗܘܡܙܡ ܠܗܘܢ ܩܐ ܥܠܡܐ، ܒܗܝ ܕܗܘܡܙܡ ܠܗܘܢ ܩܐ ܥܠܡܐ ܐܝܟ ܚܝܠܐ. ܚܕ ܡܢ ܗܓܬ̈ܐ ܕܡܪܝ ܒܢܝܡܝܢ ܡܘܚܙܐ ܠܗ ܪܙܝܘܬܐ ܕܬܦܩ ܗܘܐ ܒܣܘܡܟܘܢ ܐܗܐ ܝܗܘܐ: ܠܐ ܡܘܢܬܝ ܠܗ ܒܡܪܝܙܬܐ ܕܚܕ ܩܘܫܘܢ ܪܝܙܢܝܬܐ ܐܝܟ 5000 ܘܙܘܕܐ. ܣܒܒ ܚܫܒ ܠܗ ܐܢ ܒܢܝܣܢ̈ܐ ܬܘܪܟܝܐ ܥܒܕ ܠܗܘܢ ܗܓܘܡ ܥܠܢ، ܟܕ ܩܘܫܘܢ ܪܝܙܢܝܬܐ ܠܝܬ ܠܢ، ܡܘܕܝ ܒܬ ܥܒܕܚ؟ ܘܐܢ ܩܘܪܕܝܐ ܚܘܝܕ ܠܗܘܢ ܥܡ ܬܘܪܟܝܐ، ܒܘܫ ܚܪܒܐ. ܒܐܢܝ ܥܕܢܬ̈ܐ ܟܦܬܢ ܓܪܝܣܝ ܐܢܓܠܣܢܝܐ ܕܝܗܘܐ ܓܘ ܚܠܡܬ ܪܙܢܝܬܐ، secret، ܕܐܢܓܠܣܢܝܐ ܓܘ ܩܘܩܣܝܐ، ܒܬܦܩܐ ܝܠܗ ܒܡܪܝ ܫܡܥܘܢ. ܒܝܗܒܐ ܝܠܗ ܩܬܗ ܡܚܫܚܬܐ ܕܬܦܩ ܒܣܡܟܘ. ܐܗܐ ܟܦܬܢ ܓܪܝܣܝ ܐܝܬ ܗܘܐ ܠܗ ܕܘܣܬܘܬܐ ܥܡ ܣܡܟܘ، ܗܪ ܕܗܝ ܥܕܢܐ ܒܕܝܪܐ ܝܗܘܐ ܡܢ ܟܝܣ ܣܡܟܘ. ܡܪܝ ܒܢܝܡܝܢ ܠܐ ܝܗܘܐ ܪܙܝ ܒܐܗܐ ܡܨܠܚܬ، ܣܒܒ ܠܝܬ ܗܘܐ ܠܗ ܐܘܬܘܒܪܘܬܐ ܒܣܡܟܘ. ܐܝܢܐ ܣܒܒ ܐܝܬ ܗܘܐ ܠܗ ܡܫܬܐܠܢܘܬܐ ܕܥܕܬܐ ܘܐܘܡܬܐ ܩܐ ܦܪܩܬܐ ܕܡܠܬܗ، ܠܝܬ ܗܘܐ ܠܗ ܙܕܘܥܬܐ ܡܢ ܡܘܬܐ. ܡܪܝ ܒܢܝܡܝܢ ܟܕ ܚܙܐ ܠܗ ܒܪܝܙܘܬܐ ܘܠܐ ܡܨܝܬܐ ܓܘ ܡܠܬ، ܘܠܐ ܚܕ ܚܝܠܐ ܩܘܫܘܢܝܐ ܬܘܠܡܐ، ܐܢ ܩܘܪܕܝܐ ܘܬܘܪܟܝܐ ܚܝܕܝ ܡܘܚܕܕܐ ܒܬ ܦܢܝ ܠܢ. ܐܝܢܐ ܐܢ ܐܚܢܢ ܘܩܘܪܕܝܐ ܥܒܕܚ ܚܕ ܚܘܝܕܐ ܡܚܕܕܐ ܘܗܘܚ ܚܘܒܢ̈ܐ، ܛܒܬܐ ܬܪܘܝ ܓܒܢ̈ܐ ܝܠܗ. ܘܐܢ ܗܘܚ ܕܪܩܘܒܠܝ̈ܐ، ܚܪܒܐ ܩܐ ܬܪܘܝ ܓܒܢ̈ܐ ܝܠܗ. ܟܦܬܢ ܓܪܝܣܝ ܒܬܦܩܐ ܝܠܗ ܓܘ ܐܘܪܡܝ ܡܪܝ ܒܢܝܡܝܢ ܒܚܙܪܘܬܐ ܕܓܘܪ̈ܢܐ ܕܐܬܘܪ̈ܝܐ ܘܕܐܪ̈ܡܢܝܐ، ܩܘܢܣܘܠ ܕܐܘܪ̈ܣܢܝܐ، ܪܫܐ ܕܒܝܬ ܟܪ̈ܝܗܐ ܕܦܪܢܣܝܐ، ܐܦܣܩܘܦܐ ܦܪܢܣܝܐ ܠܐܙܪܝܐ، ܕܟܬܘܪ ܫܝܬ، ܪܫܐ ܕܡܫܕܪܘܬܐ ܕܦܪܣܒܝܬܪܝܐ ܘܘܟܝܠ ܩܘܢܣܘܠ ܕܐܡܪܝܟܝܐ. ܒܐܡܪܐ ܝܢܐ ܩܐ ܐܬܘܪ̈ܝܐ: ܩܘܘܠܐ ܝܘܚ ܩܬܘܟܘܢ ܒܬ ܕܥܪܝܬܘܢ ܠܕܘܟܢ̈ܐ ܕܓܢܘܟܘܢ، ܒܬ ܗܘܝ ܠܘܟܘܢ ܚܕ ܚܘܟܡܐ ܚܐܪܐ ܬܚܘܬ ܐܝܕܐ ܕܓܢܘܟܘܢ. ܦܛܪܝܪܟܐ ܒܕܥܪܐ ܝܠܗ ܡܢ ܐܘܪܡܝ ܠܣܠܡܣ ܘܫܕܘܪܐ ܝܠܗ ܫܡܘܐܝܠ ܒܪܘܢܐ ܕܣܪܗܢܓ ܒܝܓܢ ܡܥܘܢܐ ܠܟܣ ܣܡܟܘ، ܕܪܫ ܗܘܐ ܗܓܬ ܕܒܪܩܝܡܘܬܐ ܥܡܗ ܘܕܚܙܝ ܚܝܠܗ ܡܘܕܝ ܝܢܐ. ܘܐܝܡܢ ܕܕܥܪܗ ܫܡܘܐܝܠ ܚܢ، ܐܡܝܪܗ ܩܐ ܦܛܪܝܪܟܐ ܣܡܟܘ ܪܒܐ ܚܕܝ ܠܗ ܒܐܗܐ ܡܢܕܝ. ܘܐܡܝܪܗ: ܐܢܐ ܒܬ ܨܠܢ ܡܕܝܢܬܐ ܕܟܘܢܫܪ ܘܗܘܢ ܩܘܪܒܐ ܠܦܛܪܝܪܟܐ ܘܗܘ ܚܘܫ ܐܬܝ ܠܬܡܐ ܘܚܙܚ ܚܕܕܐ ܘܥܒܕܚ ܒܪܩܝܡܘܬܐ ܡܚܕܕܐ. ܐܝܐ ܝܗܘܐ 15 ܒܐܕܪ 1918، ܕܟܬܘܪ ܦܟܪܕ، ܡܫܕܪܐ ܕܐܡܪܝܟܝ̈ܐ، ܟܐ ܗܘܝ ܗܘܘ ܓܘ ܚܘܝ ܘܥܡܗ ܪܒܝ ܡܝܫܐܝܠ ܐܬܝܐ ܗܘܐ ܡܢ ܚܘܝ ܘܬܦܝܩܐ ܒܣܡܟܘ ܓܘ ܟܘܢܫܐܪ. ܚܕ ܝܘܡܐ ܡܢ ܒܬܪ ܗܕܐ، ܝܥܢܝ 16 ܒܐܕܪ 1918، ܟܬܒܐ ܕܣܡܟܘ ܒܡܛܝܐ ܝܠܗ ܩܐ ܡܪܝ ܒܢܝܡܝܢ ܕܐܣܩ ܘܬܦܩ ܒܝܗ ܓܘ ܟܘܢܫܐܪ ܩܐ ܒܘܬ ܡܨܠܚܬ ܕܚܘܝܕܐ. ܡܪܝ ܒܢܝܡܝܢ ܒܝܗܒܐ ܝܠܗ ܦܘܩܕܢܐ ܕܦܝܛܘܢܗ ܥܒܕܝ ܠܗ ܗܙܪ، ܒܫܩܠܐ ܝܠܗ 150 ܪ̈ܟܒܐ ܩܘܫܘܢܝ̈ܐ ܘܦܫܛܐ ܝܢܐ ܡܢ ܚܘܣܪܘܐ ܟܘܢܫܐܪ. ܒܬ ܗܘܝܐ ܐܘܪܚܐ ܪܚܩܐ ܐܝܟ 1 ܣܥܬ ܘܦܠܓܐ. ܒܡܛܝܐ ܝܢܐ ܟܘܢܫܐܪ، ܦܝܫܐ ܝܢܐ ܩܘܒܠܐ ܒܣܡܟܘ ܒܪܒܐ ܐܝܩܪܐ. ܦܝܫܐ ܝܠܗ ܡܘܥܒܪܐ ܓܘ ܒܝܬ ܣܡܟܐ، ܒܬܝܒܐ ܝܢܐ، ܗܡܙܘܡܐ ܝܢܐ ܡܘܚܕܕܐ، ܒܬܪ ܕܦܪܩܐ ܝܢܐ ܒܦܠܛܐ ܝܠܗ ܣܡܟܘ ܥܡ ܦܛܪܝܪܟܐ ܡܦܫܘܛܐ ܝܠܗ. ܦܛܪܝܪܟܐ ܒܥܝܐ ܝܠܗ ܕܐܣܩ ܓܘ ܦܝܛܘܢ ܕܝܗ. ܛܪܝܢܐ ܕܦܝܛܘܢ ܦܝܫܐ ܝܠܗ ܩܛܝܠܐ ܒܚܕ ܬܘܦܐ ܕܣܡܟܘ ܒܓܢܗ ܒܕܪܝܘܗ ܝܠܗ، ܠܢܝܫܢܩܐ ܕܝܗܒܐ ܝܗܘܐ ܩܐ ܣܪܒܙܗ، ܘܐܢܝ ܡܢ ܓܪܘܬܐ ܡܠܒܘܚܐ ܝܢܐ ܢܘܪܐ ܓܘ ܪ̈ܟܒܐ ܐܬܘܪ̈ܝܐ. ܦܛܪܝܪܟܐ ܦܝܫܐ ܝܠܗ ܩܛܝܠܐ، ܫܡܘܐܝܠ ܚܢ ܥܡ ܐܚܘܢܗ ܝܫܥ ܘܐܪܒܥܐ ܐܘܦܝܣܪ̈ܐ ܕܐܘܪ̈ܣܢܝܐ. ܩܛܝܠܐ 47 ܓܢܬ̈ܐ، ܕܪܒܢܐ 46. ܠܐܟܐ ܒܚܬܡܐ ܝܢܐ ܚܝ̈ܐ ܕܚܣܝܐ ܡܪܝ ܒܢܝܡܝܢ. ܪܥܝܐ ܛܒܐ ܓܢܗ ܕܒܝܚܐ ܠܗ ܒܘܬ ܚܛܪ ܕܥܪܒܗ، ܗܘܝܐ ܝܠܗ ܣܗܕܐ ܕܥܕܬܐ ܘܐܘܡܬܐ ܟܕ ܒܬܪ 31 ܫܢܬܐ. ܬܫܡܫܬܐ ܕܚܣܝܐ ܡܪܝ ܒܢܝܡܝܢ ܣܗܕܐ ܦܝܫܠܗ ܥܒܝܕܬܐ ܓܘ ܡܬܐ ܕܚܘܣܪܘܐ، ܒܝܕ ܚܣܝܘܬܗ ܡܪܝ ܐܠܝܐ ܕܒܝܬ ܐܒܘܢܐ ܐܦܣܩܘܦܐ ܕܥܕܬܐ ܕܡܕܢܚܐ، 6 ܒܐܝܪ 1918 ܒܬܐܪܝܟ ܥܬܝܩܬܐ ܝܠܗ ܗܠܒܬ. ܓܡܝܥ ܠܗܘܢ ܟܠܗ ܩܪܝܪ̈ܝܩܐ ܕܥܕܬܐ ܕܡܕܢܚܐ ܒܐܬܪܐ ܕܣܠܡܣ ܥܡ ܚܕܐ ܒܘܫܝܘܬܐ ܪܒܐ ܓܘܪܬܐ ܕܥܠܡܐ، ܥܡ 2000 ܩܘܫܘܢ ܪܘܫܡܝܬܐ ܕܐܬܘܪ̈ܝܐ ܘܣܠܡܣ ܐܘܦ ܐܘܦܝܣܪ̈ܐ ܕܐܬܘܪ̈ܝܐ ܘܐܘܪ̈ܣܢܝܐ، ܦܝܫܠܗ ܡܘܬܒܐ ܦܓܪܐ ܕܣܗܕܐ ܡܪܝ ܒܢܝܡܝܢ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܕܐܪ̈ܡܢܝܐ ܓܘ ܡܬܐ ܕܚܘܣܪܘܐ ܒܡܗܠ ܣܠܡܬ. ܠܕܟܪܐ ܕܡܪܝ ܒܢܝܡܝܢ، ܩܕܝܫܘܬܗ ܒܩܛܥܐ ܝܠܗ ܓܘ ܕܗܝ ܫܢܬܐ، ܟܠ ܫܢܬܐ ܕܟܐ ܦܐܫ ܥܒܝܕܐ ܕܘܟܪܢܗ ܚܕ ܚܕܒܫܒܐ ܡܢ ܩܕܡ ܨܘܡܐ، ܘܨܘܡܐ ܓܘܪܐ. ܚܕ ܚܕܒܫܒܐ ܡܢ ܩܕܡ ܨܘܡܐ ܓܘܪܐ ܝܠܗ ܓܘ ܥܕܬܐ ܕܘܟܪܢܐ ܕܡܪܝ ܒܢܝܡܝܢ. ܗܕܟܐ ܟܠ ܕܦܠܚ ܒܡܗܘܡܢܘܬܐ ܩܐ ܥܕܬܐ ܘܐܘܡܬܐ ܒܬ ܦܐܫ ܕܟܝܪܐ ܫܡܗ ܓܘ ܥܕܬܐ، ܐܦܢ ܡܪܝ ܒܢܝܡܝܢ ܦܓܪܗ ܡܝܬܐ ܝܠܗ ܐܝܢܐ ܪܘܚܗ ܚܝܬܐ ܝܠܗ. ܒܗܝܒܝ ܝܘܚ ܡܢ ܦܠܝܬ̈ܐ ܘܡܢܬܝܬ̈ܐ ܕܥܒܪ ܒܬ ܝܠܦܚ ܕܪܣܐ، ܐܚܢܢ ܕܒܦܠܚܐ ܝܘܚ ܓܘ ܫܒܝܠܐ ܥܕܬܢܝܐ ܘܐܢܝ ܕܒܦܠܚܐ ܝܢܐ ܓܘ ܫܒܝܠܐ ܐܘܡܬܢܝܐ. ܚܕ ܡܢ ܗܓܬ̈ܐ ܕܢܦܠܬܐ ܕܚܕ ܡܠܬ ܝܠܗ ܒܨܘܪܘܬܐ ܕܗܝܡܢܘܬܐ ܒܚܕܕܐ ܘܠܐ ܡܨܝܬܐ. ܐܠܗܐ ܡܢܝܚ ܠܗܘܢ، ܐܠܗܐ ܡܢܝܚ ܠܣܗܕܐ ܩܕܝܫܘܬܗ ܡܪܝ ܒܢܝܡܝܢ ܘܡܢܝܚ ܠܟܠܗ ܣܗܕ̈ܐ ܕܥܕܬܢ ܘܐܘܡܬܢ. ܐܡܝܢ. ܗܘܐ ܪܒܐ ܒܣܝܡܐ ܩܐ ܕܐܗܐ ܬܫܥܝܬܐ، ܪܒܝ ܩܫܐ. ܐܕܝܐ ܒܬ ܫܡܥܚ ܚܕܐ ܙܡܪܬܐ ܕܕܟܬܘܪ ܦܪܝܕܘܢ ܐܬܘܪܝܐ، ܦܝܫܬܐ ܙܡܝܪܬܐ ܒܝܕ ܡܠܝܣܐ ܠܙܪܝ، ܘܦܝܢܘ ܒܝܠ ܩܫܐ ܫܡܘܐܝܠ ܚܢܓܠܕܝ. ܐܕܝܐ ܒܬ ܫܕܚ ܩܐ ܚܕ message ܐܚܪܬܐ ܫܡܥܚ ܡܢ ܡܝܩܪܐ ܟܪܠܘ ܓܢܓܝ، ܡܢ ܓܒܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܢ ܒܣܡܐ ܠܘܟܘܢ ܦܩܕܘܢ ܥܠ stage، ܘܡܢ ܒܬܪ ܡܝܩܪܐ ܟܪܠܘ ܓܢܓܝ ܒܬ ܫܡܥܚ ܡܢ ܫܪܘܣܝܢܐ ܟܡܩܝ، ܐܢ ܒܣܡܐ ܠܟܝ ܡܢ ܒܬܪ ܟܪܠܘ ܦܩܕܬ، ܡܢ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܕܦܘܐ ܕSanta Clara. ܒܫܠܡܐ ܠܚܬܘ̈ܬܝ ܐܚܘܢܘ̈ܬܝ ܡܘܚܒ̈ܐ، ܩܫܢ، ܩܡܣܐ، ܬܓܒܪܢܬܐ ܕܫܘܬܦܘܬܐ، ܬܓܒܪܢܬܐ ܕܣܝܥܬܐ ܕܙܘܥܐ ܕܝܡܘܩܪܛܝܐ ܓܘ San Jose، ܚܒܪ̈ܘܬܝ، ܒܢܝ̈ ܐܘܡܬܝ ܡܘܚܒ̈ܐ، ܪܒܝ ܩܕ ܠܐܟܐ ܐܝܬܠܢ. ܐܢܐ ܬܡܠ ܩܕ ܡܢ ܪܫܐ ܠܐ ܗܡܙܘܡܢ ܘܐܡܪܢ ܪܒܐ ܠܐ ܡܪܝܚܬ ܠܗ. ܐܝܬ ܟܣ ܓܢܝ ܬܚܡܘܢܐ ܝܘܢ ܩܕ ܐܢܐ ܡܘ ܟܐ ܡܨܢ ܬܢܢ ܩܐ ܕܝܘܟܘܢ ܩܕ ܗܘܝ ܠܝ ܚܕ ܝܘܬܪܢܐ ܓܘ ܕܐܗܐ ܪܡܫܐ. ܒܘܬ ܬܫܥܝܬܐ ܗܡܙܡܬܐ، ܒܚܫܒܢ ܬܫܥܝܬܐ ܪܒܐ ܨܦܝܝ ܒܝܕܥܝܐ ܝܘܚ. ܐܝܢܐ ܚܕ ܗܩܝܬ ܝܗܘܐ ܓܘ ܠܒܝ ܩܕ ܐܢܐ ܬܪܝ ܬܠܬܐ ܝܪ̈ܚܐ ܒܠܟܐ ܕܒܪܫܢܐ ܒܝܗ ܠܐ ܡܝܨܐ ܕܡܟܢ. ܣܒܒ ܒܚܙܝܐ ܝܘܢ ܚܕ ܡܚܦܠܬܐ، ܚܕ ܡܟܠܝܬܐ ܐܝܬܢ. ܣܒܒ ܚܕ ܝܘܡܐ ܓܘ ܝܪܚܐ ܕJune ܝܗܘܐ ܐܢܐ ܪܓܫ ܠܝ ܡܢ ܓܢܝ ܢܢܘܢܬܝ ܐܬܐ ܠܗ ܠܚܘܠܡܝ. ܐܝܬ ܐܡܪܝ ܐܗܐ ܢܢܘܢܬܝ ܕܝܝ 30 ܫܢ̈ܐ ܡܢ ܩܕܡ ܕܝ ܡܘܢܝܚܬ ܠܗ، ܩܡܘܕܝ ܐܬܐ ܠܗ ܠܚܘܠܡܝ؟ ܚܪܬܐ ܗܘܐ ܠܝ ܬܚܡܘܢܐ ܕܚܪܝܩܐ ܝܠܗ ܫܢܬܐ 2018. ܘ100 ܫܢ̈ܐ ܥܒܝܪܐ ܝܢܐ ܡܢ ܕܗܘ ܥܪܩܐ ܩܕ ܐܒܗ̈ܬܐ ܕܝܢ ܥܪܝܩܘ ܝܢܐ ܡܢ ܐܘܪܡܝ. ܗܩܝܬ ܕܝܝ ܗܕܟܐ ܒܫܪܝܢܝ ܩܕ ܝܠܗ ܒܠܟܐ ܫܢܬܐ ܕ73، 74، ܩܝܛܐ ܝܠܗ، ܢܢܐ ܩܝܛܐ ܟܐ ܐܙܠܐ ܗܘܐ ܩܐ ܐܘܪܡܝ. ܗܝ ܥܕܢܬܐ ܐܘܪܚܐ ܕܐܘܪܡܝ، ܪܒܐ ܡܢܘܟܘܢ ܟܐ ܝܕܥܝܬܘܢ، ܝܗܘܐ ܐܘܪܚܐ ܥܬܝܩܬܐ، ܠܐ ܝܗܘܐ ܐܘܪܚܐ ܚܕܬܐ. ܝܗܘܐ ܛܘܝܪ̈ܢܐ، ܝܗܘܐ ܚܕܐ ܐܘܪܚܐ ܪܒܐ ܪܒܐ ܚܪܒܐ. ܒܒܝ ܒܛܪܝܐ ܗܘܐ ܐܬܘܡܒܝܠ ܘܐܚܢܢ ܒܪܚܫܚ ܗܘܐ ܡܢ ܬܘܪܘ ܙܥܘܪܢ، ܚܫܠܢ ܠܩܕܡܐ، ܒܚܕ ܓܗܐ ܡܛܐ ܠܢ ܥܠ ܐܘܪܚܐ ܘܐܢܐ ܒܚܙܝܐ ܝܘܢ ܩܕ ܢܢܐ ܗܪ ܕܘܠܗ ܒܘܫ ܟܪܒܬܐ، ܒܘܫ ܚܫܢܬܐ، ܒܘܫ ܓܘܗ ܐܝܬܢ ܚܕ ܟܪܒܐ. ܘܐܢܐ ܩܐ ܢܢܘܢܬܝ ܪܒܐ ܟܐ ܒܥܝܢ ܗܘܐ، ܩܬܗ ܐܡܪܝ ܢܢܐ ܡܘ ܗܘܝܬ ܠܗ؟ ܡܘ ܗܘܝܬ ܠܗ ܩܕ ܩܡܘ ܚܕ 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 ܠܝܬ ܪܗܬܒܬܐ ܐܢܐ؟ ܐܡܝܪܗ ܐܢܐ ܚܕ ܗܩܝܬ ܕܦܩܝܢܘܟ ܩܕ ܗܠ ܐܕܝܐ ܩܬܘܟ ܠܐ ܝܘܢ ܐܡܝܪܬܗ. ܐܝܢܐ ܒܬܢܝܢܐ ܩܬܘܟ ܩܕ ܝܕܥܬ ܩܡܘܕܝ ܐܢܐ ܐܕܝܘܡ ܚܕܟܐ ܥܠܝ ܐܝܬܢ، ܓܘܝ ܐܝܬܢ ܟܪܒܐ. ܢܢܐ ܓܘܪܘܣܬ ܗܘܐ ܓܘ ܓܘܝܬܦܐ، ܫܡܗ ܝܗܘܐ ܚܢܐ ܠܙܪ ܓܘܝܬܦܐ. ܚܫܬ ܗܘܐ ܬܡܐ ܓܘ ܡܕܪܫܬܐ ܕܦܘܙܒܘܬܪܝ، ܘܟܐ ܩܪܝܐ ܗܘܐ ܠܫܢܐ ܕܐܬܘܪܝܐ، ܟܐ ܟܬܒܐ ܗܘܐ ܠܫܢܐ ܕܐܬܘܪܝܐ، ܗܪ ܟܕ ܝܕܥܝܬܘܢ ܗܝ ܥܕܢܬܐ ܓܘ ܡܘܬܐ ܕܝܢ ܐܢ ܡܕܪܫܝܬ̈ܐ ܕܩܕ ܐܝܬ ܗܘܐ، ܟܐ ܡܩܪܝ ܗܘܐ algebra، mathematics، ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܠܫܢܐ ܕܓܢܢ. ܪܒܐ ܨܦܝܝ ܟܐ ܝܕܥ ܗܘܐ ܠܫܢܐ ܕܓܢܢ، ܬܘܪܟܝ ܕܟܐ ܝܕܥ ܗܘܐ، ܟܢܝܬ ܗܘܐ ܚܪܬܐ ܓܘ ܬܗܪܢ ܕܦܪܣܬ ܝܠܦܬ ܗܘܐ. ܐܝܢܐ ܚܕ ܢܩܒܐ ܝܗܘܐ ܩܕ ܩܫܢܗ ܓܒܐ ܐܝܬ ܗܘܐ ܠܗ ܚܕ ܝܘܠܦܢܐ. ܘܚܕ ܐܢܫܐ ܕܝܗܘܐ ܒܬܢܝܬܐ ܕܐܢܫ̈ܐ ܕܝܢ ܪܒܐ ܫܩܘ ܬܪܩ. ܚܒܪܗ ܟܐ ܬܢܝܐ ܗܘܐ ܠܗ. ܐܢܐ ܚܕܟܐ ܐܝ ܚܣܝܬ ܐܝܬܠܢ ܓܘܝ، ܩܕ ܪܒܐ ܐܢܫ̈ܐ ܠܐ ܡܚܒܝ ܠܗ، ܣܒܒ ܐܢܫ̈ܐ ܕܝܢ ܠܐ ܡܚܒܝ ܩܬܝ ܣܪܣܬܘܬܐ ܬܢܬ ܠܗ. ܒܘܫ ܙܘܕܐ ܟܐ ܡܚܒܚ ܩܕ ܡܫܦܪܚ ܩܘ ܐܘܕܠܐ، ܚܒܪ̈ܢܐ ܫܦܝܪ̈ܐ ܬܢܚ ܩܘ ܐܘܕܠܐ، ܐܝܢܐ ܣܪܣܬܘܬܐ ܩܘ ܐܘܕܠܐ ܠܐ ܬܢܚ ܠܗ. ܢܢܐ ܫܘܪܐ ܠܗ ܗܩܘܝܐ، ܐܡܝܪܗ ܩܕ ܝܗܘܐ ܝܪܚܐ ܕJuly ܗܘܝܐ ܝܠܗ، ܠܐ ܝܘܢ ܒܚܠܛܐ، ܫܢܬܐ ܕ1918. ܚܒܪܐ ܐܬܐ ܠܗ ܩܕ ܐܘܪܘܣܢܝ̈ܐ ܢܝܚܐ ܢܝܚܐ ܩܕ ܒܓܪܫܐ ܝܢܐ ܡܢ ܐܘܪܡܝ ܦܠܛܐ ܝܢܐ، ܚܕ ܣܗܡܐ ܡܢ ܐܬܘܪ̈ܝܐ ܡܢ ܡܘܬܐ ܕܩܕ ܓܘ ܐܘܪܚܐ ܕܐܘܪܘܣܢܝܐ ܝܢܐ، ܡܢܕܝܗ ܓܡܘܥܐ ܝܢܐ، ܚܝܘܬܐ ܓܡܘܥܐ ܝܢܐ، ܘܐܢܝ ܕܒܪܒܪ ܕܐܢܝ ܒܪܚܫܐ ܝܢܐ. ܐܢܐ ܐܬܘܪ̈ܝܐ ܝܢܐ ܡܢ ܗܟܪܝ، ܝܢܐ ܡܢ ܓܝܠܘ، ܝܢܐ ܡܢ ܓܒܪ، ܝܢܐ ܡܢ ܬܚܘܡܐ، ܝܢܐ ܡܢ ܒܪܒܪ، ܝܢܐ ܓܘܢܩ̈ܐ ܕܒܘܛܢܝܐ، ܘܐܝܬܢ ܓܘܗ ܐܘܪܡܘܓܢܝܐ، ܘܐܢ ܐܢܫ̈ܐ ܒܪܚܫܐ ܝܢܐ. ܩܡܘ ܒܪܚܫܐ ܝܢܐ؟ ܣܒܒ ܐܘܪܘܣܢܝܐ ܕܘܢܐ ܡܢ ܐܘܪܡܝ ܦܠܛܐ ܒܪܚܫܐ ܝܢܐ. ܘܗܪ ܒܕܗܝ ܥܕܢܬܐ ܚܒܪܐ ܡܛܝܐ ܝܠܗ ܠܡܘܬܐ ܕܩܕ ܝܢܐ ܒܘܫ ܠܬܚܬ، ܘܒܫܡܥܐ ܝܢܐ ܩܕ ܕܘܢܐ ܦܠܛܐ ܘܕܘܢܐ ܐܘܪܘܣܢܝܐ ܒܪܚܫܐ، ܘܗܪ ܒܕܗܝ ܥܕܢܬܐ ܕܐ ܚܘܙܕܓܐ ܕܩܕ ܩܘܡ ܗܘܐ، ܣܗܕܘܬܐ ܕܡܪܝ ܒܢܝܡܝܢ، ܘܩܛܠܐ ܕܓܘܢܩ̈ܐ ܕܩܕ ܡܢܗ ܐܝܬ ܗܘܐ، ܗܪ ܒܕܗܝ ܥܕܢܬܐ ܬܦܩܬܐ ܕܩܕ ܡܢ ܐܢܓܠܣܢܝ̈ܐ ܗܘܝܬܐ ܗܘܐ، ܚܕ ܡܢܕܝ ܠܐ ܝܗܘܐ ܡܛܝܐ ܒܝܕ ܐܬܘܪ̈ܝܐ. ܣܒܒ ܗܝ ܥܕܢܬܐ ܐܢܓܠܣܢܝ̈ܐ ܓܘ ܐܝܪܢ، ܗܘ role ܕܩܕ ܛܒܠ ܗܘܐ، ܠܐ ܝܗܘܐ ܐܗܐ ܩܕ ܩܐ ܕܝܢ ܒܥܝ ܗܘܘ ܗܝܪܝ ܗܘܘ. ܩܐ ܕܝܢ ܒܥܝ ܗܘܘ ܥܠܕܝ ܗܘܘ، ܩܐ ܕܝܢ ܒܥܝ ܗܘܘ ܡܦܠܚܝ ܗܘܘ. ܘܗܪ ܒܕܗܝ ܥܕܢܬܐ ܓܘ ܐܬܪܐ ܕܐܝܪܢ ܫܒܘܩ ܡܢ ܦܠܫܐ ܩܕܡܝܐ، ܫܒܘܩ ܡܢ ܦܠܫܐ ܓܘܢܝܐ ܕܩܕ ܓܘ ܐܬܪܐ ܐܝܬ ܗܘܐ، ܐܝܬ ܗܘܐ ܚܕ ܟܦܢܐ ܪܒܐ ܓܘܪܐ. ܣܒܒ ܩܡܚܐ ܚܛܐ ܠܝܬ ܗܘܐ ܓܘ ܐܝܪܢ. ܟܠ ܙܒܝܢܐ ܝܗܘܐ، ܟܠ ܛܘܫܝܐ ܝܗܘܐ. ܗܪ ܗܘ ܡܢܕܝ ܕܩܕ ܒܠܟܐ ܓܘ ܐܝܪܢ ܐܕܝܘܡ ܩܘܘܡܐ ܝܠܗ ܒܛܫܝܬܐ ܕܕܗܒܐ ܝܢ دولار. ܒܣ ܗܕܝܐ ܢܢܐ ܐܡܝܪܗ ܐܚܢܢ ܬܚܡܢܢ ܐܢܫ̈ܐ ܗܘܡܙܡ ܠܗܘܢ ܡܘܕܝ ܡܘ ܓܪܘ ܕܐܚܢܢ. ܦܝܫܚ ܠܐܟܐ، ܬܘܪܟܝܐ ܕܝܢܐ ܒܐܬܝܐ، ܩܘܪܕܝܐ ܕܝܢܐ ܟܠ ܝܘܡ ܒܣܠܒܢ، ܐܙܪܝܐ ܢܝܚܐ ܢܝܚܐ ܕܝܢܐ ܡܢܢ ܒܘܫ ܚܪܒܐ ܒܝܗ، ܣܒܒ ܐܚܢܢ ܒܫܢ̈ܐ ܒܬܡܐ ܚܝܚ ܗܘܐ ܚܕ ܟܬܪܐ ܓܘܪܐ ܡܢ ܐܙܪܝ ܕܩܕ ܓܘ ܐܘܪܡܝ ܐܝܬ ܗܘܐ، ܐܢܐ ܟܐ ܩܪܢ ܐܙܪܝ ܠܐ ܩܪܢ ܬܘܪܟܝܐ. ܐܝܬ ܗܘܐ ܠܝܬ ܗܘܐ ܠܗ ܡܢܗ ܟܬܪܐ. ܐܝܢܐ ܐܗܘܠܬܐ ܕܘܢܐ ܒܚܪܒܐ، ܐܕܝܘܡ ܩܘܕܡܐ ܒܬܦܚܝ ܟܘܡܐ ܕܐܝܬܠܢ ܠܝܬܠܢ ܒܫܩܠܝ ܠܗ، ܦܪܡܝ ܠܢ ܒܬ ܐܙܚܢ، ܘܐܢ ܐܚܢܢ ܐܙܚܢ ܡܢ ܒܬܪ ܕܝܗ ܡܐ ܝܠܗ ܦܝܫܢܐ ܩܐ ܕܐܗܐ ܐܘܡܬܐ. ܒܣ ܐܢܫ̈ܐ ܬܡܐ ܒܐܬܝܐ ܝܢܐ ܩܛܥܬܐ ܥܒܕܢܐ ܟܣ ܓܢܗ. ܒܠܟܐ ܕܐ ܓܘ ܕܐܗܐ ܩܛܥܬܐ ܠܝܬ ܗܘܐ ܚܕ ܬܓܒܪܢܘܬܐ، ܚܕ ܪܝܙܐ، ܚܕ ܡܢܕܝ. ܐܝܢܐ ܩܛܥܬܐ ܥܒܕܢܐ. ܘܐܢ ܠܐ ܝܘܢ ܒܚܠܛܐ، ܐܓܪ ܓܘ ܬܫܥܝܬܐ ܦܝܫܬܐ ܬܘܢܝܬܐ، 18 ܒJuly، ܝܢ ܚܕܟܡܐ ܐܢܫ̈ܐ ܐܡܪܢ 28، ܚܕܟܡܐ ܐܢܫ̈ܐ ܐܡܪܢ 29، ܐܝܢܐ ܗܘܝܬ ܠܗ ܐܪܒܥܒܫܒܐ. ܐܢܫ̈ܐ ܡܢ ܐܘܪܡܝ ܦܠܛܐ ܝܢܐ. ܐܬܘܪ̈ܝܐ ܙܘܕܐ ܡܢ 150 ܡܘܬ̈ܐ ܓܘ ܐܘܪܡܝ ܣܦܘܩܐ ܝܢܐ. ܐܢܝ ܡܘܬ̈ܐ ܕܩܕ ܒܫܢ̈ܐ ܗܘܝ ܗܘܘ ܒܝܬ ܓܘܣܐ، ܩܐ ܐܬܘܪ̈ܝܐ ܕܩܕ ܡܢ ܗܟܪܝ ܨܠܝ ܗܘܘ ܒܚܝܐ ܗܘܘ ܬܡܐ، ܟܠܢ ܬܡܘܝܕܐ ܠܗ ܒܓܘܓܐ ܝܢܐ. ܣܒܒ ܐܚܪܢܐ ܗܝܒܝ ܟܠܝܬܐ ܠܝܬ ܗܘܐ. ܒܪܚܫܐ ܝܢܐ ܦܩܠܐ، ܛܥܝܐ ܝܢܐ ܗܡܕܢ، ܛܥܝܐ ܝܢܐ ܟܪܡܢܫܐ، ܥܒܪܐ ܝܢܐ ܓܘ ܐܕܝܘܡ ܐܬܪܐ ܕܥܝܪܩ، ܓܘ ܟܡܦܐ ܗܘܝܐ ܝܢܐ، ܘܬܡܐ ܒܚܝܐ ܝܢܐ، ܘܚܪܬܐ ܐܚܪܢܐ ܗܩܝܬ ܡܢ ܬܡܐ ܒܝܕܥܝܐ ܝܬܘܢ ܩܕ ܡܘ ܩܘܘܡܐ ܝܠܗ. ܡܢ ܒܬܪ ܚܕ ܡܬܚܐ، ܗܘ ܚܝܠܐ ܕܩܕ ܦܝܫ ܗܘܐ ܒܪܝܐ، ܗܘ ܚܝܠܐ ܕܩܕ ܓܘ ܐܘܪܡܝ ܕܐܝܬ ܗܘܐ. ܣܒܒ ܐܢܐ ܣܒܘܢܝ ܕܝܝ ܗܘܝܐ ܝܠܗ ܓܘ ܕܐܢܝ ܐܠܦܐ ܦܠܫ̈ܐ ܕܡܢ ܐܘܪܡܝ، ܩܕ ܦܠܝܫܐ ܝܠܗ. ܢܢܘܢܬܝ ܐܗܐ ܡܢܕܝ ܩܐ ܕܝܝ ܐܡܝܪܬܘ ܠܗ. ܠܢܩܪܝܘ ܚܕܐ ܕܘܟܬܐ، ܢܢܘܢܬܝ ܐܡܝܪܬ ܠܗ ܩܕ ܐܚܢܢ ܐܝܬ ܗܘܐ ܠܢ ܬܡܐ ܟܐ ܦܠܫܝ ܗܘܘ ܡܢ ܩܕܡ ܕܗܝ ܓܘ ܬܫܥܝܬܐ ܕܐܝܪܢ ܐܝܬܢ. ܩܕ ܐܚܢܢ ܐܝܬ ܗܘܐ ܠܢ فوج آشوری، فوج آسوری، ܩܕ ܟܐ ܦܠܫܝ ܗܘܘ ܘܟܐ ܢܛܪܝ ܗܘܘ ܠܗ ܐܘܪܡܝ. ܐܢܐ ܟܠܝܗܝ ܒܐܬܝܐ ܝܢܐ، ܚܪܬܐ ܡܢܕܪܫ ܒܚܠܛܐ، ܒܙܒܘܢܘܬܐ، ܒܣܝܩܐ ܝܢܐ ܠܓܪܒܝܐ ܕܥܝܪܩ، ܬܡܐ ܡܘܝܕܠܐ ܒܕܪܫܐ ܝܢܐ، ܗܪ ܗܘ ܕܘܪܫܐ ܩܕ ܐܕܝܘܡ ܐܝܬܠܢ، ܡܘܝܕܠܐ ܠܐ ܝܢܐ ܣܙܓܘܪܐ، ܗܘ ܚܝܠܐ ܩܕ ܓܡܝܥܐ ܗܘܐ ܓܘ ܓܪܒܝܐ ܕܥܝܪܩ، ܗܘ ܚܝܠܐ ܩܕ ܡܚܝ ܗܘܐ ܩܐ ܙܒܪܝܐ، ܒܪܙܢܝܐ، ܘܩܘܪܕܝܐ ܐܚܪܢܐ ܟܢܝܫ ܗܘܐ ܡܢ ܓܪܒܝܐ ܕܥܝܪܩ، ܦܘܠܛܐ ܗܘܐ ܡܢ ܬܡܐ، ܬܡܐ ܚܕܐ ܓܗܐ ܐܚܪܬܐ ܥܠ border ܕܥܝܪܩ ܡܢ ܐܝܪܢ ܒܫܡܛ ܠܗ، ܘܚܪܬܐ ܚܘܙܕܓܘ ܒܚܙܝܐ ܝܘܚ ܓܘ ܦܪܡܐ ܕܣܡܝܠܐ، ܚܘܙܕܓܘ ܒܚܙܝܐ ܝܘܚ ܓܘ ܦܪܡܐ ܕܥܕܢܐ ܕܕܡܘܩܪܛܝܐ ܩܕ ܗܘܝܐ ܝܠܗ ܓܘ ܐܝܪܢ ܡܢ ܐܢܫ̈ܐ ܕܝܢ، ܚܘܙܕܓܘ ܒܚܙܝܐ ܝܘܚ ܓܘ ܦܪܡܐ ܕܩܕ ܓܘ 60 ܓܘ ܥܝܪܩ ܗܘܐ ܠܗ ܡܢ ܡܘܬܐ ܕܝܢ، ܓܘ 70، ܘܗܪ ܗܕܟܐ ܐܗܐ ܩܨܬ ܐܝܬܠܗ ܗܩܝܬ ܒܐܬܝܐ ܝܠܗ ܠܩܕܡܐ. ܘܐܕܝܘܡ ܝܘܡܐ ܒܚܙܝܐ ܝܘܚ 2014، ܒܐܬܝܐ ܝܢܐ ܚܕܟܡܐ ܐܢܫ̈ܐ ܡܐܟ ISIS، ܚܕܐ ܓܗܐ ܙܘܕܐ ܡܢ 150,000 ܐܢܫ̈ܐ ܕܝܢ، ܡܢ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܒܬܘ̈ܬܐ ܚܝܘܬܐ ܒܫܒܩܐ ܝܢܐ ܘܒܥܪܩܐ ܝܢܐ. ܘܐܗܐ ܡܢܕܝ ܓܘ ܡܕܢܚܐ ܒܬ ܩܘܡ ܕܐ، ܒܠܟܐ ܓܠܕܘܬܐ ܓܘ ܐܝܪܢ ܩܘܡܢܝ، ܒܠܟܐ ܓܠܕܘܬܐ ܡܢܕܪܫ ܓܘ ܣܘܪܝܐ ܩܘܡܢܝ، ܓܘ ܥܝܪܩ ܩܘܡܢܝ، ܣܒܒ ܡܕܢܚܐ ܓܘܗ ܫܠܡܐ ܠܝܬܢ. ܘܣܒܒ ܓܘܗ ܫܠܡܐ ܠܝܬܢ، ܡܠܬ ܕܝܢ ܓܘ ܕܐܗܐ ܡܢܕܝ ܗܘܝܐ ܝܠܗ ܚܕ ܕܘܟܪܢܐ، ܚܕ ܕܟܘܐ ܗܘܝܐ ܝܠܗ. ܐܝܢܐ ܐܚܢܢ ܐܘܡܬܢ ܡܘ ܟܐ ܡܨܐ ܥܒܕܢܝ ܩܕ ܡܢ ܕܐܗܐ ܟܬܪܐ ܦܠܛܢܝ؟ ܓܪܓ ܦܠܛܐ ܡܢ ܡܕܢܚܐ، ܚܘܒ ܕܘܠܗ ܦܠܛܐ. ܐܬܝܬ ܠܗ ܝܘܪܘܦ، ܐܡܪܝܟܐ، ܟܢܕܐ، ܐܘܣܬܪܠܝܐ ܒܚܝܐ ܝܠܗ، ܐܝܢܐ ܡܘ ܥܒܕ ܠܗ ܒܣܘ؟ ܒܫܩܠܐ ܝܠܗ ܚܕ ܦܨܘܠܬܐ ܩܕ ܐܢܝ ܟܬܪܐ ܫܪܝܐ ܠܗܘܢ؟ ܝܢ ܗܠܐ ܡܬܠܝܩܐ ܝܘܚ ܓܘ ܕܘܪܫܢ؟ ܗܠܐ ܒܕܪܫܐ ܝܘܚ ܥܠ ܡܢܕܝܢ̈ܐ ܩܕ ܬܙܐ ܫܘܬܐܣܐ ܝܘܚ، ܒܥܝܚ ܥܠܝܗܝ ܕܪܫܚ، ܒܥܝܚ ܦܪܫܚ ܠܗܘܢ ܡܘܝܕܠܐ. ܗܠܐ ܠܐ ܝܘܚ ܝܠܝܦܐ ܩܕ ܚܘ ܪܝܙܐ ܦܠܚܚ. ܐܢܐ ܠܐܟܐ ܒܥܝܢ ܡܢ ܟܠܢܬܘܟܘܢ ܒܩܪܢ، ܗܠ ܐܕܝܐ ܚܙܝܬܘܢ ܚܕ ܕܐܢܐ ܟܘܡܦܢܝܐ ܦܠܚܢܐ ܝܠܗ ܒܚܕ ܬܓܒܪܢܐ، ܠܐ ܒܚܕ president؟ ܚܙܝܬܘܢ ܚܕ ܐܬܪܐ ܠܐ ܒܚܕ ܕܒܪܢܐ ܗܘܐ؟ ܚܙܝܬܘܢ ܚܕ ܐܘܡܬܐ ܠܐ ܒܚܕ ܕܒܪܢܘܬܐ ܐܙܠܐ ܩܕܡܝܐ؟ ܠܐ، ܠܝܬ ܗܕܟܐ ܡܢܕܝ ܓܘ ܬܫܥܝܬܐ. ܐܘܡܬܐ ܒܬ ܐܙܠܐ ܩܕܡܝܐ ܥܕܢܐ ܕܗܘܝ ܠܗ ܪܫܢܘܬܐ، ܥܕܢܐ ܕܗܘܝ ܠܗ ܪܝܙܐ، ܥܕܢܐ ܕܗܘܝ ܠܗ ܣܙܓܪܬܐ ܡܘܝܕܠܐ، ܦܘܠܚܢܐ ܡܘܝܕܠܐ. ܐܘܡܬܐ ܠܐ ܐܙܠܢܝ ܩܕܡܝܐ ܒܕܐܢܝ ܫܘܠܢ̈ܐ ܩܕ ܐܕܝܘܡ ܥܒܕܐ ܝܘܚ. ܕܪܩܘܒܠ ܕܐܘܝܕܠܐ، ܕܫܡܢ ܕܐܘܝܕܠܐ، ܚܕ ܩܐ ܕܗܘ ܐܚܪܢܐ ܚܘܬ ܐܩܠܘܡ ܚܝܐ ܝܘܚ. ܐܗܐ ܗܩܝܬܐ ܕܝܢ ܪܒܐ ܝܪܝܟܬܐ ܝܠܗ، ܐܝܢܐ ܥܕܢܐ ܕܒܙܪܙܢܝ ܩܕ ܐܚܢܢ ܪܫܚ ܒܓܢܢ. ܘܩܐ ܓܢܢ ܬܢܚ ܐܚܢܢ ܩܕ ܐܕܝܘܡ ܐܢܐ ܝܘܡܐ ܒܬ ܒܪܢ ܚܕ ܐܬܘܪ ܚܕܬܐ. ܡܘ ܓܪܓ ܒܬ ܒܪܢ؟ ܒܡܬܝܬܐ ܕܚܕ ܪܫܢܘܬܐ. ܐܢܐ ܚܒܪܐ ܠܐ ܐܡܪܢ ܩܕ ܝܘܢ ܗܕܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܝܢ ܝܘܢ ܣܢܕܢܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܐܝ ܝܠܗ ܗܝܡܢܘܬܝ ܡܐܟ ܚܕ ܒܪܢܫܐ ܐܬܘܪܝܐ. ܐܢ ܐܗܐ ܐܘܡܬܐ ܒܥܝܐ ܝܠܗ ܡܢܬܝܢܝ، ܓܪܓ ܪܝܙܐ ܡܝܬܝܐ ܓܘ ܦܘܠܚܢܗ. ܗܠ ܕܥܕܢܐ ܕܪܝܙܐ ܠܐ ܡܝܬܝܢܝ، ܝܘܚ ܡܐܟ ܚܕ ܕܐܢܐ ܐܘܡܬܐ ܩܕ ܦܝܫܬܐ ܦܘܠܝܬܐ ܒܝܠ ܓܒ̈ܐ، ܫܘܬܐܣ̈ܐ، ܥܫܝܪ̈ܬܐ، ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܒܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܕܟܐ ܠܐ ܡܛܚ ܚܕ ܕܘܟܬܐ. ܩܐ ܒܘܬ ܚܛܪ ܕܗܝ ܡܢ ܟܠܢܬܘܟܘܢ ܒܛܠܒܐ ܝܘܢ ܩܕ ܓܘ ܬܚܡܢܝܬܘܟܘܢ، ܓܘ ܨܠܘܬܘܟܘܢ ܡܢ ܡܪܝܐ ܛܠܒܝܬܘܢ ܩܕ ܐܗܐ ܐܘܡܬܐ ܪܫܐ ܒܓܢܗ ܘܗܘܝ ܠܗ ܚܕ ܪܫܢܘܬܐ. ܘܗܝ ܪܫܢܘܬܐ ܫܘܠܢ̈ܐ ܕܐܗܐ ܐܘܡܬܐ ܠܐ ܒܠܐ ܠܗܘܢ ܠܩܕܡܝܐ. ܣܒܒ ܐܠܗܐ ܩܐ ܕܝܢ ܚܘܡܝܐ ܝܠܗ ܡܢ ܒܬܪ 2500 ܫܢ̈ܐ، ܣܒܒ ܡܢܢ ܚܕ ܫܘܠܐ ܐܝܬ ܠܗ. ܐܚܢܢ ܡܫܬܐܠܢܘܬܢ ܓܘ ܕܐܗܐ ܐܪܥܐ ܠܐ ܝܠܗ ܦܪܩܬܐ. ܐܠܗܐ ܡܢܢ ܣܦܪܬܐ ܐܝܬ ܠܗ. ܡܪܢ ܝܫܘܥ ܡܫܝܚܐ ܡܢܢ ܣܦܪܬܐ ܐܝܬ ܠܗ. ܗܪ ܗܝ ܓܘܪ ܩܕ ܐܕܝܘܡ ܝܗܘܕܝ̈ܐ ܐܡܪ ܠܢ ܓܪܓ ܗܝܟܠܐ ܒܪܢ ܩܕ ܚܪܬܐ ܐܬܝܬܐ ܕܬܪܝ ܗܘܝܢܝ، ܐܠܗܐ ܡܢܢ ܫܘܠܐ ܐܝܬ ܠܗ. ܠܐ ܝܗܒܠ ܫܘܠܐ ܡܢ ܒܬܪ ܝܗܘܕܝ̈ܐ ܫܡܐ ܕܝܢ ܒܘܫ ܙܘܕܐ، ܡܢ ܒܬܪ ܝܗܘܕܝ̈ܐ ܫܡܐ ܕܝܢ ܠܐ ܩܕ ܐܬܐ ܠܗ ܒܘܫ ܙܘܕܐ ܓܘ ܟܬܒܐ ܩܕܝܫܐ. ܐܢ ܒܥܝܚ ܡܛܚ ܠܗ ܓܪܓ ܪܫܚ ܒܓܢܢ. ܐܢܐ ܒܥܝܢ ܛܥܢܬܐ ܕܡܢܬܐ ܥܒܕܢ ܡܢ ܟܠܢܬܘܟܘܢ، ܛܥܢܬܐ ܕܡܢܬܐ ܥܒܕܢ ܡܢ ܫܘܬܦܘܬܐ، ܘܛܥܢܬܐ ܕܡܢܬܐ ܥܒܕܢ ܩܕ ܐܗܐ ܚܘܪܙܐ ܒܕܪ ܥܒܝܕܘܬܘܢ، ܣܒܒ ܩܐ ܕܝܝ ܡܘܕܟܪܐ ܝܘܡܢ̈ܐ ܩܕ ܓܘ ܡܘܬܝ ܟܐ ܝܬܒܚ ܗܘܐ، ܗܘܐ ܨܦܝܐ ܫܦܝܪܐ، ܪܝܚܐ ܕܥܦܪܐ ܓܠܠܐ ܡܢ ܐܝܠܢ̈ܐ ܒܐܬܝܐ. ܡܢ ܡܪܝܐ ܒܛܠܒܢ ܡܢܬܝܬܐ ܩܐ ܟܠܢܬܘܟܘܢ، ܘܒܗܝܒܝ ܝܘܢ ܩܕ ܐܗܐ ܐܘܡܬܐ ܕܝܢ ܒܐܠܦ̈ܐ ܫܢ̈ܐ ܒܬ ܗܘܝܢܝ ܡܢܬܝܢܬܐ ܘܒܬ ܡܝܬܝܐ ܪܘܡܪܡܐ ܩܐ ܓܢܗ. ܗܘܝܬܘܢ ܒܣܝܡ̈ܐ. ܒܦܣܣܐ ܕܩܫܐ ܠܘܪܢܣ ܢܥܡܬܘ، ܩܫܐ ܫܡܘܐܝܠ ܚܢܓܠܕܝ، ܩܫܐ ܠܕܝܡܝܪ ܘܡܝܩܪܐ ܟܪܠܘ، ܡܕܒܪܢܬܐ ܕܫܘܬܦܘܬܐ ܡܝܩܪܬܐ ܪܫܝܠ، ܫܪܘܟܐ ܝܘܚ ܠܐܟܐ ܥܡܘܟܘܢ ܘܒܕܪܝܐ ܝܘܚ ܫܠܡܐ ܡܢ ܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܒܐܗܐ ܡܕܝܢܬܐ. ܘܗܪ ܒܗܝ ܥܕܢܬܐ ܒܬ ܛܠܒܢ ܡܢܬܐ ܡܢ ܫܘܬܦܘܬܐ ܩܐ ܡܪܝܙܬܐ ܕܐܗܐ ܚܘܪܙܐ، ܘܐܗܐ ܕܘܟܬܐ ܙܐ ܗܘܝܐ ܒܪܝܟܬܐ ܩܬܘܟܘܢ. ܕܘܙܘܬܐ، ܐܝܟ ܕܡܘܕܟܪ ܡܝܩܪܐ ܟܪܠܘ، ܒܝܕܥܝܐ ܝܘܢ ܩܕ ܥܕܢܢ ܡܩܘܝܣܬܐ ܝܠܗ ܩܐ ܗܡܙܡܬܐ. ܐܝܢܐ ܒܥܝܚ، ܐܕܝܘܡ ܐܝܟ ܝܘܡܐ ܕܣܗܕ̈ܐ ܓܡܝܥܐ ܝܘܚ ܠܐܟܐ، ܒܝܕܥܝܐ ܝܘܚ ܩܕ ܢܛܪܬܐ ܘܡܬܒܬܐ ܕܐܝܩܪܐ ܩܐ ܪܘܚܐ ܕܣܗܕ̈ܢ، ܐܢܝ ܕܒܫܢ̈ܐ ܩܕܡܝ̈ܐ ܓܘ ܥܪܩܐ، ܓܘ ܩܛܠܐ ܦܝܫ ܠܗܘܢ ܦܪܝܡܐ، ܘܐܢܝ ܕܓܘ ܙܒܢܐ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܦܝܫ ܠܗܘܢ ܚܢܝܩܐ ܘܡܘܚܢܩܐ، ܘܗܪ ܒܗܝ ܥܕܢܬܐ ܩܛܝܠܐ ܒܟܟ̈ܐ ܘܒܙܠܘܡܝܐ. ܐܘܡܬܢ ܓܘ ܫܘܪܝܐ ܦܝܫܬܐ ܝܠܗ ܦܪܝܡܬܐ ܒܝܕ ܕܫܡܢ̈ܐ، ܡܢ ܣܒܒ ܩܕ ܕܫܡܢ̈ܐ ܕܐܘܡܬܢ ܐܝܬ ܗܘܐ ܠܗ ܚܕ ܢܝܫܐ. ܘܣܗܕ̈ܢ ܦܝܫܐ ܝܢܐ ܣܗܝܕܐ، ܚܢܝܩܐ ܘܡܘܚܢܩܐ ܘܩܛܝܠܐ، ܡܢ ܣܒܒ ܐܘܦ ܐܢܝ ܙܐ ܐܝܬ ܗܘܐ ܠܗܘܢ ܢܝܫܐ. ܘܗܘ ܢܝܫܐ ܝܗܘܐ ܢܝܫܐ ܕܫܩܠܬܐ ܘܚܡܝܬܐ ܕܙܕܩ̈ܐ ܐܘܡܬܢܝ̈ܐ، ܙܕܩ̈ܐ ܦܘܠܝܛܝܩܝ̈ܐ، ܙܕܩ̈ܐ ܡܪܕܘܬܢܝ̈ܐ ܥܠ ܐܪܥܐ ܕܐܒܗ̈ܬܢ ܓܘ ܐܬܪ̈ܘܬܐ ܕܡܕܢܚܐ، ܐܬܪܐ ܕܥܝܪܩ، ܐܬܪܐ ܕܣܘܪܝܐ، ܐܘܦ ܙܐ ܐܬܪܐ ܕܐܝܪܢ. ܐܕܝܘܡ ܒܚܙܝܐ ܝܘܚ ܓܘ ܒܝܕ ܝܘܕܥܐ ܫܘܬܦܝܐ ܝܢ social media ܓܘ ܪܒܐ ܡܢ ܐܬܪ̈ܘܬܐ ܐܝܟܐ ܕܩܕ ܒܢܝ̈ ܐܘܡܬܢ ܝܢܐ ܒܚܝܐ، ܐܗܐ ܝܘܡܐ ܦܝܫܐ ܝܠܗ ܢܛܝܪܐ، ܒܓܡܥܐ ܝܘܚ، ܒܬܚܪܐ ܝܘܚ، ܗܡܙܘܡܐ ܝܘܚ ܡܢ ܕܟܪܐ، ܡܫܘܚܝܬ̈ܐ ܒܩܪܝܐ ܝܘܚ ܘܒܙܡܪܐ ܝܘܚ ܘܒܢܛܪܐ ܝܘܚ ܐܗܐ ܝܘܡܐ ܟܠ ܕܘܟܬܐ. ܘܐܕܝܘܡ ܝܘܡܐ ܠܐܟܐ ܐܗܐ ܟܢܫܐ ܒܪܝܟܐ ܕܟܠܘܟܘܢ ܫܘܪܟܐ ܝܬܘܢ ܠܐܟܐ ܩܐ ܕܐܗܐ ܢܛܪܬܐ ܕܐܗܐ ܝܘܡܐ. ܐܝܢܐ ܗܡܘܢܐ ܝܘܢ ܩܕ ܐܕܝܘܡ ܠܐܟܐ ܫܘܪܐ ܠܢ ܒܚܕܐ ܨܠܘܬܐ ܫܦܝܪܬܐ، ܐܗܐ ܚܘܪܙܢ ܦܝܫܠܗ ܒܘܪܟܐ، ܘܒܙܡܪ̈ܝܬܐ ܫܦܝܪ̈ܐ ܕܩܕ ܫܡܝܥ ܠܢ، ܘܒܗܡܙܡܝܬ̈ܐ ܕܩܕ ܐܚܢܢ ܗܡܙܘܡܐ ܝܘܚ ܘܐܚܢܘܟܘܢ ܒܫܡܥܐ ܝܬܘܢ. ܐܝܢܐ ܡܘ ܒܘܬ ܕܐܗܐ ܕܩܕ، ܘܗܡܘܢܐ ܝܘܢ ܩܕ ܒܬܪ ܗܕܐ ܙܐ ܦܘܢܕܐ ܒܬ ܬܦܚ، ܘܚܪܬܐ ܙܐ ܒܬ ܫܒܩܚ ܩܐ ܥܒܝܕܐ ܒܫܝܢܐ ܘܡܐܟܐ ܒܬ ܐܙܠܚ. ܐܝܢܐ ܡܘ ܒܘܬ ܕܐܗܐ ܕܩܕ ܐܚܢܢ ܐܝܟ ܚܕ ܦܪܨܘܦܐ، ܠܐ ܐܝܟ ܚܕ ܫܘܬܦܘܬܐ، ܠܐ ܐܝܟ ܚܕ ܓܒܐ، ܠܐ ܐܝܟ ܚܕ ܥܕܬܐ، ܐܝܟ ܚܕ ܦܪܨܘܦܐ، ܡܘ ܥܒܕܐ ܝܘܚ، ܡܘ ܚܦܝܛܐ ܝܘܚ، ܡܘ ܬܘܚܡܢܐ ܝܘܚ، ܡܘ ܬܚܡܘܢܐ ܝܘܚ، ܘܡܘ ܒܬ ܬܚܡܢܚ ܩܕ ܗܘ ܢܝܫܐ ܕܐܢܝ ܬܡܡܚ ܠܗ، ܢܝܫܐ ܕܩܕ ܫܩܠ ܠܗܘܢ ܟܠܝܠܐ ܕܣܗܕܘܬܐ ܬܡܡܚ ܠܗ. ܡܘܕܝ ܬܘܚܡܢܐ ܝܘܚ؟ ܗܘ ܡܢܕܝ ܫܦܝܪܐ ܕܩܕ ܠܐܟܐ ܡܝܩܪܐ ܢܪܕܝܢ ܡܘܕܟܪܗ ܩܕ ܐܗܐ ܝܪܚܐ ܓܘ Santa Clara County، ܐܗܐ ܝܪܚܐ ܦܝܫܐ ܝܠܗ ܕܝܗ، ܗܠܒܬ ܒܬ ܝܢܬ ܡܢܬܐ ܡܢ ܫܘܬܦܘܬܐ، ܐܗܐ ܝܠܗ ܚܕ ܦܘܠܚܢܐ ܫܦܝܪܐ. ܘܐܚܢܢ ܟܠ ܚܕ ܡܢܢ ܓܪܓ ܡܥܒܕܚ ܩܕ ܐܗܐ ܩܠܢ، ܩܠܐ ܕܣܗܕ̈ܢ، ܩܠܐ ܕܐܘܡܬܢ ܡܡܛܚ ܠܗ ܥܠ ܕܘܟܢ̈ܐ ܥܠܝ̈ܐ، ܣܒܒ ܐܚܢܢ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ. ܡܡܛܚ ܠܗ ܩܐ United Nation، ܛܠܒܚ ܩܕ ܐܗܐ ܝܘܡܐ ܦܐܫ ܕܝܗ ܐܝܟ ܚܕ ܝܘܡܐ ܬܒܝܠܝܐ ܓܘ ܕܘܢܝܐ. ܘܗܘ ܡܢܕܝ ܐܚܪܢܐ ܩܕ ܝܠܗ، ܐܕܝܘܡ ܡܙܘܝܚ ܠܢ، ܗܘܡܙܡ ܠܢ ܒܣ ܕܣܗܕ̈ܢ، ܐܢܝ ܕܦܪܝܫܐ ܝܢܐ ܡܢܢ، ܚܝܫܐ ܝܢܐ، ܘܠܐ ܝܢܐ ܥܡܢ، ܫܒܝܩܐ ܝܢܐ ܒܫܝܢܐ ܠܚܝ̈ܐ ܙܒܢܢܝ̈ܐ ܘܚܝܫܐ ܝܢܐ ܠܚܝ̈ܐ ܐܒܕܝܢܝ̈ܐ. ܝܐ ܪܒ، ܬܚܡܘܢܐ ܝܘܚ ܩܕ ܡܘܕܝ ܒܥܝܚ ܥܒܕܚ ܩܐ ܣܗܕ̈ܐ ܚܝ̈ܐ ܕܩܕ ܐܕܝܘܡ ܝܘܡܐ ܐܝܬܠܢ ܓܘ ܐܬܪ̈ܘܬܐ ܕܡܕܢܚܐ ܩܕ ܝܢܐ ܡܢ ܒܢܝ̈ ܐܘܡܬܢ، ܝܢܐ ܚܬܘ̈ܬܢ ܘܐܚܘܢܘ̈ܬܢ. ܬܚܡܘܢܐ ܝܘܚ ܩܕ ܕܐܟܝ ܘܒܡܘܕܝ ܐܘܪܚܐ ܐܕܝܘܡ ܝܘܡܐ ܢܛܪܚ ܠܗ ܣܗܕܐ ܚܝܐ ܕܩܕ ܒܚܝܐ ܝܠܗ ܬܡܐ. ܡܢܝܢܐ ܕܣܗܕܘܬܐ ܓܘ ܐܘܡܬܐ ܕܝܢ ܪܒܐ ܝܠܗ، ܓܘܪܐ ܝܠܗ، ܪܘܝܚܐ ܝܠܗ. ܐܝܢܐ ܐܕܝܘܡ ܝܘܡܐ ܡܦܫܡܢܬܐ ܝܠܗ ܩܕ ܕܘܠܗ ܓܘ ܐܘܡܬܢ ܡܢܝܢܐ ܕܣܗܕ̈ܐ ܚܝ̈ܐ ܙܐ ܒܙܝܕܐ. ܘܐܝܢ ܟܠܗ ܬܠܝܬܐ ܝܠܗ ܥܠܢ ܩܕ ܕܐܟܝ ܒܫܠܡܢ ܘܒܚܘܒܢ ܥܡ ܐܘܝܕܠܐ ܘܒܕܟܝܘܬܢ ܥܡ ܐܘܝܕܠܐ، ܒܦܘܠܚܢܢ ܒܕܟܝܘܬܐ ܥܡ ܐܘܝܕܠܐ، ܐܗܐ ܡܢܝܢܐ ܙܐ ܡܒܨܪܚ ܠܗ. ܘܬܚܡܢܚ ܩܐ ܕܐܢܝ ܒܢܝ̈ ܐܘܡܬܢ ܩܕ ܐܕܝܘܡ ܝܘܡܐ ܓܘ ܐܬܪܐ ܕܐܒܗ̈ܬܢ ܘܐܬܪܐ ܕܣܘܪܝܐ ܓܘ ܥܝܩܘܝܬ̈ܐ ܝܢܐ. ܠܐ ܐܚܟܝ ܓܘ ܥܝܩܘܝܬ̈ܐ ܒܠܟܐ ܙܘܙܢܝ̈ܐ ܝܢ ܡܢ ܡܐܟܘܠܬܐ ܓܒܐ، ܐܝܢܐ ܓܘ ܥܝܩܘܝܬ̈ܐ ܐܢܫܝ̈ܐ، ܓܘ ܒܚܣܪܐ ܝܢܐ ܩܬܝܗܝ، ܡܚܣܘܪܐ ܝܢܐ ܡܢܝܗܝ ܗܩܘܝܬ̈ܐ ܐܢܫܝ̈ܐ ܘܙܕܩ̈ܐ ܐܢܫܝ̈ܐ. ܐܕܝܘܡ ܝܘܡܐ ܒܗܝܒܝ ܝܘܢ ܩܕ ܒܬ ܓܪܒܚ ܘܒܬ ܟܠܫܚ ܩܕ ܐܗܐ ܡܢܝܢܐ ܕܣܗܕ̈ܐ ܚܝ̈ܐ ܓܘ ܐܘܡܬܢ ܡܒܨܪܚ ܠܗ. ܫܘܒܚܐ ܠܐܝܩܪܐ ܠܪܘܚܐ ܕܣܗܕ̈ܐ، ܥܡ ܐܝܩܪܝ ܩܐ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܐܝܟ ܦܝܫܠܗ ܡܘܕܟܪܬܐ ܕܠܝܠܐ ܝܠܗ ܕܟܪܐ ܕ100 ܫܢ̈ܐ ܕܥܪܩܐ ܕܐܘܪܡܝ. ܘܓܘ ܕܐܗܐ ܕܟܪܐ ܫܘܬܦܘܬܐ ܟܬܠܗ ܡܢ ܪܒܝ ܓܝܘܪܓܝܣ ܐܝܣܚܢܝ، ܩܕ ܝܗܘܐ ܕܒܪܢܐ ܕܡܘܬܒܐ ܕܐܘܪܡܝ، ܩܕ ܗܘܐ ܗܡܙܡܢܢ ܪܫܝܐ. ܐܕܝܐ ܦܩܕ ܪܒܝ ܓܝܘܪܓܝܣ ܐܝܣܚܢܝ، ܘܡܢ ܒܬܪ ܫܡܥ ܠܢ ܡܢ ܪܒܝ، ܒܬ ܫܕܢ ܡܢ ܕܒܪܢܬܐ ܕܫܘܬܦܘܬܐ ܕܐܬܪ ܣܢ ܗܘܙܐ، ܪܫܠ ܝܘܣܦܝܢ، ܥܠ stage. ܡܩܪܘܒܢ ܫܠܡܝ ܝܩܪܝ ܩܐ ܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܦܣܣܐ ܕܡܥܠܝܐ ܟܗܢܢ، ܥܠܢܢ، ܬܓܒܪܢܐ ܕܫܘܬܦܘܬܢ، ܓܒܢ ܫܘܬܦܘܝܬܢ، ܘܒܡܩܪܒܬܐ ܕܢܝܚܢܐ ܠܪܘܚܐ ܕܣܗܕܢ ܡܢ ܩܡܬܐ ܕܬܫܥܝܬܐ ܕܐܘܡܬܢ ܗܠ ܩܐܡ، ܘܕܝܠܢܐܝܬ ܣܗܕ̈ܐ ܕܫܢܬܐ ܕ1918 ܘ19 ܐܘܪܡܝ. ܐܝܟ ܕܒܝܕܥܝܬܘܢ، ܐܘܪܡܝ ܡܢ ܕܪ̈ܐ ܗܘܝܐ ܝܠܗ ܚܕ ܝܘܣܘܪܐ ܪܒܐ ܚܝܠܢܐ ܥܡ ܐܬܘܪܝܘܬܐ. ܬܢܚ ܫܪܫܐ ܕܐܬܘܪ̈ܝܐ ܗܘܝܐ ܝܠܗ ܬܫܥܝܬܢܝܐ ܓܘ ܡܕܝܢܬܐ ܕܐܘܪܡܝ. ܐܝܡܢ ܕܓܘ ܕܪܐ ܕ19 ܚܦܪ̈ܝܬܐ ܗܘܐ ܠܗܘܢ ܓܘ ܕܫܬܐ ܕܐܘܪܡܝ، ܡܬܘܬ̈ܐ ܕܐܘܪܡܝ، ܐܝܟ ܪܘܡܬܐ ܕܓܘܝܬܦܐ، ܐܝܟ ܪܘܡܬܐ ܕܬܪܡܢܐ، ܐܝܟ ܪܘܡܬܐ ܕܣܪܠܢ، ܐܝܟ ܪܘܡܬܐ ܕܙܬܟܐ. ܐܝܡܢ ܓܘ ܥܘܡܩܐ ܕ8 ܡܬܪ̈ܐ ܦܠܝܛ ܠܗ ܚܕ ܬܘܢܐ ܝܢ ܐܘܬܚ، ܩܕ ܓܘܗ ܦܠܝܛ ܠܗܘܢ ܪܒܐ ܥܬܝܩ̈ܐ ܕܐܬܘܪ̈ܝܐ ܘܒܒܠܝ̈ܐ. ܦܪܝܫܐܝܬ ܪܘܫܡܐ ܕܓܠܓܡܫ ܒܢܚܫܐ ܝܢ ܒܪܢܓ، ܩܕ ܕܒܝܩܐ ܬܪܝ ܬܘܪ̈ܐ ܕܒܪܝܐ ܓܘܝܕܗ ܘܟܠܝܐ ܠܚܕ ܓܠܘܠܘܬܐ. ܘܐܕܝܘܡ ܦܝܫܐ ܝܠܗ ܢܛܝܪܬܐ ܓܘ ܒܝܬ ܥܬܝܩ̈ܐ ܕܐܝܪܢ. ܗܪ ܗܕܐ ܪܒܐ ܡܐܢ̈ܐ ܘܚܕ ܠܘܚܐ ܢܩܝܫܐ ܡܢ ܐܠܗ̈ܐ ܐܬܘܪ̈ܝܐ ܘܒܒܠܝ̈ܐ ܦܝܫܠܗ ܡܨܝܚܐ ܬܡܐ، ܩܕ ܥܡܐ ܥܡ ܐܠܗܐ ܫܡܫ ܒܣܝܩܐ ܡܢ ܓܠܘܠܘܬܐ ܕܛܘܪܐ، ܩܕ ܒܣܝܩܐ ܩܕ ܟܐ ܬܢܚ ܠܗ ܕܢܚܐ ܝܢ ܙܪܩܬܐ ܕܫܡܫܐ. ܐܘܦ ܐܢܝ ܡܢ ܕܐܢ ܐܗܘܒ̈ܐ ܐܚܪ̈ܢܐ ܕܩܕ ܦܝܫܠܗܘܢ ܡܘܨܚܐ ܬܡܐ، ܦܝܫܐ ܝܢܐ ܢܛܝܪ̈ܐ ܗܪ ܠܐܟܐ ܓܘ ܐܡܪܝܟܐ، ܓܘ ܒܝܬ ܨܘܒܐ ܕܫܝܟܓܘ. ܐܢܝ ܕܩܕ ܒܥܝ، ܟܐ ܡܨܝ ܐܙܠܝ ܚܙܝ ܠܗܘܢ. ܐܘܪܡܝ ܓܘ ܡܬܚܐ ܕܬܫܥܝܬܐ، ܐܢ ܕܐܟܝ ܡܘܩܪܒ ܠܝ ܩܬܘܟܘܢ، ܐܢ ܠܐ ܒܥܝܚ ܪܒܐ ܥܡܘܩܬܐ ܐܙܠܚ، ܓܘ ܡܬܚܐ ܕܬܫܥܝܬܐ، ܐܚܢܢ ܠܐ ܝܘܚ ܗܘܝܐ ܐܪ̈ܚܐ ܓܘ ܐܘܪܡܝ، ܐܚܢܢ ܐܬܘܪ̈ܝܐ ܗܘܝܚ ܚܟܡܢ̈ܐ ܕܥܠ ܐܘܪܡܝ. ܦܪܝܫܐܝܬ ܒܟܬܒܐ ܝܢܐ ܩܕ ܡܠܟܘ̈ܬܐ ܕܐܬܘܪ ܗܠ ܥܕܢܐ ܕܗܘܚܫܬܪ ܟܐ ܢܛܪܝ ܗܘܘ، ܟܐ ܗܘܝ ܗܘܘ ܟܠܗ ܡܕܒܪܢܐ ܥܠ ܐܘܪܡܝ، ܦܪܝܫܐܝܬ ܕܫܬܐ ܕܐܘܪܡܝ، ܗܠ ܥܕܢܐ ܕܡܕܝܐ ܗܘܚܫܬܪ، ܗܠ ܥܕܢܐ ܕܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ. ܡܢ ܒܬܪ ܗܕܐ، ܡܢ ܒܬܪ ܩܕ ܒܐܬܝܐ ܝܢܐ ܙܪܕܘܫܬܝ̈ܐ، ܐܚܪܢܐ ܡܠܬ ܕܝܢ ܗܘܝܐ ܝܠܗ ܓܘ ܪܕܘܦܝܐ، ܗܠ ܕܐܗܐ ܥܕܢܬܐ ܕܩܕ ܩܒܘܠܐ ܝܠܗ ܟܪܣܛܝܢܘܬܐ، ܟܐ ܬܢܝ ܪܒܐ، ܐܝܟ ܦܪܘܦܣܘܪ ܢܦܝܣܝ ܐܝܡܢ ܒܟܬܒܐ ܝܠܗ ܒܐܡܪܐ ܟܪܣܛܝܢܘܬܐ ܥܒܪܗ ܓܘ ܐܝܪܢ ܕܪܐ ܬܪܝ، ܐܝܢܐ ܐܢܐ ܠܐ ܩܒܠܢ ܐܗܐ ܡܢܕܝ. ܡܣܒܒ ܐܝܪܢ ܘܦܪܝܫܐܝܬ ܐܘܪܡܝ ܝܗܘܐ ܩܘܪܒܐ ܠܐܘܪܗܝ. ܕܐܟܝ ܟܐ ܗܘܝܐ ܐܘܪܗܝ ܩܒܠܐ ܟܪܣܛܝܢܘܬܐ ܓܘ ܕܪܐ ܩܕܡܝܐ ܘܐܚܢܢ ܩܒܠܚ ܓܘ ܕܪܐ ܬܠܬܐ؟ ܐܝܢܐ ܡܢ ܚܕ ܓܒܐ ܐܚܪܢܐ ܙܐ، ܐܒܪܗܡ ܓܟܣܘܢ ܒܟܬܒܐ ܝܠܗ ܩܕ ܚܕ ܡܢ ܡܓܘܫ̈ܐ ܩܕ ܚܫ ܠܗܘܢ ܩܐ ܬܦܩܬܐ ܕܡܪܢ، ܦܝܫ ܠܗ ܩܒܝܪܐ ܓܘ ܡܪܬܝ ܡܪܝܡ ܕܥܕܬܐ ܕܡܕܢܚܐ ܕܐܘܪܡܝ. ܒܣ ܡܒܝܘܢܐ ܝܠܗ ܐܚܢܢ ܡܢ ܕܪܐ ܩܕܡܝܐ ܗܘܝܢ ܠܗ ܟܪ̈ܣܛܝܢܐ ܓܘ ܐܘܪܡܝ، ܐܝܢܐ ܠܐ ܪܒܐ، ܢܝܚܐ ܢܝܚܐ ܡܢܝܢܐ ܙܝܕܐ ܝܠܗ. ܙܝܕܬܐ ܕܡܢܝܢܐ ܕܟܪ̈ܣܛܝܢܐ ܗܘܝܐ ܝܠܗ ܚܕ ܥܕܢܐ ܩܝܘܢܕܝܢܘܣ ܩܐ ܙܪܕܘܫܬܝ̈ܐ. ܦܠܫܐ ܫܘܪܝܐ ܝܢܐ، ܡܢ ܬܡܐ ܫܘܪܝܚ ܡܦܢܘܝܐ، ܡܩܛܘܠܐ، ܗܠ ܐܬܝܢܐ ܥܪ̈ܒܝܐ ܗܘܟܡܐ ܝܢܐ ܥܠ ܐܝܪܢ، ܘܚܘܟܡܐ ܕܐܣܠܡ ܐܬܝܐ ܝܠܗ، ܘܗܝ ܥܕܢܐ ܙܐ ܚܘܠܦܝ̈ܐ ܩܐ ܒܘܬ ܚܛܪ ܕܝܐ ܓܪܓ جزية ܝܗܒܚ ܗܘܐ، ܝܐ ܓܪܓ فدية ܝܗܒܚ ܗܘܐ، ܝܢ ܙܐ ܓܪܓ ܡܫܠܡܚ ܗܘܐ. ܐܝܐ ܝܗܘܐ ܩܕ ܩܛܠܐ ܘܓܘܢܚܐ ܪܕܘܦܝܐ ܪܒܐ ܗܘܝܐ ܝܢܐ. ܡܢ ܒܬܪ ܗܕܐ ܒܐܬܝܐ ܝܢܐ ܡܘܓܘܠܝ̈ܐ، ܒܐܬܝܐ ܝܢܐ، ܠܡܒܘܕܐ، ܬܝܡܘܪܠܢܓ ܒܐܬܝܐ ܝܠܗ، ܡܢ ܒܬܪ ܗܕܐ ܐܦܫܪ̈ܝܐ ܒܐܬܝܐ ܝܢܐ، ܒܐܬܝܐ ܝܠܗ ܗܠ ܡܛܝܐ ܝܠܗ ܠܩܓܪ̈ܝܐ ܘܕܪܐ ܕܩܐܡ، ܩܕ ܐܢܝ ܓܘܢܚ̈ܐ ܒܘܫ ܨܘܢܐ ܩܘܘܡܐ ܝܢܐ ܓܘ ܐܘܪܡܝ. ܐܝܟ ܕܡܘܕܟܪܗܘܢ ܗܡܙܡܢ̈ܐ ܡܥܠܝ̈ܐ، ܦܪܝܫܐܝܬ ܪܒܝ ܩܫܐ ܡܘܕܟܪܐ ܠܗ ܬܫܥܝܬܐ ܕܡܪܝ ܒܢܝܡܝܢ ܫܡܥܘܢ ܡܢܚܐ، ܐܝܡܢ ܕܚܝܠܘ̈ܬܐ ܕܝܢ ܡܢ ܬܡܐ ܒܐܬܝܐ ܝܢܐ ܥܡ 128 ܡܬܘ̈ܬܐ ܕܐܘܪܡܝ، ܩܕ ܝܢܐ 31، 32 ܐܠܦ̈ܐ ܓܢܝܗܝ، ܥܡܪ̈ܢܐ ܕ128 ܡܬܘ̈ܬܐ ܕܐܘܪܡܝ. ܐܝܡܢ ܕܚܝܠܘ̈ܬܐ ܕܥܫܝܪܬ ܒܐܬܝܐ ܝܠܗ، ܐܢ ܙܘܘܓܐ ܝܢܐ ܥܡ ܐܘܕܠܐ، ܚܕ ܚܝܠܐ ܪܒܐ ܓܘܪܐ ܗܘܐ ܠܗ. ܘܗܪ ܗܘ ܟܦܬܢ ܓܪܝܣ، ܩܕ ܝܠܗ ܒܟܬܒܐ ܦܘܠ ܟܘܓܠ، ܐܡܪܐ ܝܠܗ ܐܢܐ ܐܝܬ ܠܝ ܣܗܕܘܬܐ ܩܕ ܟܠܗ ܐܢܝ ܓܢܬ̈ܐ ܕܩܕ ܝܗܘܐ ܬܡܐ، ܝܗܘܐ ܡܘܣܝܘ ܣܢܬܟ. ܡܘܣܝܘ ܣܢܬܟ ܝܗܘܐ ܙܓܕܐ ܕܦܪܢܣܝ ܘܙܓܕܐ ܕܦܐܦ. ܡܣܛܪܫܬ، ܐܡܪܝܟܐ، ܗܪ ܗܕܐ ܢܝܟܝܬܝܢ، ܩܕ ܝܗܘܐ ܚܠܦ ܩܘܢܣܘܠ ܕܐܘܪܘܣܢܝ، ܘܐܡܪܝܟܝ ܐܢܓܠܣܢܝ ܟܠܗ. ܓܘ ܕܘܝܬܐ ܕܐܢܓܠܣܢܝ ܥܒܕܐ ܝܢܐ ܟܢܘܫܝܐ ܘܩܐ ܡܪܝ ܒܢܝܡܝܢ ܫܡܥܘܢ ܘܐܬܘܪ̈ܝܐ ܕܩܕ ܝܢܐ ܬܡܐ، ܥܡ-ܪ̈ܫܢܐ ܕܐܬܘܪ̈ܝܐ، ܝܗܒܐ ܝܢܐ ܩܘܠܐ، ܐܡܪܢ ܐܚܬܘܢ ܟܟܒܢܝܬܘܢ ܕܪܩܘܒܠ ܕܐܠܡܢܝܐ ܘܥܘܣܡܢܝܐ، ܐܚܢܢ ܩܐ ܕܝܘܟܘܢ ܒܬ ܡܢܛܚ ܠܚܐܪܘܬܐ، ܝܗܒܚ ܠܘܟܘܢ ܐܬܪܐ. ܦܝܫܐ ܝܢܐ ܥܘܠܕܝܐ. ܡܢ ܒܬܪ ܗܕܐ، ܩܕ ܬܫܥܝܬܐ ܦܝܫܠܗ ܗܘܩܝܬܐ، ܡܢ ܒܬܪ ܣܗܕܘܬܐ ܕܡܪܝ ܒܢܝܡܝܢ ܫܡܥܘܢ، ܚܕ ܓܘܢܚܐ ܒܘܫ ܨܘܢܐ ܩܘܘܡܐ ܝܠܗ ܓܘ ܐܘܪܡܝ. ܐܝܡܢ ܕܥܫܝܪܬ ܦܠܛܐ ܝܠܗ، ܥܠܡܐ ܕܝܢ ܓܪ̈ܘܬܐ ܐܢܝ ܕܩܕ ܠܐ ܝܢܐ ܒܝܕܥܐ، ܪܚܩܐ ܝܢܐ ܡܢ ܐܘܪܡܝ، ܓܘ ܡܬܘ̈ܬܐ ܝܢܐ، ܦܝܫܐ ܝܢܐ ܚܘܬ ܐܝܕܐ ܕܐܩܠܐ. ܡܘܕܚ، ܐܙܠܚ ܟܣ ܦܪܢܣܝ، ܐܙܠܚ ܟܣ ܐܡܪܝܟܝ، ܐܙܠܚ ܟܣ ܐܢܓܠܣܢܝ. ܒܩܝܡܐ ܒܚܫܐ ܝܢܐ ܓܘ ܟܣ ܒܝܬܐ ܕܡܣܝܘ ܐܝܬ ܗܘܐ، ܡܣܝܘ ܣܢܬܟ ܩܕ ܝܗܘܐ ܬܡܐ، ܙܘܕܐ ܡܢ 2، 3 ܐܠܦ̈ܐ ܓܢܝܗܝ ܒܚܫܐ ܝܢܐ ܬܡܐ. ܘܐܕܝܘܡ ܐܝܬܢ ܠܘܚܐ ܐܢ ܐܙܠܝܬܘܢ ܩܪܝܬܘܢ ܠܗ، ܩܡ ܡܪܬܝ ܡܪܝܡ ܕܥܕܬܐ ܕܩܬܘܠܝܩܝ، ܒܠܫܢܐ ܥܬܝܩܐ ܟܬܝܒܐ ܝܠܗ، ܚܙܐ ܠܢ ܒܥܝܢܐ ܕܓܢܢ ܩܕ ܠܐܟܐ 3000 ܓܢܝܗܝ ܩܛܝܠܐ ܠܗܘܢ. ܥܘܣܡܢܝ̈ܐ، ܟܘܪܕܝ̈ܐ. ܗܪ ܗܕܐ ܚܕ ܣܗܡܐ ܒܚܫܐ ܝܢܐ ܠܥܘܡܪܐ، ܗܪ ܒܕܗܝ ܥܕܢܐ ܕܩܕ ܝܠܗ ܗܘܐ ܡܪܝ ܬܐܘܡܐ ܥܒܕܘ ܩܕ ܫܢܬܐ 1892 ܒܐܬܝܐ ܝܠܗ ܗܘܐ ܝܠܗ ܐܦܣܩܘܦܐ ܕܐܘܪܡܝ، ܗܪ ܒܕܗܝ ܥܕܢܐ ܩܐ ܡܪܝ ܬܐܘܡܐ ܥܒܕܘ ܩܡ ܚܢܓܪ̈ܐ ܘܣܟܝܢܝ̈ܐ ܩܛܩܘܛܘܢܐ، ܗܕܐ ܗܘܝܐ ܝܠܗ ܩܕ ܐܚܪܢܐ ܡܡܛܘܒܢܐ ܡܪܣܚܢܐ، ܒܬܪ ܚܕ ܬܪܝ ܫܒ̈ܐ ܓܘ ܡܪܣܚܢܐ ܡܝܬܐ ܝܠܗ. ܡܢ ܒܬܪ ܡܝܬܐ ܝܠܗ، ܐܢ ܐܢܫ̈ܐ ܓܘ ܥܘܡܪܐ ܝܢܐ ܙܐ ܒܩܛܠܐ ܝܢܐ. ܐܚܪܢܐ ܐܡܪܐ ܗܕܐ ܗܘܐ ܩܕ ܟܠ ܓܘܠܐ ܕܡܫܠܡܢܐ ܒܥܝܬ ܗܘܐ ܙܒܢܬ ܗܘܐ ܠܗܘܢ ܙܘܕܐ ܡܢ ܦܠܓܐ ܬܢܐ ܒܚܕ ܬܢܐ ܒܟܪܡܐ ܓܪܓ ܙܘܙ̈ܐ ܝܗܒܬ ܗܘܐ ܩܬܝܗܝ، ܩܕ ܐܡܨܬ ܗܘܐ ܥܪܩܬ ܗܘܐ ܡܝܕܐ ܕܥܘܣܡܢܝ̈ܐ ܘܟܘܪ̈ܕܝܐ. ܗܕܟܐ ܐܬܝܬܐ ܝܠܗ ܒܪܫ ܐܘܪܡܝ. 25000 ܓܢܝ ܡܢ ܥܫܝܪܐ ܕܒܢܝ̈ ܐܘܪܡܝ، ܓܘ ܐܘܪܡܝ ܦܝܫܐ ܝܢܐ ܩܛܝܠܐ. 25000 ܓܢܝ. ܬܚܡܢܝܡܘܢ، ܗܝ ܥܕܢܐ ܟܠܗ ܐܘܪܡܝ ܘܚܕܪ̈ܘܢܗ ܝܗܘܐ 90000 ܓܢܝ. ܟܠ ܡܠܬ ܕܝܢ ܓܘ ܐܘܪܡܝ ܝܗܘܐ 32000 ܓܢܝ. ܚܙܝܡܘܢ ܡܘܕܝ ܓܘܢܚܐ ܩܡ ܡܠܐ. ܚܙܝܡܘܢ ܡܘ ܒܐܬܝܐ ܝܠܗ ܒܪܫ ܕܐܗܐ ܡܠܬ. ܡܢ ܒܬܪ ܦܠܛܬܐ ܕܥܫܝܪܬ، ܡܢ ܒܬܪ ܩܛܠܐ ܫܪܘܒܐ ܝܠܗ، ܒܘܫ ܙܘܕܐ، ܪܒܐ ܡܢ ܕܐܢܝ ܐܢܫ̈ܐ ܕܝܢ ܩܕ ܗܘܝܐ ܝܠܗ ܗܝܡܢܘܬܐ ܒܚܒܪ̈ܘܬܐ ܡܫܠܡܢ̈ܐ، ܣܦܘܪܐ ܡܢ ܕܝܗ ܒܝܗ ܣܦܘܒܘܢܐ، ܘܐܢܝ ܙܐ ܚܡܘܝܐ ܝܢܐ. ܓܢܝܗܝ ܒܐܬܝܐ ܝܢܐ ܩܕ ܥܕܢܐ ܕܥܒܪܐ ܝܢܐ ܬܡܐ ܓܘ ܕܐܢܝ ܕܘܟܬܢ̈ܐ ܕܩܕ ܡܣܝܘܢ̈ܐ ܕܦܪܢܣܝ̈ܐ ܘܐܡܪܝܟܝ̈ܐ ܘܠܙܪܝܣܬ̈ܐ، ܒܬܦܚܐ ܝܢܐ ܟܠ ܒܩܛܠܐ ܝܢܐ ܘܡܢܕܝ ܕܒܚܫܐ ܠܗ ܚܕܝ ܕܟܠܗ. ܒܘܫ ܙܘܕܐ ܟܐ ܬܢܝ، ܐܢ ܩܛܠ ܠܗܘܢ ܩܡ ܡܣܝܘ ܣܘܢܬܐ، ܩܐ ܒܘܬ ܚܛܪ ܕܐܗܐ ܝܗܘܐ ܩܕ ܪܒܐ وديعة ܘܪܒܐ ܡܢܕܝܢ̈ܐ ܐܡܢܬ ܐܝܬ ܗܘܐ ܟܣܠܗ. ܘܩܛܠ ܠܗܘܢ ܘܟܘܪܕܝ، ܐܢ ܐܢܫ̈ܐ ܩܕܡܝܐ ܝܗܘܐ ܩܕ ܢܫܪ ܠܗܘܢ ܥܠܗ. ܐܘܦ ܥܠ ܓܘܠܗ ܠܐ ܪܚܡ ܠܗܘܢ. ܓܘܠܗ ܕܟܘܬ ܩܛܥ ܠܗܘܢ ܦܘܠܝܐ ܠܗܘܢ. ܘܥܠܡܐ ܕܝܢ ܙܐ ܗܕܐ ܦܘܠܝܐ ܠܗܘܢ، ܟܘܬ ܩܛܠ ܠܗܘܢ. ܩܕ ܚܪܬܐ ܐܡܝܪܗܘܢ، ܐܢܝ ܐܢܫ̈ܐ ܕܩܕ ܦܝܫ ܠܗܘܢ ܩܛܝܠܐ، ܓܘ ܥܕܢܐ ܕܩܕ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܝܠܐ ܘܟܘܪܕܝܐ ܟܐ ܢܫܪܝ ܗܘܘ ܥܠ ܐܘܪܡܝ، ܐܢܝ ܐܢܫ̈ܐ ܩܐ ܕܝܢ ܗܡܫܐ ܚܘܡܝܐ ܝܢܐ. ܐܗܐ ܩܛܠܐ ܕܩܕ ܥܒܝܕ ܠܢ ܓܢܝܗܝ ܟܐ ܣܗܕܝ، ܪܒܐ ܣܒܢܐ ܝܗܘܐ. ܘܓܢܝܗܝ ܟܐ ܟܬܒܝ، ܟܬܒ̈ܐ ܕܐܝܪܢ، ܟܐ ܟܬܒܝ ܗܘ ܥܪܩܐ ܒܘܫ ܡܩܝܢܐ ܝܗܘܐ ܥܪܩܐ ܕܐܬܘܪ̈ܝܐ ܡܢ ܐܘܪܡܝ. ܒܐܘܪܚܐ ܕܣܗܝܡ ܩܠܐ ܐܝܡܢ ܕܒܚܫܐ ܝܢܐ، ܝܠܐ ܝܠܬܐ ܚܘܕܝ ܕܟܠܗ ܦܝܫܐ، ܣܒܐ ܩܐ ܒܘܬ ܚܛܪ ܕܩܕ ܝܠ̈ܐ ܟܠܦܬܝܗܝ، ܟܠܬܝܗܝ ܝܩܘܪܐ ܝܢܐ، ܝܠ ܣܘܪ̈ܐ ܣܘܪ̈ܐ ܝܢܐ، ܩܐ ܝܠ̈ܐ ܡܡܘܒܐ ܝܢܐ ܒܐܚܕܬܐ. ܐܡܪܐ ܚܘܫܘܢ، ܪܦܡܘܢ ܩܐ ܕܝܢ ܚܘܬ ܚܕ ܐܝܠܢܐ. ܐܚܢܢ ܡܝܬܚ ܡܢ ܟܦܢܢ ܡܘ ܒܬ ܗܘܐ؟ ܟܠܦܬ ܡܪܐ ܩܝܡܘܢ ܠܗ. ܒܐܠܦ̈ܐ ܓܢܝܗܝ ܓܘ ܢܗܪ̈ܘܝܐ ܒܚܢܩܐ ܝܢܐ. ܒܐܡܐ ܓܢܝܗܝ ܚܘܬ ܐܝܠܢܐ ܦܝܫܐ ܝܢܐ. ܝܠ ܣܘܪܐ ܓܘ ܚܦܩܐ ܕܝܡܗ ܚܕ ܕܢܓܐ ܫܘܩܠܐ. ܢܢܘܢܬܐ ܕܝܝ. ܐܢܐ ܚܠܘܒܝ، ܢܢܘܢܬܝ ܟܐ ܝܗܒܐ ܐܠܗܐ ܡܢܚ ܡܝܬܘܟܘܢ. ܟܐ ܬܢܝܐ ܗܘܐ ܐܢܐ ܝܠܐ ܓܘ ܚܦܩܐ ܝܗܘܐ ܚܕ ܓܒ ܚܕ ܐܡܪܝܟܐ ܡܪܝ. ܩܠܐ ܕܠܒܗ ܩܛܝܠܐ. ܡܪܐ ܐܡܪܗ ܗܝܟ ܫܘܠܐ ܠܐ ܡܣܘܕܚ ܠܗ. ܡܬܝ ܬܡܐ ܬܪܝ ܟܝܦܐ ܥܠ ܘܐܙܚ. ܣܘܢ ܓܢܢ ܕܒܠܒܠܝ ܠܢ. ܐܢܝ ܓܘܢܚ̈ܐ ܚܙܝܬܐ ܝܠܗ ܡܠܬܢ، ܐܝܢܐ ܟܠܝܬܐ ܝܠܗ. ܩܐ ܗܝܡܢܘܬܗ، ܩܐ ܐܝܬܘܬܗ، ܩܐ ܐܘܡܬܢܝܘܬܗ. ܟܠܝܬܐ ܝܠܗ. ܐܚܢܢ ܡܘ؟ ܐܚܢܢ ܐܢ ܒܥܝܚ ܢܛܪܚ ܥܠ ܕܗܘ ܕܡܐ ܙܟܝܐ ܕܣܗܕܢ، ܐܕܝܘܡ ܐܝܬܠܢ ܟܠ ܚܕ ܡܢܢ ܘܠܝܬܐ ܩܐ ܟܠܝܬܐ ܕܙܕܩܢ ܐܘܡܬܢܝܐ، ܠܫܢܢ، ܡܪܕܘܬܢ، ܡܠܦܬܐ ܕܝܠ ܙܥܘܪ̈ܢ ܥܠ ܫܒܝܠܐ ܐܘܡܬܢܝܐ، ܥܠ ܫܒܝܠܐ ܡܗܘܡܢܐ، ܡܠܦܬܐ ܕܝܠܢ ܠܫܢܐ، ܘܡܠܦܬܐ ܚܝܬܐ، ܡܠܦܬܐ ܕܒܚܬܐ، ܕܐܟܝ ܕܩܕ ܡܥܠܝܐ ܗܡܙܡܢ̈ܐ ܡܢ ܩܕܡ ܕܝܝ ܐܡܝܪܗܘܢ، ܐܕܝܘܡ ܐܝܬܠܢ ܣܗܕ̈ܐ ܚܝ̈ܐ ܓܘ ܐܬܪ̈ܘܬܐ ܕܩܕ ܐܚܘܢܘ̈ܬܢ ܝܢܐ، ܐܚܘܢܘ̈ܬܢ ܝܢܐ. ܐܚܢܢ ܠܐ ܝܘܚ ܦܪܝܫܐ ܡܘܝܕܠܐ. ܐܚܢܢ ܨܒܥܬܐ ܕܚܕ ܐܝܕܐ ܝܘܚ. ܐܡ ܨܒܥܐ ܕܦܪܡܬܐ ܡܢ ܬܡܐ ܕܡܐ ܒܬ ܙܪܥ. ܐܚܢܢ ܝܘܚ ܐܝܟ ܚܕ ܕܪܥܢܐ ܘܟܡܐ ܨܒܥܬܐ. ܐܝܐ ܝܠܗ ܩܕ ܐܝܬܠܢ ܘܠܝܬܐ ܢܣܒܬ ܥܠ ܒܢܝ̈ ܐܘܡܬܢ، ܩܕ ܝܢܐ ܚܘܬ ܪܕܘܦܝܐ، ܝܢܐ ܚܘܬ ܙܠܘܡܝܐ، ܓܪܓ ܗܝܪܚ، ܡܡܛܚ ܠܗܘܢ ܗܘ ܡܢܕܝ ܕܩܕ ܐܝܬܠܗܘܢ ܣܢܝܩܘܬܐ. ܐܗܐ ܝܠܗ ܘܙܒܘܬܐ ܕܟܠ ܫܘܬܦܘܝܬ̈ܐ، ܓܒ̈ܐ، ܥܕܬ̈ܐ ܘܡܘܬܒ̈ܐ. ܐܗܐ ܡܢܕܝ ܚܕ ܘܠܝܬܐ ܝܠܗ ܩܕ ܠܐ ܡܢܫܚ ܠܗ. ܐܝܡܢ ܕܘܝܬܢ ܫܚܝܢܬܐ ܝܠܗ، ܬܚܡܢܚ ܩܐ ܒܘܬ ܕܐܢܝ ܕܩܕ ܕܘܝܬܐ ܩܪܝܪܬܐ ܝܠܗ. ܠܐ ܡܡܪܢ ܪܫܘܟܘܢ ܪܒܐ ܡܢ ܕܐܗܐ، ܠܐ ܒܥܝܢ ܐܬܘܬܐܝܬ ܥܒܪܢ ܓܘ ܩܨܬܐ، ܐܝܬܢ ܪܒܐ ܡܢܕܝܢ̈ܐ ܩܐ ܬܢܘܝܐ ܒܝܕܥܝܐ ܝܬܘܢ. ܒܠܟܐ ܒܣܥܬ ܐܢ ܬܢܚ، ܒܣܥܬ ܐܢ ܗܩܚ ܡܢ ܪܕܘܦܝܐ ܕܩܕ ܝܢܐ ܠܡܠܬܢ، ܐܚܪܢܐ ܠܐ ܦܪܩܝ. ܒܬ ܥܒܕܢܘܟܘܢ ܐܪܚܐ ܩܐ ܚܕܐ ܡܫܘܚܬܐ ܕܐܘܪܡܝ، ܘܒܬ ܦܪܩܢ ܗܡܙܡܬܝ. ܐܘܪܡܝ، ܡܕܝܢܬܐ ܩܕܝܫܬܐ ܐܘܪܡܝ، ܡܒܘܥܐ ܕܕܟܪܝ ܚܠܡܝ، ܡܕܝܢܬܐ ܕܣܗܕ̈ܐ ܩܕܝܫ̈ܐ، ܓܘܟ ܝܢܐ ܣܡܘܩܐ ܠܒܝܫ̈ܐ. ܐܘܪܡܝ ܝܡܐ ܩܕܝܫܬܐ، ܡܢ ܕܡܐ ܣܘܕܪܐ ܠܒܝܫܬܐ، ܥܝܒܬܟ ܒܟܝܐ ܕܡܐ، ܠܦܓܪܟ ܡܦܠܫܐ ܕܡܕܡܐ. ܓܘ ܥܘܡܪ̈ܢܐ ܕܡܬܘ̈ܬܟ، ܠܝܬ ܐܢܫܐ ܕܨܠܝ ܩܬܟ، ܥܡܪ̈ܢܐ ܕܓܘܗ ܦܪܝܩܐ، ܬܪܥܐ ܕܒܬܘ̈ܬܗ ܚܠܝܩܐ. ܬܚܘܬ ܫܟܘܪܟ ܩܪܝܡܐ ܒܚܫܟܐ، ܠܝܬ ܩܠܐ ܕܙܡܪܐ ܘܓܚܟܐ، ܝܠܟ ܡܢ ܓܘܟ ܦܠܝܛܐ، ܓܘܕܢܟ ܒܬܟ ܫܪܝܛܐ. ܝܐ ܡܕܝܢܬܐ ܕܣܦܪܝܘܬܐ، ܓܘܟ ܓܡܝܪܬܐ ܒܗܩܘܬܐ، ܐܢܬ ܡܢ ܒܝܬ ܓܙܐ ܕܕܗܒܟ، ܝܗܒܠܟ ܩܐ ܟܬܒܟ. ܝܠܟ ܪܘܚܩܢܘܢ ܡܢܟ، ܒܘܪܒܙܠܗܘܢ ܡܚܦܩܟ ܩܢܟ، ܐܒܗ̈ܢ ܕܡܝܟ̈ܐ ܒܥܦܪܟ، ܕܦܢܐ ܕܟܬܒܟ ܣܦܪܟ. ܐܘܪܡܝ ܡܪܚܡܢܬܐ ܝܡܝ، ܡܫܘܚܬܟ ܒܟܬܒܢܐ ܒܕܡܝ، ܩܕ ܠܐ ܦܝܫܬ ܡܘܢܫܝܬܐ، ܐܦܢ ܡܢ ܥܝܢܐ ܛܫܝܬܐ. ܪܒܐ ܕܪܐ ܠܝ ܗܘܪܐ، ܠܐ ܡܛܐ ܠܗ ܩܠܝ ܐܠܟ. ܪܒܐ ܪܚܛ ܠܝ ܫܘܪܫܝܠܝ، ܠܐ ܡܨܐ ܠܝ ܥܒܪܐ ܒܬܪܥܟ. ܐܘܪܡܝ ܡܕܝܢܬܐ ܕܩܕܝܫ̈ܐ، ܓܘܟ ܗܝܡܢܬܐ ܦܝܫܐ. ܟܪܘܚ ܠܗܘܢ ܒܐܝܕܟ ܕܪ̈ܒܢܐ، ܟܠ ܣܗܕ̈ܟ ܕܡܢ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܢܘܪܐ ܠܣܗܕ̈ܐ ܕܐܘܡܬܐ، ܐܢܝ ܕܝܗܒܐ ܠܗܘܢ ܚܝ̈ܐ، ܐܝܢܐ ܠܐ ܣܪܝܒܐ ܠܗܘܢ ܗܝܡܢܘܬܐ ܘܐܝܬܘܬܐ ܒܐܘܡܬܐ. ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܗܡܙܡܢ̈ܐ ܡܗܘܡܢ̈ܐ ܕܐܗܐ ܪܡܫܐ، ܐܢܝ ܕܫܘܪܟܐ ܝܗܘܘ ܐܗܐ ܪܡܫܐ ܐܕܝܘܡ، ܪܒܝ ܩܫܐ ܠܘܪܢܣ ܢܡܬܘ، ܗܘܝܬ ܪܒܐ ܒܣܝܡܐ ܡܢ ܫܘܪܟܐ ܠܘܟ ܥܡܢ ܬܫܥܝܬܐ ܕܣܗܕܘܬܐ ܕܡܪܝ ܒܢܝܡܝܢ ܫܡܥܘܢ. ܗܪ ܗܕܟܐ ܡܝܩܪܐ ܟܪܠܘ ܓܢܓܐ، ܗܘܝܬ ܪܒܐ ܒܣܝܡܐ ܬܘܚܪܘܢܝܐ ܕܫܘܪܟܐ ܠܘܟ ܡܢ ܠܒܐ ܝܗܘܐ. ܒܝܕܥܝܐ ܝܘܢ ܗܘܡܙܡܚ ܗܘܐ ܚܕܟܡܐ ܒܣ ܕܐܗܐ 100 ܫܢ̈ܐ ܕܥܝܪܩ ܕܐܘܪܡܝ، ܠܒܘܟ ܡܠܝܐ ܝܗܘܐ ܘܐܢܐ ܬܘܚܪܘܢܝܐ ܕܫܘܪܟܐ ܠܘܟ ܙܐ ܪܒܐ ܒܕܘܟܬܐ ܝܗܘܐ. ܗܪ ܒܕܗܝ ܥܕܢܐ ܗܡܙܡܢ̈ܐ ܕܐܡܝܪܐ ܠܘܟ ܒܘܬ ܗܘ ܕܪܒܐ ܓܘܪܐ ܕܩܕ ܡܠܬܢ ܩܒܘܠܗ ܝܠܗ ܘܩܘܒܠܬܗ ܝܠܗ ܓܘ ܡܬܚܐ ܕܟܠ ܕܐܢܝ ܫܢ̈ܐ ܕܕܥܒܪ. ܣܗܕ̈ܐ ܕܝܘܒܠܬܐ ܝܠܗ، ܗܪ ܕܐܟܝ ܕܪܒܝ ܩܫܐ ܡܘܕܟܪܗ ܓܘ ܬܫܥܝܬܐ ܕܚܝ̈ܐ ܕܡܪܝ ܒܢܝܡܝܢ ܫܡܥܘܢ ܙܐ ܗܘܝܬܐ ܝܠܗ ܗܪ ܡܢ ܦܘܠܓܐ ܕܓܢܢ ܓܘܫܡܐ ܦܪܝܫܐ ܦܪܝܫܐ ܕܐܘܡܬܢ ܗܘܝܐ ܝܠܗ ܥܘܕܠܐ. ܩܘܡܐ ܕܚܘܒܐ ܕܡܪܝܐ ܐܠܗܐ ܐܘܚܟܐ ܙܝܕ ܓܘ ܐܘܡܬܢ، ܩܕ ܐܗܐ ܦܘܠܓܐ ܒܨܪ ܐܘܡܬܢ ܚܝܕܐ ܒܥܝܐ ܩܐ ܥܘܕܠܐ، ܩܕ ܐܡܨܐ ܒܠܟܐ ܒܝ ܕܡܐ ܕܣܗܕܢ ܚܝ̈ܐ ܕܥܡܐ ܘܥܐܕܠܐ. ܗܪ ܗܕܐ ܐܝܬܠܝ ܛܥܢܬܐ ܕܡܢܬܐ ܡܢ ܫܪܝܟܘܬܐ ܕܙܘܥܐ ܕܕܝܡܘܩܪܛܝܐ، ܡܝܩܪܬܐ ܫܪܘ ܣܝܢܘܝܐ، ܕܪܒܐ ܒܣܡܬܐ ܐܬܢ ܙܐ ܒܫܪܝܟܘܬܐ ܘܗܡܙܡܢ̈ܐ ܫܦܝܪ̈ܐ ܕܡܘܩܪܒܐ ܠܟܝ. ܟܠ ܡܠܠܐ ܕܐܗܐ ܪܡܫܐ ܕܡܓܕ ܗܡܙܡܢܘܟܘܢ ܪܒܐ ܡܠܝܐ ܝܗܘܐ، ܪܒܐ ܕܘܟܬܐ ܠܐ ܝܢܐ ܒܫܒܩܐ ܩܐ ܕܝܝ ܩܕ ܗܡܙܡܢ. ܗܪ ܗܕܐ، ܗܡܙܡܢܐ ܪܘܫܡܝܐ ܕܐܗܐ ܪܡܫܐ، ܡܝܩܪܐ ܓܝܘܪܓܝܣ ܝܣܚܢܝ، ܡܕܒܪܢܐ ܕܕܘܪ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܐܝܬܠܝ ܐܝܩܪܐ ܓܘܪܐ ܩܬܘܟܘܢ ܩܐ ܗܡܙܡܝܬܘܟܘܢ ܡܠܦܢ̈ܐ. ܪܒܝ ܩܫܐ ܠܕܝܡܝܪ، ܪܒܝ ܩܫܐ ܫܡܘܐܝܠ ܚܢܓܠܕܐ، ܩܐ ܙܚܡܬܘܟܘܢ، ܐܝܟ ܗܡܫܐ ܚܘܪܙܢ ܣܩܠܝܬܘܢ ܝܠܗ ܒܚܘܪܙܐ ܐܘܡܢܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܩܐ ܐܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܫܘܪܟ ܠܗܘܢ ܒܙܡܪ̈ܝܬܐ ܡܗܢܝܢ̈ܐ. ܗܪ ܗܕܐ ܒܬ ܗܘܝ ܠܢ ܐܘܡܢ̈ܐ ܒܬ ܫܪܟܝ ܒܣܗܡܐ ܦܝܫܢܐ ܕܚܘܪܙܐ، ܒܬ ܣܩܠܝ ܠܗ ܒܚܕ ܛܠܬܐ. ܩܐ ܕܝܝ ܐܗܐ ܝܘܡܐ ܪܒܐ ܝܩܘܪܐ ܝܘܡܐ ܝܠܗ. ܗܡܫܐ ܟܠ ܫܢܬܐ ܝܩܘܪܐ ܝܘܡܐ ܟܐ ܗܘܐ، ܝܘܡܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܐܫܢܬܐ، ܫܢܬܐ ܕ100 ܫܢ̈ܐ ܕܥܪܩܐ ܕܐܘܪܡܝ ܝܗܘܐ، ܚܕ ܦܨܠܐ ܐܚܪܢܐ ܝܩܘܪܐ ܝܗܘܐ. ܣܒܒ ܐܘܪܡܝ ܩܘܪܒܐ ܝܠܗ ܥܠ ܠܒܝ. ܡܢ ܓܘܗ ܦܠܛܢ. ܟܪܠܘ ܐܡܝܪܗ ܡܢܬܐ ܛܥܢܗ ܩܕ ܕܒܝܩܘ ܚܘܕܝܐ ܥܒܕܘܬܐ ܒܕܪ ܗܘܐ ܒܣܝܡܐ ܝܠܗ. ܚܫܒ ܠܝ ܟܪܠܘ ܒܬܢܐ ܩܕ ܨܦܝܝ ܝܠܗ ܒܕܪ ܕܒܝܩܘ ܚܕܟܡܐ ܛܥܡܐ ܕܐܢ ܐܢܫ̈ܐ ܡܪܝܪܘܬܐ، ܩܝܪܘܬܐ ܕܩܕ ܓܪܝܫܐ ܗܘܐ 100 ܫܢ̈ܐ ܩܕܡܝܐ ܓܘ ܕܗܝ ܥܪܩܐ. ܝܗܒܚ ܩܐ ܕܐܢ ܐܢܫ̈ܐ، so ܡܚܠܝܬܐ ܒܛܠܒܢ ܐܢ ܗܘܐ ܩܝܪܐ ܝܠܗ. ܐܝܢܐ ܚܕܟܡܐ ܚܙܚ ܓܘ ܕܐܢ ܝܘܡܢ̈ܐ ܕܒܥܪܩܐ ܗܘܐ، ܓܘ ܕܗܝ ܩܝܪܘܬܐ، ܐܝܕܩܠܗ ܚܘܦܝܝ، ܠܒܝܫܬܐ ܦܪܬܐ، ܟܝܣܐ ܟܦܢܬܐ، ܡܘܕܝ ܝܘܡܢ̈ܐ ܓܪܝܫܐ ܝܢܐ. ܚܕ ܡܢ ܗܕܡ̈ܐ ܕܣܝܥܬܐ، ܗܡܫܐ ܟܐ ܬܢܝ ܐܢܐ ܝܘܡܐ ܪܒܐ ܟܐ ܥܓܙ ܠܝ. ܚܕ ܝܘܡܐ ܝܠܗ ܪܒܐ ܦܫܝܡܐ. ܐܣܠܢ ܠܐ ܒܥܝܢ ܐܬܝܢ ܥܠ ܕܐܗܐ ܝܘܡܐ. ܐܝܢܐ ܠܐ ܓܫܩܚ ܥܠ ܝܘܡܐ ܕ7 ܒܛܒܚ ܐܚܟܝ ܡܐܟ ܚܕ ܝܘܡܐ ܡܦܫܡܢܐ ܩܕ ܠܐ ܓܪܝ ܫܪܝܟܚ ܓܘܗ، ܥܠܝܡ̈ܢ ܙܐ ܠܐ ܫܪܝܟܝ ܓܘܗ. ܚܕ ܝܘܡܐ ܝܠܗ ܒܗܝܒܝ ܘܗܝܟ ܠܝܬ ܚܕ point ܕܫܪܝܟܘܬܐ ܓܘܗ. ܐܢܐ ܒܚܫܒܢ ܓܘ ܕܐܗܐ ܝܘܡܐ ܫܪܝܟܘܬܐ ܕܐܗܐ ܝܘܡܐ ܩܐ ܕܝܢ ܡܥܒܘܕܐ ܝܠܗ ܩܕ ܬܚܡܢܚ ܥܠ ܢܝܫܐ ܕܚܝܘܬܢ ܘܢܝܫܐ ܕܝܬ ܩܕ ܩܡܘ، ܕܐܟܝ ܟܪܠܘ ܐܡܝܪܗ، ܚܕ purpose ܐܝܬܢ ܩܐ ܚܝܘܬܐ ܕܝܢ، ܩܐ ܕܝܬ ܐܠܗܐ ܚܘܡܝܢ ܝܠܗ ܡܐܟ ܐܬܘܪ̈ܝܐ. ܩܡܘܕܝ ܒܬܪ 2500 ܫܢ̈ܐ ܐܚܢܢ ܗܠܐ ܝܘܚ ܐܬܘܪ̈ܝܐ ܚܝ̈ܐ، ܘܩܡܘܕܝ ܐܕܝܐ ܡܐܟ ܐܬܘܪ̈ܝܐ ܚܝ̈ܐ ܐܬܝܚ ܡܛܝܚ ܥܠ ܕܐܗܐ ܕܘܟܬܐ ܕܕܘܢܝܐ، ܘܩܡܘܕܝ ܚܕ ܗܕܟܐ opportunity ܩܐ ܕܐܗܐ ܐܘܡܬܐ ܦܝܫܐ ܝܢܐ ܝܗܒܐ ܐܕܝܐ ܥܠ ܕܐܗܐ ܕܘܟܬܐ ܕܕܘܢܝܐ؟ ܩܡܘ ܟܠܢ opportunity ܩܐ ܕܝܢ ܦܝܫܐ ܝܢܐ ܝܗܒܐ ܒܚܕ ܥܠܬܐ؟ ܐܠܗܐ ܒܐܡܪܐ ܛܠܘܒܘܢ ܩܬܘܟܘܢ ܒܬ ܦܝܫܐ ܝܗܒܠܬܐ. ܓܪܓ ܛܠܒܚ، ܓܪܓ ܝܕܥܚ ܡܘ ܒܛܠܒܚ. ܝܘܡܐ ܕܬܪܘܫܒܐ ܒܛܠܒܢ ܡܢ ܟܠܘܟܘܢ ܐܬܝܬܘܢ Santa Clara County، ܣܥܬ 4 ܒܬܪ ܟܗܘܬܪܐ. ܝܪܚܐ ܕܛܒܚ ܝܠܗ memorial ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܝܕܥܚ ܡܘ ܒܛܠܒܚ، ܫܪܚ ܒܛܠܒܐ. ܦܣܘܥܝܬܢ ܕܘܙ ܫܩܠܚ ܠܗܘܢ، ܝܘܚ ܗܝ ܕܘܟܬܐ ܕܘܙ. ܐܘܡܬܢ ܒܘܪܒܙܬܐ ܝܠܗ، ܗܝ ܟܠ ܕܘܟܢ̈ܐ ܕܕܘܢܝܐ ܒܘܪܒܙܬܐ ܝܠܗ، ܡܪܬܐ ܝܠܗ ܒܕܐܗܐ ܒܪܒܙܬܐ. ܐܝܢܐ ܐܗܐ ܙܐ ܦܘܠܚܢܐ ܕܐܝܕܐ ܕܡܪܝܐ ܝܠܗ. ܒܕܐܗܐ ܒܪܒܙܬܢ ܙܐ ܐܠܗܐ ܐܝܬ ܠܗ ܚܕ ܢܩܫܐ ܩܐ ܕܝܢ. ܬܚܡܢܚ ܚܙܚ ܡܘܕܝ ܝܠܗ ܢܩܫܗ، ܘܦܣܘܥܝܬܢ ܕܘܙ ܫܩܠܚ ܠܗܘܢ. ܓܪܒܚ ܗܘ ܦܘܠܚܢܗ ܕܘܙ ܡܥܒܕܚ ܐܙܠ ܠܩܕܡܝܐ. ܣܒܒ ܝܗܘܐ 100 ܫܢ̈ܐ ܕܥܪܩܐ ܕܐܘܪܡܝ، ܗܡܙܘܡܐ ܝܘܢ ܡܢ ܕܟܬܘܪ ܦܘܠܝܣܝܢ، ܘܒܝܕܥܝܐ ܝܘܢ ܝܡܐ ܕܝܘܠܦܢܐ ܠܐܟܐ ܪܒܐ ܝܬܝܒܐ ܝܢܐ. ܚܕ ܡܢܗ ܕܟܬܘܪ ܘܝܠܝܡ ܦܝܪܘܝܢ ܠܐܟܐ ܝܬܝܒܐ ܝܠܗ ܓܢܗ ܚܕ ܝܡܐ ܪܒܐ ܓܘܪܬܐ ܕܝܘܠܦܢܐ ܝܠܗ. ܕܟܬܘܪ ܐܪܝܢ ܐܝܫܥܝܐ ܓܢܗ ܠܐܟܐ ܝܬܝܒܬܐ ܝܠܗ ܚܕ ܝܡܐ ܪܒܐ ܓܘܪܬܐ ܘܪܒܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܡܠܘܟܐ ܪܘܫܡܝܐ ܕܐܗܐ ܪܡܫܐ، ܪܒܐ ܦܪ̈ܨܘܦܐ ܦܪ̈ܝܫܐ ܐܝܬܠܢ ܠܐܟܐ ܝܡܐ ܕܝܘܠܦܢܐ ܝܢܐ ܕܡܓܕ. ܕܟܬܘܪ ܦܘܠܝܣܝܢ ܙܐ ܩܕ ܡܢܗ ܗܡܙܘܡܐ ܗܘܐ ܐܘܚܟܐ ܝܘܠܦܢܐ ܝܗܒܐ ܓܘ ܚܕ ܡܬܚܐ ܟܪܝܐ، ܝܥܢܝ ܓܘ ܬܠܬܐ ܐܪܒܥܐ ܕܩܝܩ̈ܐ، ܐܡܝܪܝ ܕܟܬܘܪ ܦܘܠܝܣܝܢ ܐܢܐ ܠܐ ܝܘܢ ܒܫܘܪܐ ܐܢ information process ܥܒܕܢ ܠܗܘܢ، ܟܘ ܝܐ ܩܐ ܕܝܝ ܟܬܒܬ ܠܗܘܢ. ܒܥܝܢ ܫܩܠܢ ܦܣܣܐ، ܒܝܕܥܝܐ ܝܘܢ ܗܘܐ ܩܝܪܐ ܝܠܗ، ܐܝܢܐ ܐܢ ܝܗܒܝܬܘܢ ܦܣܣܐ ܐܢ ܗܡܙܡܢ̈ܐ ܬܢܘܝܐ ܝܗܘܐ، ܟܬܝܒܐ ܝܠܗ، ܗܠܒܬ ܩܐ ܕܝܝ ܟܬܝܒܐ ܝܠܗ، ܩܪܝܢܘܢ ܩܐ ܟܠܘܟܘܢ، ܒܣ ܕܐܘܪܡܝ ܝܢܐ ܘܒܣ ܕܬܫܥܝܬܐ ܕܐܗܐ ܝܘܡܐ ܝܢܐ، ܘܚܕ ܣܗܡܐ ܡܢܝܗܝ ܙܐ ܡܠܠܢ ܒܕܐܗܐ ܪܡܫܐ ܬܘܢܝܐ ܠܗܘܢ ܒܠܒܗ، ܡܢ ܠܒܗ ܬܘܢܝܐ ܠܗܘܢ. ܒܫܢܬܐ ܕ1968، ܟܕ ܚܘܝܕܐ ܬܒܝܠܝܐ ܐܬܘܪܝܐ ܦܝܫܠܗ ܫܘܬܐܣܐ، ܬܘܚܡܢ ܠܗܘܢ ܕܦܪܫܝ ܠܚܕ ܝܘܡܐ ܠܐܘܚܕܢܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܡܚܫܚܬܐ ܕܝܗܝ ܝܗܘܐ ܕܝܘܡܐ ܕܥܪܩܐ ܡܢ ܐܘܪܡܝ ܒܫܢܬܐ ܕ1918. ܐܝܢܐ ܝܘܡܐ ܩܛܠܐ ܕܣܡܝܠܐ ܦܝܫܠܗ ܦܪܝܫܐ. ܫܪܪܐ ܝܠܗ ܕܓܘ ܣܡܝܠܐ ܒܡܐܐ ܐܢ ܠܐ ܒܐܠܦ̈ܐ ܐܬܘܪ̈ܝܐ ܒܪܒܪܐܝܬ ܦܝܫܠܗܘܢ ܩܛܝܠܐ، ܒܥܠܠܐ ܕܝܗܘܐ ܐܬܘܪ̈ܝܐ ܘܡܫܝܚܝ̈ܐ. ܐܝܢܐ ܥܪܩܐ ܕܡܢ ܐܘܪܡܝ ܝܗܘܐ ܗܝ ܩܘܡܬܐ ܘܚܘܙܕܓܐ ܒܘܫ ܓܘܪܐ ܓܘ ܚܡܫܐ ܕܪ̈ܐ ܐܚܪ̈ܝܐ ܕܐܝܬ ܗܘܐ ܠܗ ܦܠܛܐ ܪܒܐ ܥܡܘܩܐ ܘܡܪܝܡܢܐ ܥܠ ܐܘܡܬܢ. ܕܟܬܘܪ ܓܘܢ ܐܠܕܪ ܓܘ ܟܬܒܗ ܒܫܡܐ ܕHistory of the American Presbyterian Mission to Iran ܒܟܬܒܐ ܝܠܗ ܕܐܘܡܬܐ ܐܬܘܪܝܬܐ ܓܘ ܡܬܚܐ ܕ80 ܫܢ̈ܐ ܡܘܢܬܐ ܠܗ ܠܗܘ ܕܪܓܐ ܒܘܫ ܥܠܝܐ ܕܝܘܠܦܢܐ ܓܘ ܐܘܡܘܬ̈ܐ ܦܪ̈ܝܫܐ ܕܐܝܪܢ. ܒܫܢܬܐ ܕ1834 ܓܘ 125 ܐܠܦ̈ܐ ܐܬܘܪ̈ܝܐ ܕܕܫܬܐ ܕܐܘܪܡܝ ܘܛܘܪ̈ܢܐ، ܐܝܬ ܗܘܐ ܐܚܟܝ 40 ܐܘܪܙܐ ܘܚܕܐ ܢܩܒܐ ܕܟܐ ܡܨܝ ܗܘܘ ܩܪܝ ܗܘܘ ܘܟܬܒܝ ܗܘܘ ܒܠܫܢܐ ܥܬܝܩܐ. ܒܫܢܬܐ ܕ1918 ܐܝܬ ܗܘܐ ܩܘܪܒܐ ܠ250 ܡܕܪܫܝܬ̈ܐ، ܬܪܝ ܡܕܪܫܝܬ̈ܐ ܥܠܝ̈ܐ ܝܢ colleges، ܩܐ ܐܘܪ̈ܙܐ ܘܩܐ ܢܩܒ̈ܐ، ܒܝܬ ܨܘܒܐ ܕܐܣܝܘܬܐ، ܐܪܒܥܐ ܣܦܪܙܒܢ̈ܐ ܘܫܪܟܐ. ܚܕ ܟܬܒܐ ܐܚܪܢܐ ܒܫܡܐ ܕThe Economic History of Iran ܒܝܕ ܟܪܠܙ ܐܝܣܒܝ، ܒܘܨܡܢܐ ܒܫܢܬܐ ܕ1978، ܒܟܬܒܐ ܝܠܗ ܨܚܨܝܬ̈ܐ ܕܒܨܘܝܐ ܣܘܒܝܬܝ̈ܐ ܝܢ ܐܘܪܘܣܢܝ̈ܐ ܟܘܡܘܢܝܣܬܝ̈ܐ ܒܫܢ̈ܐ ܐܚܪ̈ܝܐ ܕ1920، ܡܘܚܙܐ ܠܗܘܢ ܕܐܬܘܪ̈ܝܐ ܝܗܘܘ ܗܝ ܐܘܡܬܐ ܒܘܫ ܝܠܝܦܬܐ ܒܐܝܪܢ. 80% ܕܐܘܪ̈ܙܐ ܘܢܩܒ̈ܐ ܐܬܘܪ̈ܝܐ ܟܐ ܝܕܥܝ ܗܘܘ ܩܪܝܬܐ ܘܟܬܒܬܐ. ܐܗܐ ܦܝܫܐ ܡܘܕܒܩܬܐ ܥܡ ܒܘܨܝܘܬܐ ܕܡܘܚܙܝܬܐ ܝܠܗ ܒܫܢܬܐ ܕ1977 ܐܚܟܝ 37% ܕܡܛܝ̈ܐ ܝܢ adults ܒܐܝܪܢ ܝܠܝܦܐ ܝܗܘܘ ܕܡܨܝ ܘܕܩܪܝ ܘܟܬܒܝ. ܐܗܐ ܡܢܬܝܬܐ ܕܐܬܘܪ̈ܝܐ ܒܡܪܕܘܬܐ ܘܝܘܠܦܢܐ ܐܬܐ ܠܗ ܠܚܕܐ ܟܠܝܬܐ ܠܐ ܣܦܪܬܐ ܒܫܘܪܝܐ ܕܦܠܫܐ ܬܒܝܠܝܐ ܩܕܡܝܐ. ܚܕܟܡܐ ܢܘܩܙ̈ܐ ܘܩܘܡܝܬ̈ܐ ܐܝܟ ܒܚܠܬܐ ܕܫܒܒ̈ܐ ܡܫܠܡܢ̈ܐ، ܝܗܒܠܬܐ ܕܦܘܩܕܢܐ ܕܓܗܐܕ ܒܝܕ ܫܘܠܛܢܐ ܥܘܣܡܢܝܐ ܕܬܘܪܟܝܐ ܒܬܫܪܝܢ ܩܕܡܝܐ ܕ1914، ܩܛܠܬܐ ܘܦܘܢܝܐ ܒܝܕ ܩܘܪܕܝܐ ܡܗܘܓܓܐ ܒܝܕ ܬܘܪܟܝܐ، ܘܦܠܛܬܐ ܕܚܝܠܘ̈ܬܐ ܕܐܘܪܘܣܢܝܐ ܡܢ ܐܘܪܡܝ ܘܫܒܩܬܐ ܕܡܫܝܚܝ̈ܐ ܒܢܘܫܝܗܝ، ܡܘܒܝܕ ܠܗܘܢ ܕܐܬܘܪ̈ܝܐ ܫܒܩܝ ܠܒܬܘ̈ܬܝܗܝ، ܡܕܪ̈ܫܝܬܝܗܝ، ܥܘܡܪ̈ܢܝܗܝ، ܡܬܘ̈ܬܝܗܝ ܘܫܘܠܚܝܐ ܒܐܩܠܝܗܝ ܚܘܦܝܝܐ ܦܠܛܝ ܡܢ ܐܘܪܡܝ. ܕܟܬܘܪ ܪܝܟܪܕ ܟܬܡ، ܡܠܦܢܐ ܝܢ ܦܪܘܦܣܘܪ ܕܝܘܠܦܢܐ ܦܘܠܝܛܝܩܝܐ ܒܒܝܬ ܨܘܒܐ ܕܦܝܬܪܣܒܘܪܓ، ܗܘ ܕܚܕܟܡܐ ܫܢ̈ܐ ܝܗܘܐ ܗܕܡܐ ܕܡܫܕܪܘܬܐ ܦܘܠܝܛܝܩܝܬܐ ܕܐܝܙܓܕܘܬܐ ܕܐܡܪܝܟܐ ܝܢ American Embassy ܒܐܝܪܢ، ܗܕܟܐ ܒܟܬܒܐ ܝܠܗ ܒܘܬ ܐܗܐ ܥܪܩܐ: ܒܥܠܬܐ ܕܐܬܘܪ̈ܝܐ ܒܚܝܐ ܝܗܘܘ ܒܬܚܘܡܐ ܕܐܝܪܢ ܬܘܪܟܝܐ، ܘܟܕ ܚܕܪ̈ܘܢܐ ܡܬܘ̈ܬܐ ܕܩܘܪ̈ܕܝܐ ܝܗܘܘ، ܐܬܘܪ̈ܝܐ ܒܘܫ ܙܘܕܐ ܡܢ ܐܪ̈ܡܢܝܐ ܓܘܢܓܪܘܢ ܡܢ ܡܚܝܬ̈ܐ ܕܩܘܪ̈ܕܝܐ ܘܬܘܪ̈ܟܝܐ. ܒܐܢܝ ܓܘܢܓܪ̈ܐ ܐܬܘܪ̈ܝܐ ܠܝܬ ܗܘܐ ܠܗܘܢ ܗܝܒܝ ܕܡܨܝ ܦܝܫܝ ܘܚܝܝ ܒܫܠܡܐ ܓܘ ܐܘܪܡܝ. ܚܕ ܡܢܝܢܐ ܓܘܪܐ ܡܢܝܗܝ ܥܪܩ ܠܗܘܢ ܠܓܒܐ ܕܒܝܬ ܢܗܪܝܢ ܕܦܝܫܝ ܢܛܝܪ̈ܐ ܒܚܝܠܘ̈ܬܐ ܕܐܢܓܠܣܢܝ̈ܐ. ܦܝܫܬܐ ܝܠܗ ܬܘܢܝܬܐ ܕܦܠܓܐ ܡܝܬ ܠܗܘܢ ܒܐܗܐ ܥܪܩܐ. ܐܗܐ ܗܩܝܬ ܝܢ ܬܘܢܝܐ ܕܥܪܩܐ ܕܝܗܝ ܝܠܗ ܚܕܐ ܡܢ ܓܘܢܚ̈ܐ ܐܢܫܝ̈ܐ ܕܦܪܦܘܠܐ ܝܠܗ ܕܦܝܫܐ ܟܬܝܒܬܐ ܒܝܕ ܚܕ ܟܬܒܐ ܡܗܝܪܐ. ܝܢ ܕܐܟܝ ܕܬܢܘܝܐ ܝܠܗ ܒEnglish، Doctor Richard Cotton, Professor of Political Science at the University of Petersburg, who served as a political officer in 1950s at the American Embassy in Iran, eloquently described the event: because of their location on the Turkish border and in the midst of Kurdish villages, the Assyrians suffered even more from the Turkish and Turkish-inspired Kurdish raids than did the Armenians. Their suffering became so severe that they despaired of ever again living in peace in Urmia, and a large number fled towards Iraq and British protection. More than one half are said to have perished on the journey. The story of their flight is one of those human tragedies that cries for a great novelist to record. ܐܬܘܪ̈ܝܐ ܫܒܝܩ ܠܗܘܢ ܒܬܘ̈ܬܐ، ܟܪ̈ܡܢܐ، ܡܕܪ̈ܫܝܬܐ، ܥܘܡܪ̈ܢܐ ܘܡܬܘ̈ܬܐ، ܐܝܢܐ ܗܘ ܚܘܣܪܢܐ ܒܘܫ ܓܘܪܐ ܝܗܘܐ ܕܬܘܠܩ ܠܗܘܢ ܫܘܦܐ ܕܐܩܠܝܗܝ ܘܫܘܪܐ ܠܗܘܢ ܚܕܐ ܣܦܪ ܕ700 ܟܝܠܘܡܬܪ ܒܐܩܠܝܗܝ ܒܐܘܪ̈ܚܬܐ ܥܣܩ̈ܐ، ܟܕ ܕܫܡܢ ܝܢ ܒܥܠܕܒܒܐ ܒܬܪܝܗܝ ܒܩܛܠܐ ܠܒܘܠܐ ܠܒܢܬ̈ܐ ܘܒܟܬܬ̈ܐ ܠܐܣܝܪܘܬܐ، ܟܦܢܐ ܘܟܘܪܗܢܐ ܡܢܒܘܠܐ ܘܒܩܛܠܐ. ܡܢ ܒܬܪ ܐܗܐ ܣܦܪ ܕܦܝܫܬܐ ܝܠܗ ܩܪܝܬܐ ܣܦܪ ܕܕܡܐ ܒܐܘܪܚܐ ܕܕܡܐ، ܡܨܝ ܠܗܘܢ ܕܡܛܝ ܠܚܝܠܘ̈ܬܐ ܕܐܢܓܠܣܢܝ̈ܐ ܘܫܪܝ ܠܗܘܢ ܒܡܕܝܢܬܐ ܕܗܡܕܢ. ܐܢܝ ܥܠܝܡ̈ܐ ܘܐܘܪ̈ܙܐ ܡܨܝܢ̈ܐ ܦܝܫ ܠܗܘܢ ܫܩܝܠܐ ܐܝܟ ܦܠܫ̈ܐ ܝܢ ܗܝܪ̈ܢܐ ܕܚܝܠܘ̈ܬܐ ܕܐܢܓܠܣܢܝ̈ܐ. ܐܘܪ̈ܙܐ ܥܒܝܪ̈ܐ ܒܫܢ̈ܐ، ܢܩܒ̈ܐ ܘܝܠ̈ܐ ܙܥܘܪ̈ܐ ܦܝܫ ܠܗܘܢ ܡܘܦܠܚܐ ܐܝܟ ܫܡܛܢ̈ܐ ܕܟܐܦ̈ܐ ܩܐ ܡܫܘܝܬܐ ܕܐܘܪ̈ܚܬܐ ܡܢ ܗܕܡ̈ܐ ܡܢ ܗܡܕܢ ܠܟܪܡܢܫܐ ܘܡܢ ܬܡܐ ܗܠ ܒܥܩܘܒܐ ܒܓܪܒܝܐ ܕܡܕܢܚܐ ܕܒܓܕܕ، ܐܝܟܐ ܕܦܝܫ ܠܗܘܢ ܢܛܝܪ̈ܐ ܘܚܘܡܝ̈ܐ ܬܚܘܬ ܟܕܪ̈ܐ. ܟܠ ܐܬܘܪ̈ܝܐ ܒܬܡܘܙ ܕ1918 ܠܐ ܥܪܩ ܠܗܘܢ ܡܢ ܐܘܪܡܝ. ܚܕܟܡܐ ܐܠܦ̈ܐ ܒܚܫܒܐ ܝܗܘܘ ܕܒܬ ܦܝܫܝ ܢܛܝܪ̈ܐ ܘܚܘܡܝ̈ܐ ܒܪ̈ܚܡܐ ܘܫܒܒ̈ܐ ܡܫܠܡܢ̈ܐ ܦܝܫ ܠܗܘܢ ܦܘܢܝܐ. ܚܕ ܡܢܝܢܐ ܓܘܪܐ ܡܘܫܟܚ ܠܗܘܢ ܒܝܬ ܓܘܣܐ ܓܘ ܥܘܡܪܐ ܘܕܪܬܐ ܕܫܠܝܚ̈ܐ ܩܬܘܠܝܩ̈ܐ. ܟܠܗ ܥܡ ܚܕܟܡܐ ܫܠܝܚ̈ܐ ܦܪܢܣܝ̈ܐ ܦܝܫ ܠܗܘܢ ܩܛܝܠܐ. ܓܘ ܐܢܝ ܕܦܝܫ ܠܗܘܢ ܩܛܝܠܐ ܩܘܪܕܝܐ ܓܘ ܐܘܪܡܝ، ܐܝܬ ܗܘܐ ܬܪܝ ܦܪ̈ܨܘܦܐ ܡܫܡܗ̈ܐ ܘܝܠܝܦ̈ܐ، ܡܪܝ ܬܐܘܡܐ ܥܒܕܘ، ܐܦܣܩܘܦܐ ܕܥܕܬܐ ܕܩܬܘܠܝܩܝ̈ܐ، ܕܐܟܝ ܕܦܝܫ ܠܗ ܬܘܢܝܬܐ، ܘܝܘܚܢܢ ܡܘܫܐ ܣܝܘܡܐ ܕܣܦܪܙܘܢܐ ܕܟܘܟܒܐ، ܟܕ ܬܪܘܝܗܝ ܥܠ ܫܘܝܬܐ ܕܡܪܥܐ. ܐܚܟܝ 800 ܓܢܬ̈ܐ، ܒܘܫ ܝܘܒܐ ܝܬܘܡ̈ܐ، ܦܝܫ ܠܗܘܢ ܢܛܝܪ̈ܐ ܓܘ ܕܪܬܐ ܕܫܠܝܚ̈ܐ ܐܡܪܝܟܝ̈ܐ، ܒܗܝܪܬܐ ܕܡܫܘܕܪ̈ܐ ܒܩܘܢܣܘܠ ܕܐܡܪܝܟܝ̈ܐ ܒܬܘܪܘܣ. ܒܢܝ̈ ܐܘܡܬܢ ܟܕ ܬܘܠܩܐ ܗܘܐ ܠܟܠ ܡܢܕܝ، ܚܕܪ ܠܗܘܢ ܠܚܕܐ ܐܘܡܬܐ ܥܪܘܩܬܐ، ܘܩܐ ܡܬܚܐ ܕܫܢ̈ܐ ܩܕܡܝ̈ܐ ܣܢܝܩ ܠܗܘܢ ܠܥܘܕܪܢܐ ܕܢܘܟܪܝܐ. ܐܘܡܬܐ ܐܬܘܪܝܬܐ ܡܢ ܚܕܐ ܕܪܓܐ ܥܠܝܐ ܕܡܪܕܘܬܐ ܘܝܘܠܦܢܐ، ܨܠܐ ܠܗ ܘܢܒܠ ܠܗ ܠܚܕܐ ܐܘܡܬܐ ܠܐ ܒܢܐ ܘܒܝܬܐ، ܫܘܠܚܝܬܐ ܘܣܢܝܩܬܐ ܠܥܪܒܢܐ. ܐܢܝ ܪ̈ܕܘܦܝܐ ܒܘܪܒܙ ܠܗܘܢ ܠܐܘܡܬܢ ܐܪܒܥܐ ܦܢܝ̈ܬܐ ܕܕܘܢܝܐ. ܥܠܬܐ ܕܦܫܡܬܐ ܝܠܗ ܕܐܝܟ ܕܦܝܫܬܐ ܝܠܗ ܬܘܢܝܬܐ، ܬܫܥܝܬܢ ܒܬܢܝܐ ܝܠܗ ܠܓܢܗ. ܐܕܝܘܡ ܙܐ ܐܢܝ ܙܠܘܡܝܐ ܘܪ̈ܕܘܦܝܐ ܦܠܘܝܐ ܝܢܐ ܠܒܢܝ̈ ܐܘܡܬܢ ܡܢ ܒܬܘ̈ܬܐ ܘܡܬܘ̈ܬܐ، ܒܣܠܒܐ ܠܡܢܕܝܗܝ، ܒܓܢܒܐ ܠܒܢܬ̈ܐ ܘܒܟܬܬ̈ܐ ܘܒܩܛܠܐ ܠܓܘܢܩ̈ܐ ܘܐܘܪ̈ܙܐ. ܐܣܠܡܝ̈ܐ ܒܪܒܪܝܐ ܒܥܝ ܫܝܦܝ ܠܟܪܣܛܝܢܘܬܐ ܡܢ ܡܕܢܚܐ ܡܨܥܝܐ، ܟܕ ܡܫܝܚܝ̈ܐ ܡܥܪܒܝ̈ܐ ܛܡܝܪܐ ܝܢܐ ܓܘ ܫܢܬܐ ܕܣܟܠܘܬܐ ܘܣܪܦܬܐ ܠܗܝܡܢܘܬܐ ܡܫܝܚܝܬܐ. ܐܚܘܢܘ̈ܬܝ ܡܘܚܒ̈ܐ، ܠܐ ܡܢܫܚ ܠܐܢܝ ܒܢܝ̈ ܐܘܡܬܢ ܓܘ ܡܕܢܚܐ، ܨܠܚ ܘܛܠܒܚ ܡܢ ܦܪܘܩܢ ܗܘܐ ܢܛܪܢܐ، ܗܝܪܢܐ ܘܦܬܚ ܬܪܥܢܐ ܕܦܘܪܩܢܐ ܩܬܝܗܝ. ܐܚܢܢ ܙܐ ܫܒܩܚ ܘܛܪܕܚ ܡܢ ܓܘܢ ܫܘܛܢܝܘܬܐ، ܩܒܝܠܝܘܬܐ ܘܦܘܠܓܐ ܣܟܠܝܐ. ܦܪܦܠܚ ܒܡܪܝܐ ܕܝܗܒܠ ܠܢ ܚܟܝܡܐ، ܚܟܡܬܐ ܕܐܟܝ ܕܢܛܪܚ ܠܗܝܝܘܬܢ ܘܐܝܬܘܬܢ ܘܠܫܢܢ ܘܗܝܡܢܘܬܢ. ܗܘܝ ܠܢ ܚܫܝܚܘܬܐ ܕܦܝܫܚ ܩܪܝܐ ܦܘܠܚܢܐ ܕܐܝܕܐ ܕܐܠܗܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܙܝܐ ܝܘܚ ܛܠܒܬܐ ܕܟܠܢ ܐܗܐ ܝܠܗ. ܓܫܩܚ ܠܒܘ̈ܬܢ، ܚܙܚ ܐܒܗ̈ܬܢ ܩܡܘܕܝ ܚܝ̈ܐ ܝܗܒܝ ܠܗܘܢ. ܓܫܩܚ ܚܙܚ ܐܝܡܢ ܕܚܕܐ ܩܘܡܬܐ ܡܪܝܪܬܐ ܩܘܘܡܐ ܝܠܗ ܠܐܘܡܬܢ، ܩܪܒܘܢܐ ܝܘܚ ܟܠܢ ܠܐܘܕܠܐ. ܒܥܝܐ ܝܘܚ ܗܝܪܚ ܩܐ ܐܘܕܠܐ. ܚܫܒܚ ܟܠ ܝܘܡܐ ܗܘ ܝܘܡܐ ܝܠܗ. ܒܥܝܚ ܒܚܕ ܠܒܐ ܩܘܪܒܐ ܗܝܪܚ ܩܐ ܐܘܕܠܐ. ܠܐ ܚܙܚ ܠܗܘܢ ܐܢܝܘܬܐ، ܠܐ ܚܙܚ ܠܗ ܦܘܪܫܘܢܝܐ ܕܐܝܬܠܢ. ܓܪܒܚ ܢܝܫܢ ܥܠܝܐ ܚܙܚ ܠܗ، ܩܕ ܐܘܡܬܢ ܡܡܛܚ ܠܗ ܠܚܘܪܪܐ ܘܠܦܘܪܩܢܐ. ܒܬ ܫܒܩܢ ܚܘܪܙܐ ܐܙܠ ܠܩܕܡܝܐ. ܠܚܘܬܡܐ ܕܚܘܪܙܐ ܐܚܟܝ ܚܕ ܢܘܗܪܐ ܒܥܝܢ ܝܗܒܢ، ܗܝ ܥܕܢܐ ܕܒܪܚܫܚ ܠcandlelight vigil ܩܕ، no? Okay. ܒܣ ܗܘ ܣܗܡܐ ܦܝܫ ܠܗ ܡܘܟܠܝܐ. ܫܒܩܢ ܢܪܕܝܢ ܠܒܠ ܚܘܪܙܐ ܠܩܕܡܝܐ. ܗܘܝܬܘܢ ܒܣܝܡ̈ܐ ܗܠ ܕܗܪ ܦܦܐ. ܡܛܝܐ ܝܘܚ ܠܚܘܬܡܐ ܕprogram ܕܠܝܠܐ. ܐܝܢܐ ܡܢ ܩܕܡ program ܦܪܩܐ، ܥܠܝܡ̈ܐ ܘܠܡܝ̈ܬܐ ܕܫܘܬܦܘܬܐ ܗܘܕܪܢܐ ܚܕ presentation ܩܬܘܟܘܢ. ܫܡܐ ܕܐܗܐ ܐܡܢܘܬܐ ܝܠܗ tableau vivant ܝܢ living picture، ܠܫܢܐ ܕܓܢܢ ܗܘܝܐ ܝܠܗ ܫܘܠܐ ܚܝܐ. ܦܪܝܫܐ ܝܢܐ ܚܕ ܫܘܠܐ ܕܡܝܟܐ ܗܢܝܒܠ ܐܠܚܣ، ܛܠܝܠܐ ܘܡܚܝܠܐ ܩܬܘܟܘܢ. ܒܛܥܢܚ ܡܢܬܐ ܡܢ ܒܟܬ ܡܝܟܐ ܡܝܩܪܬܐ ܐܢܐ ܐܠܚܣ ܩܕ ܫܒܝܩܬܐ ܝܠܗ ܐܢܐ ܫܘܠܢ̈ܐ ܒܬܪܐ ܥܒܕܚ ܠܗܘܢ، ܘܐܗܐ ܫܘܠܐ ܥܒܕܚ ܠܗ. ܫܡܐ ܕܐܗܐ ܫܘܠܐ ܕܗܢܝܒܠ ܐܠܚܣ ܝܠܗ ܪܩܐ. ܘܟܠ ܦܪܨܘܦܐ ܓܘ ܕܐܗܐ tableau ܩܕ ܒܚܙܝܐ ܝܬܘܢ ܦܝܫܬܐ ܝܠܗ ܛܠܝܠܬܐ ܒܝܕ ܚܕ ܥܠܝܡܐ ܕܠܝܠܐ. ܒܛܠܬܐ ܕܐܗܐ ܫܘܠܐ ܒܬܟܪܚ ܐܒܗ̈ܬܢ ܒܡܘܕ ܥܓܙܘܬܐ ܘܒܡܘܕ ܓܘܢܓܪܐ ܩܕ ܐܕܠܝܠܐ ܕܟܝܪܚ ܦܝܫ ܠܗܘܢ ܟܘܡܪܐ ܝܢ ܩܛܝܠܐ. ܗܪ ܒܕܗܝ ܥܕܢܐ ܥܠܝܡ̈ܐ ܠܡܝ̈ܬܐ ܐܚܢܢ reflect ܥܒܕܚ ܥܠ ܐܝܬܘܬܢ ܐܕܝܘܡ ܝܘܡܐ. ܐܒܗ̈ܬܢ ܥܪܩ ܠܗܘܢ ܩܕ ܐܘܡܬܢ ܚܡܝ ܗܘܐ ܠܗ ܚܝܬܐ. ܐܝܢܐ ܩܐ ܥܠܝܡ̈ܐ ܠܡܝ̈ܬܐ ܡܐܟ ܓܢܝ ܩܕ ܦܝܫܚ ܒܪܝܐ ܓܘ ܓܠܘܬܐ، ܚܕ ܟܬܢܘܬܐ ܐܚܪܬܐ ܒܓܪܫܚ. ܚܐܪܘܬܐ ܦܝܫܬܐ ܝܠܗ ܝܗܒܠܬܐ ܩܬܢ ܫܘܦܐ ܕܩܛܠܐ. ܐܝܢܐ ܚܕ ܩܛܠܐ ܚܕܬܐ ܗܘܝܐ ܝܠܗ ܩܬܢ، ܬܠܩܬܐ. ܡܢܫܝܬܐ ܕܚܣܝܬܢ، ܡܢܫܝܬܐ ܕܪܙܐ ܪܝܙܐ، ܠܫܢܢ، ܟܠܗ ܟܐ ܡܨܝ ܡܢ ܐܝܕܐ ܝܗܒܚ ܠܗܘܢ ܐܢ ܠܐ ܬܓܒܪܚ ܠܗ ܐܝܬܘܬܢ. ܦܬܘܬ̈ܐ ܕܐܢܝ ܒܢܝ̈ ܐܘܡܬܢ ܩܕ ܗܢܝܒܠ ܐܠܚܣ ܓܪܝܫܐ ܝܠܗ، ܐܢ ܦܟܪܝܬܘܢ، ܝܢܐ ܛܠܝܩ̈ܐ، ܙܕܘܥܐ ܝܢܐ، ܥܒܪܐ. ܠܐ ܝܢܐ ܒܝܕܥܐ ܕܥܬܝܕ ܡܘ ܒܬ ܗܘܝܐ ܩܬܝܗܝ ܓܘ ܕܥܬܝܕ. ܒܪܫ ܓܢܝܗܝ ܝܢ ܝܠ̈ܐ ܙܥܘܪ̈ܐ ܓܘ ܚܒܩܝܗܝ. ܐܕܝܘܡ ܝܘܡܐ ܓܫܘܩܐ ܝܘܢ ܦܬܘܬ̈ܐ ܕܓܢܢ، ܗܪ ܒܕܐܗܐ ܦܨܠܐ ܒܙܕܥܐ ܝܘܚ، ܙܕܘܥܐ ܝܘܚ. ܠܐ ܝܘܚ ܒܝܕܥܐ ܕܥܬܝܕ ܓܘ ܒܢܝ̈ ܐܘܡܬܢ، ܓܘ ܡܪܘܐ ܘܓܘ ܡܕܢܚܐ ܡܘ ܐܝܬܢ، ܡܘ ܒܬ ܗܘܝܐ ܩܐ ܓܢܢ ܘܩܐ ܒܢܝ̈ ܐܘܡܬܢ. ܐܝܢܐ ܒܕܐܗܐ ܫܘܠܐ ܒܥܝܚ ܥܠܝܡ̈ܐ ܠܡܝ̈ܬܐ ܡܚܠܝܬܐ، ܬܟܪܚ ܠܘܟܘܢ ܩܕ ܠܐ ܗܘܚ ܙܕܘܥܐ، ܠܐ ܗܘܚ ܥܒܪܐ. ܣܒܒ ܢܕܪܐ ܕܐܢܝ ܣܗܕ̈ܐ ܝܗܒܐ ܝܢܐ، confidence ܩܐ ܕܝܢ ܝܗܒܠܬܐ ܝܠܗ ܩܕ ܚܡܚ ܠܗ ܐܝܬܘܬܢ، ܐܘܡܬܢ ܓܘ ܫܢܬܐ 2018 ܘܩܐ ܬܪܝ ܫܢ̈ܐ، 2000 ܫܢ̈ܐ ܐܚܪ̈ܢܐ ܒܐܬܝܐ ܝܠܗ. ܒܩܠܐ ܕܓܢܗ ܐܕܝܐ ܒܬ ܫܡܥܚ ܚܕ ܡܫܘܚܬܐ ܒܫܡܗ ܝܠܗ ܐܘܪܡܝ، ܒܝܕ ܩܠܐ ܕܓܢܗ ܗܢܝܒܠ ܐܠܚܣ، ܘܒܕܗܝ ܥܕܢܐ ܒܬ ܛܠܚ ܠܗ ܐܗܐ ܫܘܠܐ ܕܪܩܐ. ܡܢ ܒܬܪ ܚܘܬܡܐ ܕܐܗܐ ܛܠܬܐ ܟܪܝܬܐ ܒܬ ܛܠܒܚ ܡܢ ܩܫܐ ܠܕܝܡܝܪ ܐܠܚܣ ܦܩܕ ܥܠ stage ܩܐ ܨܠܘܬܐ ܕܚܘܬܡܐ. ܒܕܗܝ ܥܕܢܐ ܐܝܬܠܢ ܚܕ ܫܘܠܐ ܐܚܪܬܐ ܕܗܢܝܒܠ ܐܠܚܣ ܥܠ display، ܐܢ ܓܫܩܝܬܘܢ ܠܗ ܫܡܗ ܝܠܗ ܚܝܘܬܐ ܕܐܘܪܡܝ، ܪܩܐ ܚܕ ܩܣܡܬܗ ܝܠܗ، ܐܝܢܐ ܬܡܢܝܐ ܕܐܢܝ panels ܝܢܐ، ܐܢ ܒܥܝܬܘܢ ܓܫܩܝܬܘܢ ܠܗ. ܘܓܘ ܥܦܪܐ ܕܗܘܝ ܠܢ ܦܘܢܕ̈ܐ ܘܚܕ ܕܩܝܩܐ ܐܚܪܬܐ ܕܫܠܝܘܬܐ ܡܢ ܒܬܪ ܨܠܘܬܐ ܕܩܫܐ ܠܕܝܡܝܪ ܐܠܚܣ. ܗܘܝܬܘܢ ܒܣܝܡ̈ܐ. ܝܐ ܐܘܪܡܝ، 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 ܡܫܘܚܐ ܡܘ ܒܡܠܚܡܝ، ܕܥܪ ܕܐܟܝ ܒܙܡܙܡܝ، ܕܫܡܥ ܘܪܕܚ ܕܡܝ، ܩܬܟ ܡܘܚܒܬܝ ܐܘܪܡܝ. ܛܘܪܟ ܚܨܐ ܩܐ ܒܒܝ، ܕܫܬܟ ܚܢܐ ܩܐ ܝܡܝ. ܐܝܬܠܝ ܒܠܒܝ ܚܕ ܡܫܘܚܬܐ، ܚܕ ܡܫܘܚܬܐ ܒܚܝܝ ܩܕܚܬܐ. ܙܡܪܝ ܠܗ ܩܠܐ ܪܡܐ، ܩܬܟ ܐܝܟ ܚܕ ܪܘܡܪܡܐ. ܒܥܝܢ ܒܕܫܬܟ ܪܩܕܝ ܠܗ، ܒܛܘܪܟ ܟܠܗ ܐܬܘܬ̈ܗ، ܒܪܬܡܐ ܕܕܘܠܐ ܓܡܓܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܒܛܠܒܐ ܝܘܢ ܡܢ ܐܢܘ، ܝܗܒܠ ܡܢ ܫܡܝܐ ܦܘܩܕܢܗ، ܕܢܦܠ ܒܪܥܝܢܝ ܒܗܪܐ، ܒܨܠܡܢܬܝ ܙܪܩ ܣܗܪܐ، ܒܚܕ ܚܝܠܐ ܥܠܠ ܡܫܪܪܐ، ܒܘܢܝܬܝ ܢܦܠܝ ܙܡܪ̈ܐ، ܚܒܪ̈ܐ ܩܕܝܚ̈ܐ ܐܝܟ ܚܡܪ̈ܐ، ܣܦܪܝܬܐ ܕܚܕ ܥܡܘܪܐ، ܥܡܘܪܐ ܡܢ ܟܠ ܚܕ ܕܘܪܐ، ܠܥܘܡܩܐ ܕܨܒܥܬܗ ܬܡܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܩܐ ܫܘܪܝܐ ܕܒܥܘܬܝ، ܚܕ ܒܥܘܬܐ ܝܣܘܪܐ، ܓܕܝܠܐ ܒܫܪܫܐ ܕܐܝܬܘܬܝ، ܕܡܪܥܫ ܠܗ ܡܢ ܩܒܪܐ، ܘܒܒܝ ܪܒܐ ܓܘܪܐ، ܐܕܝܐ ܐܠܚܣ ܒܪ ܣܒܘܢܝ ܒܢܝܡܝܢ، ܗܘ ܕܐܢ ܪܥܝܫܐ ܝܢ ܛܠܝܐ، ܩܐ ܫܪܪܐ ܒܫܡܗ ܟܝܡܢ. ܐܬ ܒܕܫܬܟ ܫܡܝܢܬܐ، ܐܚܟܝ ܚܙܢܗ ܒܚܠܡܝ، ܝܬܒ ܗܡܙܘܡܐ ܥܡܝ، ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܝܐ ܒܒܝ ܩܒܠ ܫܠܡܝ، ܫܠܡܐ ܫܠܝܡܐ ܡܩܠܡܝ، ܬܡܢܫܝ ܠܗ ܟܝܘܪܐ، ܝܘܩܪܗ ܥܠ ܠܒܝ ܛܘܪܐ، ܗܝ ܓܫܩܬܗ ܚܪܝܬܐ، ܥܠ ܫܟܠܝ ܝܬܝܒܐ ܒܟܘܐ، ܠܐ ܗܡܘܢܐ ܚܕ ܡܢܕܝ ܕܠܐ ܗܘܐ، ܗܘܝ ܗܘܐ ܗܘܐ. ܒܪܘܢܘܟ ܒܘܟܪܐ ܗܢܝܒܠ، ܓܒܝܪܐ ܩܐ ܚܕܐ ܢܘܟܪܝܬܐ، ܗܝ ܒܩܪܬܘܟ ܒܒܝܬܐ، ܐܝܟܐ ܝܘܬ ܒܪܘܢܝ ܚܝܫܐ، ܡܢ ܥܩܪܘܟ ܫܪܫܘܟ ܦܪܝܫܐ، ܡܢ ܐܘܡܬܘܟ ܪܚܩܐ ܦܝܫܐ. ܫܘܐܠܐ ܝܢܐ ܡܢ ܒܒܐ، ܟܐ ܕܪܝ ܒܓܢܐ ܕܪܒܐ، ܕܡܢܝ ܠܒܝ ܟܐ ܕܡܕܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܟܠ ܚܕ ܨܘܪܬܐ ܕܟܐ ܓܪܫܢ، ܟܠ ܚܕ ܚܒܪܐ ܕܟܐ ܦܪܫܢ، ܐܢ ܛܘܪܐ ܠܝܡܐ ܓܫܩܢ، ܝܢ ܡܚܦܙ ܡܫܘܚܬܐ ܦܫܩܢ، ܟܠܝܐ ܦܬܐ ܓܘ ܦܬܐ، ܕܒܒܝ ܕܒܝܩܐ ܢܬܐ، ܗܪ ܟܐ ܗܘܢ ܨܠܡܘܢܐ ܕܡܘܕܝ ܝܘܬ ܐܢܬ ܬܚܡܘܢܐ، ܡܠܚܠܛܝ ܝܢ ܚܛܝܬܝ، ܡܘܕܝ ܝܘܬ ܐܢܬ ܚܫܒܘܢܐ. ܗܪ ܟܐ ܗܘܢ ܡܘܕܘܝܐ ܠܚܛܝܬܝ ܘܒܝܘܟ ܢܘܢܘܝܐ، ܦܝܫܢ ܒܪܥܝܢܘܟ ܦܘܚܠܐ، ܗܘܝܐ ܕܥܪܩ ܡܢ ܟܒܕܝ، ܐܗܐ ܡܪܥܐ ܓܕܝܠܐ ܒܐܘܟܠܐ، ܒܣܪܦܐ ܡܢ ܓܠܕܝ ܘܓܪܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܟܡܐ ܕܟܐ ܬܚܡܢܢ ܐܢܐ، ܠܐ ܚܙܢ ܚܕ ܦܘܪܫܢܐ، ܟܡܐ ܕܒܩܢ ܢܝܫܘܟ ܡܢ ܢܝܫܝ، ܬܚܡܢܝܬ̈ܐ ܕܓܘ ܪܫܝ، ܝܘܡܐ ܡܢ ܝܘܡܐ ܕܡܩܕܡ ܡܢܝ، ܩܐ ܙܘܕܐ ܡܢ 20 ܫܢ̈ܐ، ܗܘܝܢ ܥܠܘܟ ܩܪܒܘܢܐ، ܩܕܪܘܟ ܩܕܪܝ ܚܫܒܘܢܐ. ܒܪܚܩܐ ܡܢ ܟܠ ܐܢܬ ܪܚܩ ܠܘܟ، ܒܥܪܩܐ ܡܢ ܟܠ ܐܢܬ ܥܪܩ ܠܘܟ، ܐܝܟ ܒܠܒܘܟ ܒܠܒܝ ܘܕܡܝ، ܒܪܕܟܐ ܚܕ ܒܥܘܬܐ، ܟܬܒܢ ܒܕܡܥܐ ܕܒܕܝܘܬܐ، ܒܠܙܥܐ ܫܦܝܪܐ ܕܝܡܝ. ܗܘܝܐ ܕܡܡܛܢ ܫܘܫܛܐ، ܩܐ ܐܘܡܬܝ ܫܒܛܝ ܥܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܫܢ̈ܐ ܥܒܝܪܗܘܢ ܕܦܪܝܫܐ ܝܘܢ ܡܢ ܗܝ ܒܟܬܝ ܢܘܟܪܝܬܐ. ܫܢ̈ܐ ܥܒܝܪܗܘܢ ܕܦܪܝܫܐ ܝܘܢ ܒܪܬ ܙܘܓܐ ܐܬܘܪܝܬܐ. ܫܢ̈ܐ ܥܒܝܪܗܘܢ ܓܪܝܫܐ ܝܘܢ ܡܢ ܬܫܥܝܬܢ ܣܘܪܝܬܐ. ܫܢ̈ܐ ܥܒܝܪܗܘܢ ܓܪܝܫܐ ܝܘܢ ܚܫܐ ܕܟܣܠܝ ܡܘܫܚܬܐ. ܬܘܢܕܠܐ ܝܘܢ ܠܢܬܝܬ̈ܐ، ܚܒܪܘܟ ܐܝܟ ܩܢܫܝܬ̈ܐ. ܡܘܫܚܬܘܟ ܕܗܒܢܝ̈ܐ، ܪܥܝܢܘܟ ܓܘܢܝ̈ܐ. ܗܘ ܚܘܒܐ ܕܐܝܬ ܗܘܐ ܒܠܒܘܟ، ܗܘ ܢܘܪܐ ܢܦܝܠܐ ܒܚܘܒܘܟ، ܐܝܬ ܒܠܒܝ، ܐܘܒܝ ܘܕܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܟܠ ܚܡܪܐ ܕܫܬܝ ܠܝ ܪܘܝ ܠܝ، ܟܠ ܟܬܒܐ ܕܫܩܠ ܠܝ ܩܪܝ ܠܝ، ܟܠ ܚܪܫܐ ܕܪܥܫ ܠܝ ܡܛܝ ܠܝ، ܐܢ ܙܪܩ ܠܝ ܓܢܝ ܠܝ ܓܪܝ ܠܝ، ܐܢ ܨܘܠܡܢ ܠܝ ܐܢ ܒܪܝ ܠܝ، ܐܢ ܚܘܪܓ ܠܝ ܐܢ ܩܢܝ ܠܝ، ܟܠ ܚܕ ܓܘܓܐ ܒܚܝܘܬܝ، ܚܕ ܪܘܫܡܐ ܡܢܘܟ ܚܙܐ ܠܝ. ܟܠ ܪܘܫܡܐ ܕܐܝܬ ܠܝ ܡܢܘܟ، ܐܢ ܒܡܘܫܚܬܐ ܬܢܢܘܟ، ܡܘܫܚܬܝ ܠܐ ܬܡܡܝ. ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܝܐ ܒܒܝ، ܫܒܘܩ ܠܝ ܙܡܪܢ، ܝܐ ܒܒܝ، ܫܡܥ ܠܝ ܕܐܡܪܢ، ܩܐ ܚܙܘܝ ܘܚܠܡܝ ܦܫܩܢ، ܒܥܝܢܘܟ ܕܡܥܢ̈ܐ ܓܫܩܢ، ܐܝܟ ܒܪܘܢܐ ܒܒܝ ܚܒܩܢ. ܫܩܠܢ ܡܢܘܟ ܓܠܦܢ̈ܐ، ܝܐ ܡܒܘܥܐ ܕܝܘܠܦܢ̈ܐ، ܪܘܚܘܟ ܘܪܘܚܝ ܙܘܓܝ، ܐܩܠܢ ܡܐܪܥܐ ܡܓܘܓܝ، ܗܘܚ ܬܪܝ ܛܝܪ̈ܐ ܦܪܚܐ، ܡܢ ܡܬܐ ܠܡܬܐ ܐܪܚܐ. ܐܝܟ ܨܝܪܐ ܘܡܫܘܚܐ ܚܙܚ ܠܗ ܕܫܬܐ ܕܐܘܪܡܝ، ܡܘܡܪܢܘ ܫܩܝܠܐ ܫܡܘܟ، ܒܚܢܘ ܒܘܓܪܬܐ ܝܡܘܟ. ܐܘܪܡܝ، ܝܡܐ ܩܐ ܝܡܝ، ܝܐ ܐܘܪܡܝ، ܐܘܪܡܝ، ܐܘܪܡܝ. ܐܠܗܢ ܓܘܪܐ ܒܒܢ ܩܕܝܫܐ، ܟܕ ܓܡܝܥܐ ܝܘܚ ܐܕܝܘܡ ܥܡ ܥܘܕܠܐ ܕܟܪܐ ܕܥܙܝܙܢ، ܡܘܚܒܢ، ܒܢܝ̈ ܡܠܬܢ، ܐܢܝ ܕܒܘܬ ܚܛܪ ܕܗܝܡܢܘܬܐ ܕܝܘܟ ܝܐ ܡܪܢ ܚܝ̈ܐ ܣܘܦܝ ܠܗܘܢ، ܘܐܕܝܘܡ ܐܚܢܢ ܓܡܝܥܐ ܝܘܚ ܒܕܐܗܐ ܕܟܪܐ. ܫܟܘܪܐ ܝܘܚ ܒܘܬ ܚܪܐ ܝܘܚ ܒܚܝܐ ܝܘܚ ܓܘ ܚܕ ܐܬܪܐ ܕܐܝܬܠܢ ܚܐܪܘܬܐ ܩܐ ܕܐܢܝ ܚܘܪܙܐ، ܩܕ ܠܐ ܡܢܫܚ ܬܫܥܝܬܢ، ܠܐ ܡܢܫܚ ܐܢܬ ܕܐܟܝ ܩܪܝܢ ܝܘܬ ܘܠܐܟܐ ܐܕܝܘܡ ܡܘܝܠܗ ܡܫܬܐܠܢܘܬܢ. ܝܐ ܡܪܢ، ܥܝܢܢ ܠܐ ܝܠܗ ܥܠ ܗܝܟ ܚܝܠܐ، ܥܠ ܗܝܟ ܐܘܡܬܐ، ܥܠ ܗܝܟ ܚܘܟܡܐ، ܩܕ ܦܪܩܝ ܠܢ ܘܡܝܬܝ ܠܢ ܠܚܐܪܘܬܐ، ܥܝܢܢ ܝܠܗ ܥܠܘܟ. ܡܠܟܐ ܕܡܠܟ̈ܐ، ܡܠܟܐ ܕܫܠܡܐ، ܫܟܘܪܐ ܝܘܚ ܒܘܬ ܚܛܪ ܕܗܡܙܡܢܘܟ ܩܕ ܕܐܬܬ ܓܗܐ ܕܬܪܝ. ܒܣܦܪܐ ܝܘܚ ܥܠ ܐܬܝܬܐ ܬܪܝܢܘܟ. ܗܝ ܥܕܢܐ ܕܐܚܪܢܐ ܙܠܘܡܝܐ ܠܦܬܐ ܕܐܪܝܐ ܒܬ ܦܪܩܐ ܘܐܢܬ ܒܬ ܚܟܡܬ. ܘܐܢܝ ܕܬܘܒܐ ܒܗܘܡܢܐ، ܩܪܝܐ ܒܫܡܘܟ، ܒܬ ܚܝܝ ܥܡܘܟ، ܥܡ ܟܠ ܕܐܢܝ ܕܡܢ ܩܕܡ ܥܕܢܐ ܒܗܝܡܢܘܬܐ ܕܝܘܟ ܝܐ ܡܪܢ ܩܕ ܕܡܝܟܐ ܝܢܐ ܒܝܘܟ، ܗܠ ܐܒܕ ܐܒܕܝܢ، ܗܝ ܕܘܫܬܐ ܕܠܝܬܢ ܒܟܝܐ، ܙܠܘܡܝܐ، ܡܘܬܐ. ܝܐ ܡܪܢ، ܨܠܘܝܐ ܝܘܚ ܐܕܝܐ ܩܐ ܒܢܝ̈ ܡܠܬܢ ܓܘ ܐܬܪ̈ܘܬܐ ܕܡܕܢܚܐ ܘܒܘܪܒܙܐ ܠܐܪܒܥܐ ܩܘܢܓܝܢ̈ܐ ܕܕܘܢܝܐ. ܝܐ ܡܪܢ، ܗܠܡ ܓܘ ܙܠܘܡܝܐ، ܗܠܡ ܝܢܐ ܬܚܘܬ ܐܘܠܨܢܐ. ܝܐ ܡܪܢ، ܒܪܘܚܐ ܕܩܘܕܫܐ ܕܓܢܘܟ ܒܪܟ، ܩܕܫ، ܗܘܝ ܥܡܗ. ܫܟܘܪܐ ܝܘܚ ܒܘܬ ܚܛܪ ܩܘܠܘܟ ܩܕ ܐܡܝܪܐ ܝܘܬ: ܠܐ ܫܒܩܢܘܟܘܢ، ܠܐ ܪܦܢܘܟܘܢ. ܩܘܠܘܟ ܩܘܠܐ ܣܢܕܬܐ ܕܐܝܢ ܝܐ ܡܪܢ. ܐܠܗܝ ܓܘܪܐ، ܒܛܠܒܐ ܝܘܚ ܡܢܘܟ ܐܢܬ ܗܘܬ ܥܡܗ، ܐܢܬ ܣܢܕܬ ܠܗܘܢ ܗܪ ܒܕܗܝ ܥܕܢܬܐ ܝܐ ܡܪܢ. ܗܒܠ ܠܢ ܥܩܠܕܪܘܬܐ، ܡܝܟ ܕܢܝܘܬܐ. Bring unity, Lord Jesus Christ, among our people. ܗܝ ܡܪܢ، ܐܕܝܘܡ ܨܠܘܝܐ ܝܘܚ ܟܠܗ ܒܘܬ ܚܛܪ ܫܡܐ ܕܩܕܝܫܘܟ ܩܕ ܡܘܠܦ ܠܘܟ ܩܬܢ، ܨܠܚ ܬܢܚ: ܒܒܢ ܕܒܫܡܝܐ، ܦܐܫ ܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠ ܠܢ ܠܚܡܐ ܣܘܡܩܢܐ ܐܕܝܘܡ ܝܘܡܢ. ܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܚܝܒܝܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ، ܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܥܝܢܐ ܕܪܘܚܐ ܩܬܝ ܡܕܥܪ، ܠܓܘܠܦܐ ܕܝܘܢܐ ܣܒܪܐ ܫܕܪ، ܪܘܚܝ ܫܡܝܛܬܐ ܡܫܕܪܐ.